བཅུ་བཅུ་བྱས་ཕི་ཊ་11། ཨ་ནི་ཨ་ནཱ་ད་ལྟོ་ང་ཏེ་དྲག་ཤོས་རྡོ་རྗེ་ནོར་བུའི་ཕོ་རྒནམ་ཅིག་སྦེ་ཨཔ་ཉིམ་ཚེ་རིང་ད་ལྟོ་ནཱ་ཡོད་སྐོར་གྱི་ཨམ་འདི་ཨམ། ཏེ་ཨ་ནི་རོགས་ཁོ་གིས་ཏེ་གྲོགས་རམ་འཚོལ་ཁོ་ར་ལས་བཏོན་ནེམ་སྦེ་ཨ་ནི་ཏེ་ཁོ་གིས་བཞེངས་གནང་། ད་ལྟོ་མར་ཕར་འདི་ཨ་ནི་སྦེ་ཕར་ཆ་ཐོ་ཆེ་ཏོ་ཡོད་མི་ཨ་ནི། ཏེ་ཐོག་ཁའི་ལྡེབས་རིས་འདི་རོགས་ཁོ་རྐྱབ་བྱིན། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་ཐོག་ཚད་གཉིས་དང་དེ་ནང་གི་ནང་རྟེན་ཡང་ལྷ་ཁང་ཐོག་གོང་མ་ནང་ལུ་འཕགས་པ་སྤྱན་རས་གཟིགས་ཀྱི་སྐུ་འདྲ་དང་སངས་རྒྱས་སྟོང་གི་ལྡེབས་རིས། དེ་ལས་བླམ་རྒྱལ་བ་གོངམ་ཚུ་གི་སྐུ་འདྲ་དང་ལྷ་ཁང་ཐོག་གཉིས་པའི་ནང་ལུ་ནང་རྟེན་གཙོ་བོ་སྟོན་པ་དང་ཞབས་དྲུང་། སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ། དེ་ལས་གདན་ས་བཅགས་གནང་མི་བླམ་ངག་དབང་ཆོས་རྒྱལ་དང་གཞན་མི་རྩ་ཆེ་བའི་རྟེན་ཚུ་ཡོདཔ་ཨིན་མས། ཏེ་ཁུ་བྱུག་ལ་དགོན་པའི་མཚན་གཅིག་འདི་ཆོས་སྐྱོང་ཕོ་བྲང་ཟེར་ཡང་སླབ་ཨིན་མས། ཏེ་ད་རེས་ནངས་པ་དགོན་པ་འདི་ནང་གི་ལྷ་ཁང་འདི་གསརཔ་བཞེངས་མི་ལས་བརྟེན་ཏེ་ཁོང་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་དང་སློབ་དཔོན་ཚུ་ཡང་སེམས་ཁར་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ད་ང་བཅས་འདི་ད་ནཱ་ཧེ་མ་འདི་ནཱ་ལུ་ལཱ་ཨ་ཙི་རེ་ཐོན་ཡོད་ལགས། ད་ནངས་པ་གྲུབ་པའི་ཤུལ་ད་ལཱ་མི་ཐོན། ད་ང་བཅས་དཔེ་ཆ་འདི་ལེགས་ཤོམ་སྦེ་ད་སྲུང་འོང་ནི་རེ་བ་སྦོམ། ད་ཨ་ནི་རྐྱབ་དེ་ལས་ལྷ་ཁང་འདི་བཞེངས་ཡི། ཏེ་དགོན་པ་འདི་ནང་ལུ་གློག་མེ་དང་འཐུང་ཆུ་གི་མཐུན་རྐྱེན་ལེགས་ཤོམ་སྦེ་ཡོདཔ་ཨིན་རུང་ལམ་གྱི་དཀའ་ངལ་ཡོད་མི་ལས་བརྟེན་ཏེ་ཁོང་གིས་གཞུང་ལས་རེ་བ་ཟེར་རུང་། སྤྱི་ལོ་2003ལུ་ད་བླམ་རྒྱ་མཚོ་ཁོ་ར་གིས་ལམ་འདི་ཨ་ནི་སྦེ་མར་ལས་ཏེ་ནཱ་ལྷ་ཁང་བཅུག་ནི་དོན་ལུ་ལམ་འདི་ཨ་ནི་སྦེ་ཟེར་ཏེ་ཟེར་ཏེ་ཡོད། ཏེ་ད་བྱང་ལ་ཕར་ང་བཅས་ད་ལམ་འདི་ད་རྩ་དང་པོ་ལས་བདག་འཛིན་འབད་མ་ཚུགས་པར་ཏེ་ཆར་པ་གིས་ད་ཤེལ་ག་རི་མ་ཐེག་ཨ་ནི་སྦེ་ཏེ་དཀའ་ངལ་ཨ་ནི་སྦེ་བྱུང་། ཏེ་དགུན་འདི་རང་ནི་ཏེ་གནམ་སྐམ་འབད་ནི་འདི་གིས་ང་བཅས་ནཱ་མར་ཨ་ལུ་ཚུ་འཁྱིད་སྦེ་ཏེ་སེལ་སེལ་ཨ་ནི་སྦེ། ཏེ་བྱང་འདི་ག་རི་མ་ཐེག་པའི་སྒང་ལས་ཏེ་ཨ་ལུ་ཚུ་ནཱ་འབདཝ་ད་ཏེ་ང་བཅས་ནཱ་མར་འབག་སྟེ་ཨ་ནི་སྦེ་འགྱོ་མར་སྨན་ཁང་ནང་དེ་སྦེ་བསྐྱལ་ཨ་ནི་སྦེ་དེ་སྦེ་འབདཝ། ཏེ་ད་གཞུང་ལས་ད་ཨ་ནི་གི་ག་རི་ལམ་གྱི་མཐུན་རྐྱེན་ཅིག་གནང་ཚུགསཔ་ཅིག་འབད་བ་ཅིན་ཏེ་ད་སྲོག་ལན་ཅིག་ནང་ཨ་ལི་ཀ་ཏ་ཅིག་གནང་ཚུགས་པ་ཅིན་ག་ནི་བ་བཀའ་དྲིན་ཆེ་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བླམ་རྒྱ་མཚོ་གི་འགོ་འདྲེན་ཐོག་ལས་མ་ཎི་དུང་སྒྲུབ་ཉིནམ་15འབད་མི་ཅིག་ཡང་དབྱངས་པའི་སློབ་དཔོན་བགྲེསཔ་སངས་རྒྱས་རྡོ་རྗེ་མཆོག་དབུ་བཞུགས་ཐོག་ལས་འགོ་བཙུགས་ཏེ་ཡོདཔ་ལས་དེ་ནང་ལུ་མ་ཎི་བགྱང་མི་150དེ་ཅིག་འཛོམས་ཡོདཔ་ཨིན་མས། མ་ཎི་བགྱང་མ་འོང་ཧིང་ལགས། ཏེ་ཚེས་གཅིག་ཚེ་ལས་ཏེ་རང་གི་དོན་དག་འཛུགས་དགོ་པས། ཏེ་ཤེས་ནི་ཆུམ་ཅིག་འབག་སྦེ་འོང་ཡི་ལགས། ཉིནམ་རེ་སྟོང་ནང་ཁྲི་ཕྱེད་དང་གསུམ་ཙམ་བགྱང་དོ་ལགས། མ་ཎི་འབད་མི། དེ་ནང་སྨོན་ལམ་འདི་ག་དེ་སྦེ་ར་བཏབ་དོ། སྨོན་ལམ་འདི་ཏེ་ཚེ་ད་རེས་ནས་ཅིག་སྦེ་དུས་དུས་མ་ཏེ་འཕགས་པ་ཐུགས་རྗེ་ཆེན་པོའི་གོ་འཕང་ཐོབ་བཅུག་མནོ་བའི་སྨོན་ལམ་བཏབ་དོ་ལགས། ད་རང་ཏེ་རང་གི་ཏེ་ཡ་དང་དཔེ་རུ་འགྱོ་བཅུག་ཏེ་སྨོན་ལམ་བཏབ་དོ་ལགས། ཏེ་མ་ཎི་ཉིནམ་15ཚང་སྟེ་སྦེ་མཇུག་བསྡུ་བའི་གཟའ་སྐར་ཕུན་སུམ་ཚོགས་པའི་ཉིནམ་ལུ་དབྱངས་པའི་སློབ་དཔོན་བགྲེསཔ་སངས་རྒྱས་རྡོ་རྗེ་མཆོག་དབུ་བཞུགས་ཐོག་ལས་ཁོང་མི་སེར་ཚུ་ལུ་ཕྱག་སྟོང་སྤྱན་སྟོང་གི་མཐོང་གྲོལ་འདི་མཇལ་ཁ་གནངམ་དང་གཅིག་ཁར་མཐོང་གྲོལ་གྱི་རབ་གནས་འདི་ཡང་མཛད་གནང་ཡི། ཏེ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་རིང་ཚད་ཕིཊ་37དང་རྒྱ་ཚད་ཕིཊ་75འབད་མི་འདི་ཟད་འགྲོ་ཡོངས་བསྡོམས་འབུམ་17ལྷག་ཙམ་ཅིག་བཏང་ཐོག་ལས་བཞེངས་ཡོདཔ་ཨིན་མས། ཏེ་ད་ལྟོ་འདི་ནང་གི་སོང་སོང་མ་གི་འབུམ་17དེ་ཅིག་གི་17ལྷག་ཙམ་ཅིག་གི་ཏེ་རྩིས་ནང་ལེན་ཅིག་ཡར་སོང་། ཏེ་འདི་ནང་ལས་ད་ང་རའི་ཁ་ཐུག་ལས་ཏེ་འབུམ་ 13་དེ་ཅིག་ང་རའི་ཧོངས་ལས་ར་བཏང་ཡི། ཏེ་འབདཝ་ད་ཏེ་འབུམ་གཉིས་གསུམ་ཅིག་འབད་མི་ཅིག་ཏེ་ཤེས་མི་ཚུ་གིས་ག་གིས་ཏེ་ཡོད་པ་ཡར་མེད་པ་མར་སྦེ་ག་ཡང་རབ་རུབ་བཏང་སྟེ་ཏེ་བྱིན་བྱིན་དོ་ང་ལུ། འདི་འབད་ནི་འདི་གིས་རང་གཅིག་གིས་སྦེ་ཏེ་ད་ཐོང་འདི་འདི་གྲུབ་པའི་ཟེར་རྩ་ལས་ཞུ་ནི་མེད། ག་ཡང་ར་ང་བཅས་ར་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་འབད་མི་ཚུགས་པས། ཏེ་རྒྱབ་སྐྱོར་འདི་ཡོདཔ་ལས་བརྟེན་ཏེ་ག་ཡོད་པ་གིས་ལ་ལུ་གིས་ཏི་རུ་སྟོང་ཕྲག་50 60་བྱིན། ལ་ལུ་གིས་འབུམ་སྦེ་བྱིན་མི་ཐོནམ་མས། ལ་ལུ་གིས་རྔམ་ཁྲོམ་སྦེ་བྱིན་མི་ཐོནམ་མས། ཨ་ནི་འབད་ནི་འདི་གིས་ཐོང་འདི་འདི་བཞེངས་ཚུགས་མི་གི་མི་གིས་བཞེངས་ཚུགས་མི་གི་ད་རེས་ནཱ་མཇལ་ཁ་ཕུལ་ཚུགས་མི་འདི་ར་ཏེ་རྩ་བ་ར་མི་སེར་ཚུ་ཧོངས་ལས་རྒྱབ་སྐྱོར་རོགས་ནི་འདི་གིས་ཏེ་ཨ་ནི་ལས་བརྟེན་ཏེ་ང་རྐྱངམ་གཅིག་གིས་ཏེ་ཐོང་འདི་འདི་གྲུབ་སྟེ་རྩ་ལས་ར་བཞེངས་མི་ཚུགས་པས་ཟེར་ཞུ་ནི། རིམ་ལྔ་ཨིན། ཏེ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་ཡང་། ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་འཕགས་པ་སྤྱན་རས་གཟིགས་འདི་གིས་ང་བཅས་ཀྱི་རིགས་དྲུག་གི་གནས་ནང་ལུ་སེམས་ཅན་འདི་ཚུ་འཁོར་བ་ལས་སྒྲོལ་ནི་གི་ཐབས་ག་དེ་སྦེ་མཛད་རུང་ཁོ་ར་གཅིག་གིས་གནམ་མ་མཐོངམ། ཏེ་དེ་ལས་ཕྱག་སྟོང་ཅིག་སྤྲུལ། ཕྱག་སྟོང་འདི་ལས་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་ཅིག་སྤྲུལ། སྤྱན་སྟོང་འདི་གིས་བསྐལ་པ་སྟོང་གི་སངས་རྒྱས་སྤྲུལ་ཏེ་གིས་ཏེ་ཨ་ནི་སྦེ་འགྲོ་དོན་མཛད་མཛདཔ་འབད་ནི་འདི་གིས་སྤྱིར་བཏང་དང་མ་འདྲ་བར་ཕྱག་སྟོང་སྤྱན་སྟོང་ཡོད་མི་འདི་ཨ་ནི། ཁོ་གི་ཕྱག་སྟོང་ལས་འཁོར་ལོས་སྒྱུར་བའི་རྒྱལ་པོ་སྟོང་འདི་གིས་སེམས་ཅན་འཁོར་བ་ལས་འདྲེན། སྤྱན་སྟོང་ལས་སངས་རྒྱས་སྟོང་སྤྲུལ་ཏེ་ཏེ་སེམས་ཅན་འཁོར་བ་ལས་སྒྲོལ་བའི་ཐབས་ཨ་ནི་སྦེ་མཛད་མཛདཔ་འབད་ནི་འདི་གིས་ཏེ་སྤྱིར་བཏང་གཞན་དང་མ་འདྲ་བར་ཁོ་ལུ་ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་ཨ་ནི། ཏེ་དགོན་པ་འདི་ནང་ལུ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་བཞེངས་དགོ་པའི་དམིགས་ཡུལ་གཙོ་བོ་འདི་ར། ད་ནཱ་ཁུ་བྱུག་ལ་མཐོང་གྲོལ་བཞེངས་དགོ་མི་དམིགས་ཡུལ་གཙོ་བོ་འདི་ར་ཏེ་བླམ་རྒྱ་མཚོ་གིས་ང་ལུ་ཐེངས་གཅིག་དང་གཉིས་གསུམ་དང་བཞི་གིས་མ་ཚད་པར་ཏེ་ད་འཕགས་པ་སྤྱན་རས་གཟིགས་འདི་ཁོ་ནཱ་ལྷ་ཁང་འདི་གྲུབ་ཞིནམ་ལས་ཏེ་ཁོ་གིས་འབད་ར་མི་ཚུགས་པས། ང་ལུ་བཞེངས་གནང་ཟེར། ཏེ་ཁོ་ང་ལུ་ལོག་ཤེས་གསུམ་ལས་བརྟེན་ཏེ་ང་ལུ་རྒྱུ་དང་དཔུང་མེད་དེ་འབད་ཟེར་རུང་ཏེ་ད་ང་གིས་འདི་གི་ཏེ་རྩ་འགེངས་ཏེ་དགོན་སྡེ་མཐའ་འཁོབ་མི་འདི་ར་ཏེ་ང་བཅས་འབྲུག་རྒྱལ་ཁབ་འདི་ནང་པའི་ཆོས་ལྡན་རྒྱལ་ཁབ་ཨིནམ་མ་ཚད་འཕགས་པ་སྤྱན་རས་གཟིགས་ཀྱི་ཞིང་བཀོད་ང་བཅས་ར་རང་བཞིན་ཁ་ས་པཱ་ཎི་ལས་མར་རྒྱལ་སྲས་21་ལས་རང་བཞིན་ཁ་ས་པཱ་ཎི་21་འཁྲུངས། འདི་གི་བརྒྱུད་པ་ང་བཅས་ད་ལྟོ་ནཱ་ལས་ཞབས་དྲུང་ངག་དབང་རྣམ་རྒྱལ་ཐུགས་ཐིག་ནང་གོ་ཡང་མར་རིམ་པ་བཞིན་དུ་སྦེ་བྱོནམ་ལས་བརྟེན་ཏེ་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་ནང་རྟེན་འདི་ཏེ་འཕགས་པ་སྤྱན་རས་གཟིགས་རང་བཞིན་ཁ་ས་པཱ་ཎི་འབད་དེ་འབད། ཏེ་ཨ་ནི་འབད་ནི་ཞིང་བཀོད་འདི་ང་བཅས་འབྲུག་རྒྱལ་ཁབ་འདི་འཕགས་པ་སྤྱན་རས་གཟིགས་ཞིང་བཀོད་འབད་ནི་འདི་གིས་ར་ཏེ་ད་ཁོ་གི་ལུ་རྒྱབ་སྐྱོར་དང་འདྲཝ་སྦེ་ང་གིས་ཕན་མི་མནོ་སྟེ་སྦེ་ཏེ་རྩ་འགེངས་ཨ་ནེམ་ཅིག་ཕྱག་ཞུ་ཟེར་ཞུ་ནི། ཁོང་ས་གནས་ཁག་གི་མི་སེར་ཚུ་ཡང་ལྷ་ཁང་གསར་སྒྲུབ་ཀྱི་རབ་གནས་དང་མཐོང་གྲོལ་མཇལ་ནི་དེ་ལས་སྐྱབས་རྗེ་རྗེ་མཁན་མཆོག་ལས་དབང་ཞུ་ནི་གི་དོན་ལས་ཁུ་བྱུག་ལ་དགོན་པ་ལུ་འཛོམས་ཡོདཔ་ཨིན་མས། དེ་ཚེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་ལྷ་ཁང་གསར་སྒྲུབ་ཀྱི་རབ་གནས་མཛད་ནི་གི་དོན་ལས་ཆིབས་གྲལ་གྱི་ཐོག་ལས་དགོན་པ་ལུ་གདན་འདྲེན་ཞུ་ཡི། དེ་ལས་རིམ་པ་བཞིན་དུ་བཞུགས་གྲལ་ཕུན་སུམ་ཚོགས་པའི་ལས་རིམ་ཚུ་མཇུག་བསྡུ་ཞིནམ་ལས་ལྷ་ཁང་ནང་ལུ་སྦེ་གསུང་ཆོས་ཚུ་གནངམ་དང་གཅིག་ཁར་རྟ་རྒྱན་དང་ཞིང་གཤེགས་པདྨའི་འཆམ་ཚུ་ཡང་གནང་ཡི། དེ་གི་སྐབས་ལྷ་ཁང་གི་ཕྱི་ཁར་ཡོད་མི་མི་སེར་ཚུ་སྤྲོ་བ་འབྱུང་བཅུག་ནི་གི་དོན་ལས་ཁོང་ཞབས་བྲོ་རྐྱབ་མི་ཚུ་གིས་གླུ་གར་གྱི་མཆོད་པ་གཅིག་ཤུལ་གཉིས་ཤུལ་སྦེ་རྐྱབ་སྟེ་སྤྲོ་བ་འབྱུང་བཅུག་ནུག། ཏེ་དེ་ཚེ་ལྷ་ཁང་གི་རབ་གནས་མཛད་པའི་སྐབས་ཡང་མཐོང་གྲོལ་འདི་ཁོང་དད་ཅན་གྱི་མི་སེར་ཚུ་ལུ་མཇལ་ཁ་གནང་ཡི། ཏེ་སྐྱབས་རྗེ་མཆོག་གིས་ལྷ་ཁང་ནང་ལུ་གསུང་ཆོས་གནང་ཞིནམ་ལས་ལྷ་ཁང་དང་མཐོང་གྲོལ་གྱི་བཀྲ་ཤིས་མངའ་གསོལ་གྱི་སྐོར་ར་རྐྱབ་གནང་ཡི། དེ་ ཏེ་ང་བཅས་ར་ལྷ་ཁང་དང་མཐོང་གྲོལ་དེ་ལས་ཁྱིམ་འདི་ཚུ་ག་ཅི་ར་འབད་རུང་ཚར་གཅིག་གསརཔ་བཞེངས་ཞིནམ་ལས་འདི་ལུ་གཟའ་སྐར་ཕུན་སུམ་ཚོགས་པའི་ཉིནམ་དང་འབྲེལ་ཏེ་རབ་གནས་མཛད་དགོ་པའི་དོན་དག་འདི་ཡང་། རབ་གནས་འབད་དགོ་པའི་དོན་དག་འདི་ང་བཅས་ཀྱིས་ད་རེས་ནངས་པ་ང་བཅས་ར་ཚུ་གི་བློ་བཟོ་གིས་བཟོ་ནི་མ་ཚད་བཀའ་བརྒྱུད་གོང་མ་ཚུ་གིས་གསུངས་གསུངསམ་མེན་པར་ཞིན་ན་སངས་རྒྱས་ཚུ་ཁོང་ར་གིས་ར་རྟེན་ཆེ་ཆེ་ཆུང་ཆུང་ག་དེམ་ཅིག་ར་མཛད་དེ་འབད་ས་ཅི་རུང་ཏེ་རབ་གནས་ཅིག་མ་འབད་བ་ཅིན་ཏེ་རྟེན་འདི་ཡང་ད་ལྟོ་རྐྱབ་ནི་གི་གནས་སྦེ་འགྱོ་མི་བཏུབ། རབ་གནས་ཅིག་མ་འབད་ཚུན་ཚོད་ནང་འཁོད་ལུ་དེ་ནང་ལུ་ཏེ་རྟེན་ག་ཅི་ར་འབད་རུང་དེ་ནང་ལུ་འདྲེ་སྲིན་དང་འབྱུང་པོ་འདི་ཚུ་ཞུགས་ཏེ་གིས་ཏེ་དེ་ལུ་ཕྱག་འཚལ་མཆོད་པ་ཕུལ་འབད་བ་ཅིན་དེ་ནང་བདུད་ཀྱིས་བྱིན་གྱིས་བརླབ་ནི་མ་གཏོགས་སངས་རྒྱས་ཀྱིས་བྱིན་གྱིས་མི་བརླབ་པར་འབད་ནི་འདི་གིས། ཏེ་ཨ་ནི་རྟེན་འདི་བཞེངས་ཚརཝ་ཅིག་ར་ཨིན་ཅི་མིན་ཅི་རབ་གནས་འདི་མཛད་དགོ་པས། སངས་རྒྱས་ཁོ་ར་གིས་རབ་གནས་ཀྱི་རྒྱུད་ར་གསུངས་ཏེ་ཡོད་པས། ཏེ་ད་རེས་ནངས་པ་ང་བཅས་ར་གིས་ཨ་ནི་ལས་ཚུར་བཏོན་ཏེ་གིས་ཏེ་འབད་ཐངས་བཅའ་ཐངས་འདི་ཚུ་ཏེ་བཅའ་སྒྲིག་རྐྱབ་ནི་ཆོ་ག་བཏང་ནི་འབད་ཐངས་བཅའ་ཐངས་ག་ཅི་ར་འབད་རུང་ཨ་ནི་ལས་བཏོན་ནི་བཟོ་བཟོཝ་ཨིན་ཟེར་ཞུ་ནི། ཏེ་བཀྲ་ཤིས་མངའ་གསོལ་གྱི་སྐོར་ར་རྐྱབ་ཞིནམ་ལས་ཁོང་འགོ་འདྲེན་འཐབ་མི་ཚུ་གིས་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་ཉི་མའི་ལྟོ་ཡང་བྱིན་ནུག། དེ་ཚེ་རབ་གནས་རྟེན་འབྲེལ་གྱི་སྐབས་ལུ་ཁོང་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་མཐོང་གྲོལ་བཞེས་མི་ཚུ་ལུ་མཐོང་གྲོལ་དེ་ལེགས་ཤོམ་སྦེ་བཞེངས་གྲུབ་འབད་ཚུགས་མི་དེ་ལུ་བཀའ་དྲིན་དགའ་ཚོར་དང་གསོལ་རས་ཚུ་ཡང་སྐྱབས་རྗེ་མཆོག་གིས་ཕྱག་ལེན་གནང་ཡི། དེ་ལས་ཁོང་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབང་ཡང་གནང་ཡོདཔ་ཨིན་མས། ཏེ་ཁོང་རབ་གནས་ཀྱི་རྟེན་འབྲེལ་འདི་ནང་ལུ་འོང་མི་མི་སེར་ཚུ་ཡང་མཐོང་གྲོལ་མཇལ་དབང་ཞུ་སྦེ་སེམས་ཁ་ལུ་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། སེམས་དགའ་ཡི་ལགས། ད་ང་བཅས་ར་ང་བཅས་ཀྱིས་ཨ་ནི་སྦེ་ཏེ་མཇལ་དབང་ཞུ་མཐོང་གྲོལ་མཇལ་བླམ་མཇལ་དབང་ཞུ་སྦེ་སྦེ་ཏེ་འོང་མི་ལགས། ནཱ་མཐོང་གྲོལ་མཇལ་ཨ་ནི་སྦེ་ནཱ་གནམ་མེད་ས་མེད་སྤྲོ་ཏོག་ཏོ་འདུག་ལགས། ནཱ་སྔོན་མ་ལས་ནཱ་ལྷོད་མ་ལྷོད་ལགས། ཨ་ནི་ནཱ་ལྷོད་ད་དང་པ་སྦེ་ལྷོད། དེ་ལས་ཏེ་ནཱ་མཐོང་གྲོལ་གསརཔ་ནཱ་ལྷ་ཁང་གསརཔ་སྦེ་ཏེ་གནམ་མེད་ས་མེད་སྤྲོ་ཆེ་ཏོག་ཏོ་འདུག་ལགས། ད་རུང་ང་བཅས་སེམས་ཁ་ལུ་གནམ་མེད་ས་མེད་སེམས་དགའ་ཡི་ལགས། ད་རུང་ནཱ་བླམ་དང་སློབ་དཔོན་ཆ་ཁྱབ་ཀྱིས་གནམ་མེད་ས་མེད་ནཱ་ལུ་མཐོང་གྲོལ་མཇལ་ཁ་གནང་། མི་སེར་ག་ར་ནཱ་ལུ་བཀུག་སྟེ་རྗེ་བཙུན་དབང་གནང་སྦེ་ཏེ་མཐོང་གྲོལ་ནི་བཅོ་མི་ཉིནམ་ལས་ཏེ་རྒྱལ་ཁབ་ནང་ལུ་ཏེ་དམག་འཁྲུག་མུ་གེ་ཨ་ནི་ཚུ་ག་ར་ཞི་ནི་གི་རྟེན་འབྲེལ་ཅིག་བཟང་བཅུག་ཟེར་ནི་གི་སྨོན་ལམ་བཏབ་དོ་ང་བཅས་ལགས། ཏེ་མཐོང་གྲོལ་འདི་ལོ་ཨ་རྟག་ར་རང་ཟླ་དང་པའི་ནང་ལུ་མ་ཎི་དུང་སྒྲུབ་དང་འཁྲིལ་ཏེ་ཁོང་མི་སེར་ཚུ་ལུ་ཚར་རེ་མཇལ་ཁ་གནང་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་རྫོང་ཁག་ན་ཧིང་རྒེད་འོག་གི་མི་སེར་ཚུ་ཡང་ཁོང་རའི་གཡུས་སྒོ་འདི་ནང་ལུ་ཡོད་པའི་ཁུ་བྱུག་ལ་དགོན་པ་འདི་གསརཔ་བཞེངས་གནངམ་མ་ཚད། འདི་ནང་ལུ་ཕྱག་སྟོང་སྤྱན་སྟོང་གི་མཐོང་གྲོལ་ཅིག་ཡང་བཞེངས་ཡོད་མི་ལུ་བཀའ་དྲིན་དགའ་ཚོར་ཡོདཔ་མ་ཚད་སེམས་ལུ་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཁུ་བྱུག་ལའི་ལྷ་ཁང་འདི་ཏེ་གྲུབ། ད་རིས་ལས་ཏེ་གྲུབ་མ་ཚད་ཅིག་པོ་ད་ང་བཅས་ར་ཏེ་སྦྱིན་བདག་དད་ཅན་ཚུ་གིས་མཐོང་གྲོལ་འདི་ཚུ་མ་ཏོག་ཏོ་སྦེ་ཏེ་རྒྱས་ཤིང་རྒྱསཔ་སྦེ་ང་བཅས་ར་ཏེ་སྤྱན་རས་གཟིགས་ཀྱི་ལྷ་ཚོགས་ཚུ་ཏེ་ང་བཅས་ར་སྨྱུང་གནས་གསུམ་ཟེར་བའི་གཙོ་བོ་ར་དེ་ཨིན་མས། ཨ་ནི་ཚུ་གི་ལྷ་ཚོགས་ཚུ་རྒྱས་ཤིང་རྒྱསཔ་སྦེ་མ་ཏོག་ཏོ་སྦེ་ཏེ་མཛེས་ཤིང་མཛེས་པ་སྦེ་ཏེ་གྲུབ་གནང་ཚུགས་མི་འདི་ལུ་ང་བཅས་གནམ་མེད་ས་མེད་ཏེ་རྗེས་སུ་ཡི་རང་ང་ར་དང་བཅས་པའི་ང་རའི་གི་མི་སེར་དགེ་བ་ཡར་རྒྱས་ཀྱི་ཏེ་ཚོགས་སྡེ་གི་འཐུས་མི་ག་ར་གི་ཁ་ཐུག་ལས་ནཱ་ལུ་ཏེ་བླམ་གི་ཆ་རོགས་སྦེ་མཛད་གནང་མི་གི་སྦྱིན་བདག་ཡོངས་ལུ་ཡང་ཏེ་ང་ར་དང་ང་རའི་གི་མི་སེར་གྱི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ད་ནཱ་བླམ་རྒྱ་མཚོ་ཁོ་རའི་ཁ་ཐུག་ལས་གནམ་མེད་ས་མེད་གཟིགས་རོགས་སྦོམ་སྦེ་གནང་སྟེ་སྦེ་ད་ནཱ་གི་ལྷ་ཁང་འདི་གནམ་མེད་ས་མེད་ལྷ་ཡི་ཁང་བཟང་བཟུམ་སྦེ་གནམ་གྱི་ལྷ་ཡི་ཁང་བཟང་བཟུམ་སྦེ་གྲུབ་གནང་མི་ཁར་ལུ་ད་རིས་བཀྲ་ཤིས་རབ་གནས་ཀྱི་མཛད་སྒོ་ནང་ལུ་ཡང་ཏེ་སྐྱབས་རྗེ་རྗེ་མཁན་ཁོ་ར་བྱོན་སྦེ་འབད་ནི་འདི་གིས་གནམ་མེད་ས་མེད་ང་བཅས་ར་ཏེ་གནམ་མེད་ས་མེད་སྐལ་བ་དང་ལྡན་ནུག་ཟེར་ཞུ་ནི་ལགས། དེའི་ཁར་ལུ་མི་སེར་འདི་ཚུ་གནམ་མེད་ས་མེད་སྤྲོ་བ་སྐྱེས་ཏེ་སྦེ་ཏེ་མི་སེར་ཡོདཔ་ཅིག་སྟོང་ཕྲག་ཀ་ཀ་ཅིག་ནཱ་ནི་སྦེ་འཛོམས་ཏེ་འདུག། ཏེ་དེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་དེ་འབད་ཞུ་རུང་ད་ཇི་སྲིད་འཁོར་བ་མ་སྟོངས་ཀྱི་བར་ལུ་ད་དགོན་སྡེ་འདི་ཨ་ནི་སྦེ་ར་མཛེས་ཆ་དང་ལྡན་ཏོག་ཏོ་སྦེ་ར་གནས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་འབད་རུང་དེ་བཟུམ་གྱི་དགེ་བའི་ལཱ་འབད་བ་ཅིན་སངས་རྒྱས་ཀྱི་བསྟན་པ་འདི་མི་ཉམས་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོདཔ་མ་ཚད་རང་གི་ཚེ་འདི་ཕྱི་གཉིས་ཀའི་ལམ་བཟང་ཚུགསཔ་དང་འགྲོ་བ་སེམས་ཅན་ག་ར་གི་དོན་སྒྲུབ་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་ཨིན་མས། རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཏེ་ད་རིས་ཆུ་ཁ་གི་བླམ་གནས་བརྟན་དང་ཏེ་སྤུ་ན་ཁ་ཚ་ཆུ་ཕུག་དགོན་པའི་གི་བླམ་ཏེ་དེ་ལས་ཕུན་ཚོགས་གླིང་རིན་ཆེན་སྡེ་གི་ལྷ་ཁང་གི་ཏེ་བླམ་དང་སྤུ་ན་ཁ་ཨུམ་སྟོད་ཁ་གི་བླམ་ཚུ་བསྐོ་བཞག་གནང་ཡོདཔ་ཨིན། མི་དབང་སྒེར་བཙུན་མཆོག་གིས་ཏེ་ད་རིས་National Recovery Symposium ཟེར་མི་ཏེ་རྒྱལ་ཡོངས་ལེགས་བསྒྱུར་གྱི་གྲོས་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ཆུ་ཁ་གི་བླམ་གནས་བརྟན་དང་སྤུ་ན་ཁ་ཚ་ཆུ་ཕུག་དགོན་པའི་གི་བླམ་ཏེ་དེ་ལས་ཕུན་ཚོགས་གླིང་རིན་ཆེན་སྡིངས་ལྷ་ཁང་གི་བླམ་དང་སྤུ་ན་ཁ་ཨུམ་སྟོད་ཁ་གི་བླམ་ཚུ་བསྐོ་བཞག་གནང་ཡོདཔ་ཨིན། ཏེ་ཁོང་ཆ་ཁྱབ་ལུ་བཀྲ་ཤིས་ལེགས་དར་དེ་ཏེ་ད་ས་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་གནང་ནུག། མི་དབང་སྒེར་བཙུན་མཆོག་གིས་ཏེ་ད་རིས་National Recovery Symposium ཟེར་མི་ཏེ་རྒྱལ་ཡོངས་ལེགས་བསྒྱུར་གྱི་གྲོས་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་ཉིནམ་གསུམ་གྱི་གྲོས་འཛོམས་དེ་སྨྱོ་རྫས་ལོག་སྤྱོད་ཀྱི་གནད་དོན་དང་དེ་ལས་བརྟེན་པའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་པདྨ་ལྟེ་བ་གིས་འགོ་འདྲེན་འཐབ་ཨིན་མས། རྒྱལ་ཡོངས་གྲོས་འཛོམས་འདི་གིས་མཁས་མཆོག་དང་སྲིད་བྱུས་བརྩམ་མི་དེ་ལས་མི་སྡེའི་འགོ་ཁྲིདཔ་དང་བཟའ་ཚང་འཐུས་མི་ལེགས་བསྒྱུར་འབད་བའི་བསྒང་ཡོད་མི་ངོ་རྐྱང་ཚུ་གཅིག་ཁར་འཛོམས་ཞིནམ་ལས་སྨྱོ་རྫས་སྤྱོད་མི་ལུ་བརྟེན་པའི་སྟབས་མ་བདེཝ་ཐོན་ཡོད་མི་ངོ་རྐྱང་ཚུ་ལུ་གཅེས་སྐྱོང་དང་ལེགས་བསྒྱུར་འབད་བའི་ཤུལ་ལས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་དང་ལེགས་བསྒྱུར་གྱི་མི་སྡེ་སྒྲིང་སྒྲི་ཅིག་བཟོ་ནི་གི་དོན་ལུ་གྲོས་བསྡུར་འབད་བཅུགཔ་ཨིན་མས། ཏེ་བློན་ཆེན་དང་གཞུང་གི་ཆེ་མཐོའི་དཔོན་ཁག་དེ་ལས་གོང་འཕེལ་གྱི་མཉམ་རོགས་ཚུ་ལས་ངོ་ཚབ་ཚུ་དང་མཁས་མཆོག་ཚུ་གིས་གྲལ་ཁར་གཏོགས་ཏེ་ཡོད་མི་ལས་རིམ་དེ་གིས་ད་ལྟོ་ཚུན་ཚོད་ལེགས་བསྒྱུར་གྱི་ལཱ་ནང་ལུ་ཕན་ཐོགས་ཏེ་ཡོད་མི་ཁས་བླངས་པ་ཚུའི་ལཱ་དང་ལས་རིམ་ཚུ་ངོས་འཛིན་འབད་ཡོདཔ་ཨིན། ད་རུང་ལས་རིམ་དེ་ནང་ལེགས་བསྒྱུར་འབད་བའི་བསྒང་ཡོད་མི་ངོ་རྐྱང་ཚུ་གིས་འཕྲོད་བསྟེན་དང་དོན་དག་ཡོད་པའི་མི་ཚེ་ཅིག་སྐྱོང་ནི་གི་དོན་ལུ་སྟབས་མ་བདེཝ་ཚུ་སེལ་ཚུགས་ཏེ་ཡོད་མི་དེ་ཡང་བརྩི་སྲུང་འབད་ཡི། མི་དབང་རྒྱལ་བཙུན་མཆོག་གིས་བསླབ་སྟོན་པ་ཚུ་བརྩིས་ཏེ་ཁས་བླངས་འབད་མི་དང་ལེགས་བསྒྱུར་འབད་བའི་བསྒང་ཡོད་མི་ཚུ་གིས་མི་གཞན་མི་ཚུ་ལུ་ཕན་བཏགས་ནི་གི་དོན་ལས་སྡེ་ཚན་དང་མི་སྡེ་ཚུ་བཟོ་སྟེ་ཡོད་མི་ཚུ་ལུ་ངལ་རངས་ཀྱི་གཟེངས་བསྟོད་ཚུ་གནང་ཡི། དེ་ལས་སྨྱོ་རྫས་ལག་ལེན་མ་འཐབ་པར་ལོ་གསུམ་ལས་ལྷག་སྟེ་འགྱོ་མི་ཚུ་ལུ་ལག་ཁྱེར་ཚུ་ཡང་གནང་ཡི། དེ་ལས་རིམ་དེ་ཁར་ལེགས་བསྒྱུར་འབད་བའི་བསྒང་ཡོད་མི་ཚུ་གིས་ཁོང་རའི་ཉམས་མྱོང་གི་སྐོར་ལས་ལོ་རྒྱུས་ཚུ་ཡང་བཤད་དེ་ཡོདཔ་ཨིན། པདྨ་ལྟེ་བ་དེ་ཡང་སྲིད་བྱུས་དང་ལས་རིམ་ཡར་དྲག་དང་ལས་སྡེ་ཁག་གི་བར་ན་མཉམ་འབྲེལ་འབད་དེ་ཞབས་ཏོག་ཚུ་བྱིན་ཞིནམ་ལས་འབྲུག་མི་ཚུ་ཡི་སེམས་ཁམས་འཕྲོད་བསྟེན་བདག་འཛིན་འཐབ་ནི་གི་དོན་ལུ་མི་དབང་རྒྱལ་བཙུན་མཆོག་གི་དབུ་ཁྲིད་འོག་ལུ་གཞི་བཙུགས་གནང་ཡོདཔ་ཨིན། སྨྱོ་རྫས་ལོག་སྤྱོད་དང་འབྲེལ་བའི་སྟབས་མ་བདེཝ་དེ་བཀག་ཚུགསཔ་མ་ཚད་བཅོ་ཐབས་ཡོད་པའི་ནད་གཞི་ཅིག་ཨིན་ཟེར་བའི་བརྗོད་དོན་ཐོག་ལུ་རྒྱལ་ཡོངས་གྲོས་འཛོམས་དེ་གིས་སྡེ་ཚན་དང་ངོ་རྐྱང་ཚུ་གཅིག་ཁར་འཛོམས་ཞིནམ་ལས་མི་སྡེའི་གནད་དོན་དང་སྨྱོ་རྫས་ལོག་སྤྱོད་ལས་བརྟེན་པའི་གི་སྟབས་མ་བདེཝ་ཚུ་ཧ་གོ་ནི་དང་དེ་ཚུ་བཅོ་ཁ་རྐྱབ་ནིའི་གཞི་བཀོད་ཚུ་བསྟུན་གྲོས་འབད་བཅུགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཁ་ཙ་རྒྱལ་ཡོངས་ཚོགས་སྡེ་གྲོས་ཁའི་ལས་རིམ་གྱི་ནང་ལུ་ཇོ་མོ་གཙང་ཁ་མར་ཚ་ལ་གི་འཐུས་མི་ནོར་བུ་གཡང་འཛོམས་ཀྱིས་ཏེ་བདེ་བ་ཐང་དང་ངང་ལམ་གྱི་བར་ན་དང་ཇོ་མོ་གཙང་ཁ་དང་ཏེ་བསམ་རང་གི་བར་ན་གི་གཞུང་ལམ་ཚུ་སེལ་མ་ཚར་བར་ཡོད་མི་ཚུ་ཚ་གྱང་ཡོདཔ་སྦེ་ཞུ་ཡི། ཏེ་འཐུས་མི་གིས་འབད་བ་ཅིན་ཧེ་མའི་གཞུང་གིས་ཏེ་ལཱ་འདི་མཇུག་མ་བསྡུ་བར་བཞག་ཡི་ཟེར་ཨིནམ་ད་ད་རེས་ཀྱི་ཏེ་གཞུང་གིས་རིན་བསྡུར་དང་ཏེ་མ་དངུལ་ཚུ་གྲ་སྒྲིག་འབད་དེ་ཡོད་རུང་ཏེ་ལཱ་ཚུ་བཀག་བཞག་ཡི་ཟེར་ཨིན་པས། ཏེ་འདི་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་རྡོ་རྗེ་ཚེ་རིང་གིས་དོགས་སེལ་ཕུལ་མི་ནང་བསམ་རང་དང་ཏེ་ཇོ་མོ་གཙང་ཁ་གི་བར་ན་གི་གཞུང་ལམ་འདི་སེལ་ཚར་ཏེ་ཡོད་རུང་ད་རེས་ཏེ་ཟམ་ཚུ་རྐྱབ་དགོཔ་ཡོད་ས་ལས་ཏེ་མཐུད་མ་ཚུགས་པར་ཡོད་ཟེར་ཨིན་པས། ཏེ་ད་རེས་བསམ་རང་དང་ཇོ་མོ་གཙང་ཁ་གི་བར་ན་ལུ་གཞུང་ལམ་བདའ་སྟེ་ཟམ་17རྐྱབ་དགོཔ་ཡོད་ས་ལས་ཏེ་11རྐྱབ་ཚར་ཏེ་ཡོདཔ་ད་ལྷག་ལུས་གྲུབ་སྟེ་ཏེ་སང་ཕོད་ལོ་ཕྱེད་དེ་ཅིག་ཁར་ལུ་རྐྱབ་ཚར་བའི་གི་རེ་བ་འདུག། ཏེ་བདེ་བ་ཐང་དང་ངང་ལམ་གྱི་བར་ན་གི་གཞུང་ལམ་འདི་ཟམ་རྐྱབ་ནི་གི་ཏེ་ལཱ་ཚུ་གིས་སྦེ་མཚམས་འཇོག་འབད་དེ་ཡོདཔ་ཨིན་པས། བདེ་བ་ཐང་དང་ངང་ལམ་གྱི་བར་ན་གི་ལམ་འདི་འབད་བ་ཅིན་ཏེ་ད་རེས་ངང་ལམ་ལས་ཆོས་འཁོར་གླིང་ཚུན་ཚོད་ལམ་འདི་རྫོགས་ཅི་ཞུ་ནི་ལགས། ཆོས་འཁོར་གླིང་ལས་ཕར་བདེ་བ་ཐང་གི་ལམ་འདི་ཏེ་བར་ན་ལུ་ལྷོདཔ་ད་ལུ་ད་རེས་ཕར་ཆོས་འཁོར་གླིང་གི་ཆུ་དང་ཏེ་ཨོ་རོང་གི་ཆུ་ཏེ་ང་ར་ཕར་ས་གོ་ནང་ལུ་ལྷོད་ཅི། ད་ཨ་ནི་འབདཝ་ད་ལུ་ཨ་ནི་ཆུ་གཉིས་ཀྱི་ཟམ་སྦོམ་ཅིག་ར་རྐྱབ་དགོཔ་ཅིག་འདུག། ཏེ་འདི་ལུ་ཨ་ཙི་ཅིག་ང་བཅས་ཀྱིས་ཏེ་ཟམ་ལས་ཨ་ཙི་ཅིག་ཐོན་མ་ཤེས། ཕྱོགས་གཉིས་ལས་ར་ཏེ་སྦེ་འགོ་བཙུགས་ནི་གི་ཏེ་ག་ར་གྲ་སྒྲིག་ཡར་སོ་ཡི་ཞུ་ནི་ལགས། དུས་ཅི་ཆར་ཆུ་དཀོན་མི་དེ་གིས་ཏེ་སྤ་རོ་ཝང་ཅ་རྒེད་འོག་གི་ཏེ་གཡུས་ཚན་བཞི་གི་མི་སེར་ཚུ་དང་ཏེ་མི་སྡེའི་འགོ་ཁྲིདཔ་ཚུ་གིས་ཧེ་མ་ཏེ་ཆུའི་ལས་ཀྱི་ལཱ་འབད་མ་བཏུབ་པར་བཞག་སྟེ་ཡོད་མི་ཅིག་གུ་ལུ་ཏེ་ལོག་སྟེ་ར་ཐབས་ཤེས་ཚུ་བཏོན་དགོཔ་ཐོན་ཏེ་འདུག། ཏེ་ལོ་10་དེ་ཅིག་གི་ཧེ་མ་ལུ་འགོ་བཙུགས་ཏེ་ཡོད་མི་ཆུའི་ལས་འགུལ་དེ་ལཱ་འབད་མ་བཏུབ་མི་ལུ་བརྟེན་ཏེ་སྦེ་ཏེ་ད་ལྟོ་ཚུན་ཚོད་སྣང་མེད་སྦེ་བཞག་སྟེ་ཡོདཔ་ཨིན་མས། གྱོང་སྟོད་ནང་གཡུས་ཚན་ནང་ལུ་ལྕང་ལཱ་འདི་ཁ་ཙ་ཁ་ཉིནམ་རྐྱབ་ཚརཝ་ཅིག་འབདཝ་ལས་བྱ་གཞི་ཚུ་ཡང་ཧོ་རུ་རུ་སྦེ་མཐོངམ་ཨིན་མས། ཨིན་རུང་མི་ཚུ་གིས་སླབ་མི་ནང་དུས་ཅི་ཆར་ཆུ་དཀོན་དྲགས་འབདཝ་ལས་ལྕང་ལཱ་འདི་དུས་ཚོད་ཁར་རྐྱབ་ཚུགས་ཚུགས་ལུ་ལཱ་ཁག་ར་བཏང་ཡི་ཟེར་བཤད་ཅི། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ད་ལྟོ་ཚུན་ཚོད་ཞིང་ཆུ་འདི་རོང་ཆུ་ཆུང་ཀུ་ཅིག་ལུ་བརྟེན་ཏེ་སྦེ་སྡོད་ཡོད་རུང་དུས་ཅི་ལས་རོང་ཆུ་འདི་ཡང་ཆུང་ཀུ་ཡར་སོ་ནུག་ཟེར་ཨིན་མས། ཆུ་འདི་ཆུང་སུ་ཅིག་འབད་ནི་གི་ཅིག་གཉིས་དགོ་དགོ་ལགས། ནཱ་ཁ་དང་ང་བཅས་ནཱ་དགོ་དགོ་ལས་ཏེ་ནཱ་ལྷོད་པའི་སྒོ་ལས་དོ་རུང་རྩཝ་བདུན་བརྒྱད་ཅིག་དགོ་དགོ་ལས་ཏེ་མ་པ་ལས་ཆུ་མིན་ནུག་ཟེར་ཞུ་དོ། ཉིནམ་རེ་ལུ་ཨ་རི་རི་ལས་བརྒལ་མི་ཁོམ་མས་ཟེར་ཞུ་དོ་ལགས། ད་རིས་ད་ནངས་པ་ནཱ་གནམ་ས་མ་ཡང་ཡོད་ལགས། དོ་པ་ཕྱི་རུ་བ་ཛར་ཕྱེད་དང་བཞི་ལས་ཁོ་མར་ཆུ་མར་བཏབ་བཏབ་ལགས། ཨ་ཅག་ནཱ་བ་ཛར་བཞི་ལུ་གི་ཁོ་ནཱ་ཆུ་ཨ་ཅག་ནཱ་སྐྱེལ་མི་དེ་ལགས། ཏེ་ཨ་ནི་འབད་དགོ་ལས་ཏེ་དོ་པ་བ་ཛར་ཕྱེད་དང་བཞི་ལས་ཆུ་བཙུགས་རུང་ཨ་རི་ཅིག་མི་ཁོམ་མས་ལགས། ཏེ་ཨ་ནི་གི་ཀ་འུ་ཅག་ཁོ་མས་ལགས། གྱོང་སྟོད་ནང་དང་གཡུས་ཚན་གཞན་མི་གསུམ་གྱི་མི་སེར་ཚུ་ལུ་ཆུའི་དཀའ་ངལ་ཐོན་ཏེ་ཡོད་མི་དེ་སེལ་ནི་གི་དོན་ལས་སྤྱི་ལོ་2016ལུ་དངུལ་ཀྲམ་ས་ཡ་དྲུག་དེ་ཅིག་འགྲོ་སོང་བཏང་སྟེ་ཆུའི་པམ་གྱི་ལས་འགུལ་ཅིག་འགོ་བཙུགས་ནུག། ཏེ་ལས་འགུལ་དེ་གིས་སྤ་ཆུ་ནང་ལས་ཆུ་པམ་རྐྱབ་སྟེ་སྦེ་སྐྱེལ་ནི་སྦེ་ཡོདཔ་ཨིན་རུང་ལཱ་འགོ་ཚུ་འགྱོ་མ་བཏུབ་ཨིན་མས། དེ་ཡང་མོ་བཏབ་འབད་བའི་སྐབས་ལུ་ཆུ་དུང་ཚུ་ཆུང་ཀུ་འབདཝ་ལས་གྱེས་འགྱོ་སྟེ་ཡོདཔ་ཨིན་མས། མི་སེར་ཚུ་གིས་སླབ་མི་ནང་ལས་འགུལ་དེ་གུ་ལུ་རྒྱུན་སྐྱོང་གི་ལཱ་ཅིག་ཡང་འབད་དེ་ཡོད་རུང་དེ་ཡང་ལཱ་འབད་མ་བཏུབ་ལས་ལས་འགུལ་དེ་སྣང་མེད་སྦེ་ལུས་སོ་ཡི་ཟེར་བཤད་ཅི། པའིཔ་བེག་ཏེ་ར་སྡོད་མི་དེ་ཡོད་པ་ཟེར་བཟོ་ནི་བཟོ་ཡི་པ་ལགས། ཧེ་མ་རྒེད་འོག་གི་བ་ཇེཊ་འོང་པས་ལགས། ཏེ་དེ་འབདཝ་ད་ཕར་ལས་ཡར་ཆུ་སྐྱེལ་མི་ཚུགས་ལགས་ནི། པའིཔ་དེ་ཕར་ལས་ཡར་སྐྱེལ་མི་དེ་སྦོམ་སུ། ཏེ་མར་ལས་སག་ཤཱན་དེ་ཆུང་སུ་ནུག་པ་ལགས། ཏེ་ཨ་ནི་སྦེ་ཡར་ལྷོད་མི་ཚུགས་པས་ལགས། ཏེ་དེ་གུ་བར་ན་ལས་ཕར་ལས་ཡར་བེག་སྟེ་ཡར་ཊེང་ཀི་ནང་སྡོད་མི་འདུག་པས་ལགས། ཏེ་ཊེང་ཀི་ལི་ཀེཇ་ཡོད་ལགས། རོང་ཆུ་ཕྱེད་ཀ་དེ་གིས་ཕྱེད་ཀ་དེ་གིས་ཅོག་ལ་རྐྱབ་རྐྱབ་པའི་ནང་བཙུགས་པ་ཅིན་རྐྱབ་ནི་མནོ་མི། རྐྱབ་ནི་མནོ་བཙུགས་ཏེ་ཡོད་པ་ཅིན་ཅོག་ལ་རྐྱབ་རྐྱབ་པའི་བྱ་དེ་ཚུ་སྐམ་སྦེ་ད་ཨ་ནི་སྦེ་ཨིན་ལགས། ཝང་ཅ་རྒཔོ་གིས་འབད་བ་ཅིན་ལས་འགུལ་འདི་ཧེ་མའི་རྒཔོ་གི་སྐབས་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་ནུག་ཟེར་ཨིནམ་ད་དེ་ལས་བརྟེན་ཏེ་སྦེ་ཉམས་བཅོས་ཀྱི་ལཱ་ཚུ་འབད་མ་ཚུགས་ཟེར་ཨིན་མས། ཏེ་གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྒེད་འོག་ཚོགས་སྡེ་གི་སྐབས་ལུ་གྲོས་བསྡུར་འབད་དེ་རྒེད་འོག་ཡིག་ཚང་གིས་ཆུའི་པམཔ་ཚུ་ལོག་སྟེ་བཅོ་ཁ་རྐྱབ་ནི་སྦེ་ཐག་བཅད་ནུག། དུས་ཅི་བཟུམ་ཅིག་སྦེ་འབད་བ་ཅིན་ཆར་ཆུ་མེད། ཏེ་མི་སེར་གྱི་ཁ་ཐུག་ལས་ག་ཚུགས་དེ་ཚུ་ཏེ་ད་ཆུ་ཡི་གི་དཀའ་ངལ་ཡོད་པའི་གི་ཏེ་ཉོགས་བཤད་དེ་ཚུ་ལོག་ཅི་ལོག་ཅི་ལྷོདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་རྒེད་འོག་བདག་སྐྱོང་གི་སྡེ་ཚན་ཅིག་ཏེ་མར་ས་གོ་ནང་འགྱོ་དབྱེ་བ་དཔྱད་འབདཝ་ད་ཏེ་པམཔ་འདི་མར་ལས་ཆུ་འཐེན་ས་འདི་ཏེ་ཨིན་ཇི་ཞིམ་སྦེ་མེད་ད་ཏེ་ཡར་བྱིན་མི་འདི་ཨིན་ཇི་རྒནམ་སྦེ་འབདཝ་ལས་གནས་གཞི་འདི་ཏོག་ཏོ་ཅིག་མིན་ནུག་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་དུས་ཅི་གི་ཆར་ལོ་ཏེ་དེ་ནང་ལུ་ང་བཅས་ཀྱི་པའིཔ་འདི་ག་ར་ཏེ་འགྱུར་བཅོས་འབད་ཞིནམ་ད་ངོ་མ་གི་འདི་བཏོན་ཏེ་དེ་ནང་ལུ་གསརཔ་ཅིག་བཙུགས་ཏེ་གིས་སྦེ་ཏེ་ཆུ་འདི་ཏེ་སྐྱེལ་ཚུགས་པའི་གི་གྲོས་ཐག་དེ་སྦེ་བཅད་དེ་ཡོད་ཟེར་ཞུ་ནི་སྦེ། རྒཔོ་གིས་སླབ་མི་ནང་བུང་ལཱ་འདི་ཚུ་མི་སེར་ཁོང་ར་གིས་འབད་དགོཔ་འོང་ཟེར་ཨིནམ་ད་དེ་ནང་ལུ་འཕྲུལ་ཆས་དང་ཁྱད་རིག་གི་རྒྱབ་སྐྱོར་ཚུ་རྒེད་འོག་ཡིག་ཚང་གིས་བྱིན་འོང་ཟེར་ཨིན་མས། ད་རུང་རྒཔོ་གིས་ལཱ་ཚུ་ཡང་དུས་ཅི་གི་ལོ་མཇུག་ཁམས་ལུ་འབད་ཚར་དགོཔ་སྦེ་ཨིན་ཟེར་བཤད་ཅི། ཏེ་ཆུའི་པམཔ་གི་ལས་འགུལ་འདི་ལོག་སྟེ་ལཱ་འབད་བཏུབ་པ་ཅིན་དེ་གིས་མེན་ཏྲེལ་སྣ་ཁ་དང་ལྕང་དཀར་གྱོང་སྟོད་ནང་སྤྱི་འོག་གཉིས་ནང་ལུ་ཁྱིམ་གུང་པ་200དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། བྱ་ཚོགས་ས་གི་ས་གནས་གཞན་ཁ་ལས་ཕར་ཏེ་ཞིང་ཆུ་གི་དཀའ་ངལ་ཡོད་དོ་བཟུམ་སྦེ་ཏེ་སྤུ་ན་ཁ་སྟོད་ཝང་རྒེད་འོག་རྩེ་ཕུ་གཡུས་ཚན་གྱི་ཏེ་གཡུས་ཚན་ནང་ལུ་ཡང་ཞིང་ཆུ་གི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་འདུག། ཏེ་དུས་ཅི་ཆར་ཆུ་དཀོན་པའི་གི་ཁར་ལུ་ཏེ་ཚ་དྲོད་ཡང་ཆེ་ནི་དེ་གིས་བྱ་གཞི་ཚུ་སྐམ་ཀྲོག་ཀྲོ་ཐལ་དོ་ཡོདཔ་མ་ཚད་ལྕང་ལཱ་ཡང་ཏེ་དུས་ཚོད་ཁར་ལུ་རྐྱབ་མ་ཚུགསཔ་ཨིན་པས། ཏེ་ཞིང་ཆུའི་དཀའ་ངལ་སེལ་ནི་གི་དོན་ལས་གཡུས་དེ་ཁ་གི་མི་ཚུ་གིས་ཁ་བ་ཁ་དང་ཏེ་བྱ་ར་གཡུས་ཁ་གི་མི་ཚུ་ལུ་ཕོ་ཆུ་ནང་ལས་ཉིན་དྲོད་ལུ་བརྟེན་པའི་ཆུའི་པམཔ་བཙུགས་ཏེ་སྦེ་ཏེ་ཆུ་བསྐྱལ་དོ་ཡོད་མི་དེ་བགོ་བཤའ་རྐྱབ་གནང་ཟེར་གསོལཝ་བཏབ་དོ་ཡོདཔ་ཨིན་པས། ཨིན་རུང་ཏེ་ཉིན་དྲོད་ལུ་བརྟེན་པའི་ཆུའི་པམཔ་ལས་ཏེ་ཕན་ཐོགས་དོ་ཡོད་མི་མི་སེར་ཚུ་གིས་འབད་བ་ཅིན་ཏེ་འདི་སྟབས་མི་བདེ་ཟེར་བཤདཔ་ཨིན་མས། སྤྱི་འོག་འདི་ནང་ལུ་གཡུས་སྒོ་གསུམ་ཡོདཔ་ད་འདི་ཡང་རྩེ་ཕུ་ཁ་བ་ཁ་བྱ་ར་གསུམ་ཨིན་མས་ཟེར་ཞུ་ནི། ཏེ་ཁོང་གཡུས་སྒོ་གསུམ་གྱི་དོན་དག་ལུ་ཏེ་ད་ཞིང་ཆུ་དང་འཐུང་ཆུ་ག་ར་ཏེ་ད་མཛོད་སྒོ་ལུ་མ་ལས་མར་ཐོན་མི་གི་རོང་ཆུ་འདི་ནང་ལས་ལག་ལེན་འཐབ་ཨིན་མས་ཟེར་ཞུ་ནི། ཏེ་སྔོན་མ་འབད་བ་ཅིན་ཏེ་ད་རོང་ཆུ་འདི་ནང་ལས་མར་ཐོན་མི་གི་ཆུ་འདི་གིས་ཁོང་ཏེ་ཞིང་ཆུ་དང་འཐུང་ཆུ་ག་ར་ཏེ་མ་བཏུབ་བཏུབ་སྦེ་ར་ལང་སྡོད་ཅི་ཟེར་ཏེ་མི་སེར་ཚུ་གིས་དེ་སྦེ་བཤདཔ་ཨིན་མས་ཟེར་ཞུ་ནི། དེ་སྒང་ཏེ་ད་ཆུ་ཡང་སྦོམ་ཡོད་པའི་གུ་ལུ་ཆརཔ་ཡང་དུས་ཚོད་ཁར་ལུ་རྐྱབ་ནི་འདི་གིས་ཁོང་ར་ཏེ་ད་ཞིང་ལཱ་འབད་དེ་འབད་ཟེར་ཅི་རུང་འཐུང་ཆུ་འབད་དེ་འབད་ཟེར་ཅི་རུང་ཡང་ཏེ་མ་ལང་ལངམ་སྦེ་ར་སྡོད་ཅི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་དུས་ཅི་གི་ཐད་ཁར་སོངམ་ད་ཏེ་དམ་ཏེ་ང་བཅས་ར་ཆར་ཆུ་མེད་པའི་གུ་ལུ་ཏེ་གཉིས་པ་ཏེ་ང་བཅས་ར་གི་ཏེ་ད་ཨ་རྟག་ར་ཉིམ་ཤར་སྡོད་མི་ལས་བརྟེན་ཏེ་གིས་སྦེ་ཧེ་མ་ཡོད་པའི་གི་རོང་ཆུ་གི་ཏེ་ད་ཚད་གཞི་ཡང་ཏེ་མར་མར་འབབ་འགྱོ་མི་ལས་བརྟེན་ཏེ་གིས་སྦེ་ཏེ་མར་གཡུས་ཁ་ལས་མར་ཏེ་སོ་ནམ་གྱི་ལཱ་འབད་མི་དེ་ལུ་ཏེ་ད་ཞིང་ཆུ་ཡང་མ་ལང་མི་དཀའ་ངལ་སྦོམ་སྦེ་ར་ཐོན་དོ་ཡོད་པའི་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ད་རེས་རྩེ་ཕུ་གཡུས་ཁ་ལུ་ཁྱིམ་གུང་པ་དག་པ་ཅིག་རྐྱངམ་གཅིག་གིས་ལྕང་ལཱ་འགོ་བཙུགས་ཏེ་ཡོདཔ་ད་བྱ་གཞི་མང་ཤོས་ཅིག་ར་སྐམ་ཀྲོག་ཀྲོ་སྦེ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་ཆུ་ལངམ་སྦེ་ཡོད་པ་ཅིན་དུས་ཚོད་ཨ་ནེམ་ཅིག་ཁ་ལས་ལྕང་ལཱ་ཕྱེད་ཀ་དེ་ཅིག་བཞེངས་སོངམ་འོང་ཟེར་བཤད་ཅི། གཡུས་དེ་ནང་ལུ་ཁྱིམ་གུང་པ་15དེ་ཅིག་ལུ་ཆུ་ཞིང་ཨེ་ཀར་100ལྷགཔ་ཅིག་ཡོདཔ་ཨིན་མས། ཏེ་ཨ་རྟག་བཟུམ་སྦེ་རྩེ་ཕུ་གཡུས་ཁའི་མི་ཚུ་གིས་ཁོང་གི་ཞིང་ཆུ་འདི་ཁ་བ་ཁ་དང་བྱ་ར་གཡུས་ཁའི་མི་ཚུ་དང་བགོ་བཤའ་རྐྱབ་དོ་ཡོདཔ་ད་ཆུ་འདི་ཡང་རྩེ་ཕུ་གཡུས་ཀྱི་ལྟག་ལུ་ཟེ་ཀོ་ལུམ་རོང་ཆུ་ལས་བཀལཝ་ཨིན་མས། ཨིན་རུང་ཞིང་ཆུ་ལངམ་སྦེ་མེདཔ་ལས་རྩེ་ཕུ་གཡུས་ཁའི་མི་ཚུ་གིས་སྦོ་ལོགས་ཁའི་གཡུས་ཚན་ཚུ་ལུ་ཞིང་ཆུ་བགོ་བཤའ་རྐྱབ་གནང་ཟེར་གསོལཝ་བཏབ་དོ་ཡོདཔ་ཨིན་མས། ཏེ་དེ་སྦེ་ཞིང་ཆུ་བགོ་བཤའ་རྐྱབ་བྱིན་པ་ཅིན་ལྕང་ལཱ་འདི་མ་ཕྱིསཔ་ཅིག་ལས་རྐྱབ་ཚུགས་ནི་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ཁ་བ་ཁ་དང་བྱ་ར་གི་མི་ཚུ་ཕོ་ཆུ་ནང་ལས་ཆུ་པམཔ་རྐྱབ་སྟེ་སྦེ་བཀལ་མི་འདི་གིས་ཕན་ཐོགས་དོ་ཡོདཔ་ལས་ཟེ་ཀོ་ལུམ་རོང་ཆུ་ནང་ལས་ཁོང་གི་ཆུའི་བཀལཝ་ལས་ཨ་ཙི་ཅིག་བགོ་བཤའ་རྐྱབ་བྱིན་ཚུགས་དོ་འོང་ཟེར་བཤད་ཅི། ཏེ་མར་ཁ་བ་དང་བྱ་ར་ང་བཅས་ནཱ་ཏི་ཕུ་བསྡོམས་ཏེ་སྦེ་ཏེ་ཆུ་འདི་ཆུང་ཀུ་ཅིག་བ་མེད། ཏེ་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ད་མར་ཁོང་སྡོད་ས་འདི་དོ་ཅིག་འབད་བ་སོང་ཡི་ལགས། ཏེ་ཁོང་ལུ་མར་ཆུ་འཐེན་ནི་གི་པམཔ་ཅིག་ཁོང་ཁ་བྱ་ར་ལུ་བཙུགས་ཏེ་ཡོདཔ་ལས་བརྟེན་ཏེ་སྦེ་ཏེ་ཁོང་མར་འདི་ལག་ལེན་འཐབ་འབདཝ་ལས་བརྟེན་ཏེ་སྦེ་ཏེ་ད་ནཱ་ཁོང་གི་བཀལཝ་འདི་ང་བཅས་ལུ་ཅིག་གནང་། ཏེ་མར་ཁོང་གིས་མི་ཁྲལ་འདི་འབད་རུང་ཏེ་ད་ང་བཅས་རབ་རུབ་བཏང་སྟབས་ཀྱིས་ཁྲལ་མར་མི་ཤེས་འདི་གིས་ཏེ་ལག་ལེན་འཐབ་བདའ་སོང་མས། བདའ་སོངམ་ད་ལུ་ཁོང་གི་ཆུའི་བཀལཝ་འདི་ང་བཅས་ལུ་ཅིག་གནང་ཟེར་མར་འདི་དོ་ཅིག་འབད་བ་ཏེ་སོང་ཡི་ཟེར་ཞུ་ནི་ལགས། ཞག་གཅིག་ཉིནམ་གཅིག་བྱ་ར་བའི་བདའ་ཡར་འོང་ཟེར་ཞུ་དོ་ལགས། ཏེ་ཞག་གཅིག་ཉིནམ་གཅིག་ཁ་བ་བའི་བདའ་ཆི། ཏེ་ད་ང་བཅས་རྩེ་ཕུ་ལུ་ཞག་གཅིག་དང་ཉིནམ་གཅིག་ལས་བརྒལ་མ་ཐོབ། ཏེ་ཆུ་འདི་གིས་ད་གཉིས་གོང་ལས་འབད་བ་ཅིན་འདི་ཏེ་ད་ཟླཝ་དྲུག་ཚེས་ཟླཝ་དྲུག་པའི་གི་ཟླཝ་གཅིག་ཚུན་ཚོད་རྐྱབ་ད་འདི་ཏེ་ཞིང་སྤང་ཡང་ལུས་དགོཔ་མིན་ནུག་ཟེར་ཞུ་དོ་ལགས། ཏེ་ད་འདི་ཏེ་དུས་ཅི་དུས་ཐད་ཁར་ལས་འདི་ཏེ་ལྕང་ལཱ་རྐྱབ་པ་འདི་བདེ་ར་མི་བདེ་ནི་མས་ཟེར་ཞུ་དོ་ལགས། ཞིང་གི་སྤང་ལུས་ཐག་ཆོད་ར་ཨིན་མས་ཟེར་ཞུ་ནི། ཏེ་ཡར་བྱ་ར་འདི་ཏེ་ཁོང་ར་ཧེ་མ་ལས་ཏེ་གཞུང་གིས་གནང་ནུག་ལགས་པམཔ་ཅིག། ཏེ་ད་མར་ཁ་བ་ཁ་ལུ་ཏེ་ཨ་ནི་བཟུམ་ཅིག་ད་སོ་ནམ་ལྷན་ཁག་གིས་ཨིན་རུང་ཏེ་ག་ཏེ་གིས་ཨིན་རུང་ཏེ་ད་པམཔ་ཅིག་མར་ལུ་ཁྲལ་ཅིག་གནང་ཚུགསཔ་ཅིག་ཡོད་པ་ཅིན་ཏེ་ད་རིས་མར་གྱི་འདི་གཙང་ཆུ་ལས་འཐེན་ཏེ་ཁ་བ་འདི་ཚུ་ནང་ལུ་ཏེ་ཕན་ཐོགས་ནི་མས་ཟེར། ཏེ་ད་རིས་ནཱ་ལས་མར་གྱི་ཆུ་འདི་ཏེ་མར་བཏང་མ་དགོ་པ་ཅིན་ཏེ་ནཱ་ལུ་ཡང་ཏེ་ཨ་ཙི་ཅིག་ཕན་ཐོགས་ནི་མས། ད་ལོ་ཏེ་དུས་ཅི་དཔག་ཞིནམ་ལས་ཏེ་ལྟ་བུ་བཞིན་དུ་ནཱ་དགོ་ཟེར་མེན་པར་ཏེ་གནམ་ཏེ་ཉིནམ་ཨ་ནི་སྦེ་ཤར་སྡོདཔ་ད་ཏེ་དུས་ཅི་ཅིག་ཏེ་མར་ལས་བཏང་ཐབས་ཅིག་ཡོད། ཏེ་དེ་བ་བཀའ་དྲིན་ཆེ། ཨིན་རུང་བྱ་ར་གཡུས་ཁའི་མི་ཚུ་གིས་སླབ་མི་ནང་ཕོ་ཆུ་ནང་ལས་ཆུ་པམཔ་རྐྱབ་སྟེ་སྦེ་བཀལ་མི་འདི་བརྟན་ཏོག་ཏོ་མེད་པའི་ཁར་འཕྲལ་འཕྲལ་ར་འཕྲུལ་ཆས་ཀྱི་སྟབས་མ་བདེཝ་ཚུ་ཐོནམ་ལས་ཞིང་ཆུ་འདི་བགོ་བཤའ་རྐྱབ་སྟེ་བྱིན་མི་ཚུགས་པས་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་ཆུ་སྐོར་གྱི་ལམ་ལུགས་འདི་དང་ཕུ་ཕ་མེས་སྐབས་ལས་ར་གཞུང་གྲྭ་ཚང་གིས་གཞི་བཙུགས་གནང་ནུག་ཟེར་ཨིནམ་ད་དེ་ནང་ལུ་བདེ་སྡུག་བཟོ་ནི་གི་དབང་ཚད་ཁོང་ལུ་མེད་ཟེར་བཤད་ཅི། ཏེ་ས་གོ་དེ་ནང་ལུ་བྱ་གཞི་མང་ཤོས་ཅིག་ར་གཞུང་གྲྭ་ཚང་གི་ཨིནམ་ད་མི་སེར་ཚུ་གིས་བྱ་བསྡུ་ཞིནམ་ལས་ཐོ་འཇོག་འདི་གཞུང་གྲྭ་ཚང་ལུ་ཕུལ་དགོཔ་ཨིན་མས། ཏེ་ད་ང་བཅས་ཁ་ཐུག་ལས་འདི་མ་བྱིན་གེ་ཟེར་འདི་ཏེ་ད་ག་ར་ཏེ་གླང་ཆེན་གྱི་རྨོ་དང་བ་ཆེན་གྱི་བཞོ་ཨིན་མས་ལགས། ཏེ་བྱིན་གནང་གེ་ཟེར་འདི་ཏེ་ནཱ་གཞི་མང་ཤོས་གྲྭ་ཚང་གི་སྦེ་གྲྭ་ཚང་གི་ཐོ་འཇོག་འདི་ཏེ་ད་དྲི་མ་ཁང་ཕུལ་གྱི་གང་སྦེ་ང་བཅས་ར་གྲྭ་ཚང་གི་སྐུ་དང་དྲི་མ་ལས་བརྟེན་ཞུ་ས་ནི་འདི་གིས་ཏེ་ང་བཅས་ཏེ་ད་གྲྭ་ཚང་ལུ་གནམ་མེད་ས་མེད་ལོ་རིམ་བཞིན་མེད་པར་གནམ་ཐོན་ཆ་པ་མ་ཚད་སྐྱིད་སྡུག་ཞུ་བ་ཞུ་མ་ཤེས་པས། ཏེ་ད་ང་བཅས་ཡར་གྱི་ཆུ་འདི་ང་བཅས་ལུ་ཐོབ་ལམ་མེད། ཏེ་གྲྭ་ཚང་གི་ཚོགས་གཞི་དང་འཁྲིལ་ཏེ་ཆུ་ར་ཨིན་ཟེར་ཞུ་ནི། ང་བཅས་ཁོང་ལུ་དེ་སྦེ་སླབ་ཅི་ལགས། ཁོང་ར་གྲྭ་ཚང་ལས་བཀའ་ཤོག་ཅིག་འབག་མ་བྱིན་གྲྭ་ཚང་གིས་བྱིན་ན་ཟེར་བ་ཅིན་ང་བཅས་བྱིན། ང་བཅས་ལུ་དབང་ཚད་ག་ནི་ཡང་མེད་ཟེར། ཏེ་ཨ་ནི་འདི་ཁོང་ར་འབད་རུང་ཏེ་ད་ལེགས་ཤོམ་སྦེ་ཐུགས་བསམ་བཞེས་དགོ་ཟེར་ཞུ་ནི་ལགས། ཀི་ལོ་ཝཊ་20འབད་མི་ཁ་བ་བྱ་ར་གི་ཉིན་དྲོད་ཆུའི་པམཔ་འདི་ཡང་སྤྱི་ལོ་2021ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཁྱད་རིག་རྒྱབ་སྐྱོར་དང་སྔོ་ལྗང་གནམ་གཤིས་ལས་འགུལ་གྱི་མ་དངུལ་རྒྱབ་སྐྱོར་འབད་དེ་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་བཙུགས་བཙུགསཔ་ཨིན་མས། ཏེ་དེ་ཡང་ཁ་བ་བྱ་ར་གི་མི་སེར་ཚུ་ལུ་ཞིང་ཆུ་ཁ་སྐོང་བཀྲམ་ནི་གི་དོན་ལས་ཨིན་མས། ད་ར་སྔོན་མ་ཡང་ལག་ལེན་འཐབ་སྟེ་ཡོད་ལགས། ད་རུང་ཁོང་ར་ཁྱིམ་ཚང་འབད་ཞིནམ་ལས་ག་ར་གཡུས་སྒོ་གཅིག་ཁར་ལུ་ཏེ་མ་གཞི་མང་ཤོས་ཅིག་ར་མི་གཅིག་ཨིན་མས་ལགས། ད་ཡར་དང་མར་སྡོད་དོ་འབད་དེ་ར་སྔོན་མ་ཡང་ད་རང་གི་ཏེ་ངོ་ཤེསཔ་ད་འདི་གིས་སྦེ་ད་ཁྱོད་མར་ཞིང་སོ་དོ་བ་ཟེར། ད་ཆུ་འདི་ང་ལུ་གནང་ཟེར། ད་ང་ལུ་འབད་གེ་ཟེར། ལག་ས་མི་རུ་རྐྱབ་གེ་ཟེར། ཏི་རུ་ཨིན་རུང་འབད་གེ་ཟེར། ཁོང་ར་སྔོན་མ་ཡང་སྡོད་དོ་དེ་སྦེ་ར་འབད་དེ་འདུག་ལགས། ཏེ་ང་རའི་ཁ་ཐུག་ལས་འབད་རུང་ད་སྡོད་དོ་འདི་ཨ་ནི་སྦེ་ཞི་བ་ཅིན་མི་དྲག་ག་ཟེར་ང་རའི་བསམ་འཆར་རེ་དེ་སྦེ་མནོ་དོ་ལགས། ཏེ་ང་རའི་ཁ་ཐུག་ལས་འབད་རུང་ད་བྱ་ར་ལུ་ཁ་ཐུག་ལས་འབད་རུང་མི་སེར་ལུ་དེ་སྦེ་ར་གོ་བ་འདི་ཨ་ནི་སྦེ་ར་སྤྲོད་དོ་ཟེར་ཞུ་དོ་ལགས། ད་ལས་ཕར་འོས་འབབ་དང་ལྡན་པའི་ཐབས་ཤེས་ཅིག་མ་བཏོན་ཚུན་ཚོད་རྩེ་ཕུ་གཡུས་ཁའི་མི་ཚུ་ཆུ་སྐོར་གྱི་ལམ་ལུགས་དེ་ལུ་ར་གནས་ཏེ་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཆུ་ཁ་གི་ལྷམ་གནས་བརྟན་དང་སྤུ་ན་ཁ་ཚ་ཆུ་ཕུག་དགོན་པའི་ལྷམ་ཏེ་དེ་ལས་ཕུན་ཚོགས་གླིང་རིན་ཆེན་སྡིངས་ལྷ་ཁང་གི་ལྷམ་དང་སྤུ་ན་ཁ་ཨུམ་ཏི་ཁ་གི་ལྷམ་ཚུ་བཀོ་བཞག་གནང་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་ཏེ་ད་རེས་National Recovery Symposium ཟེར་མི་དེ་རྒྱལ་ཡོངས་ལེགས་བསྒྱུར་གྱི་གྲོས་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་བྱང་ཤར་དང་དབུས་ཕྱོགས་ཏེ་དེ་ལས་ནུབ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ ལྷོ་ནུབ་ཀྱི་ཏེ་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5་པའི་ཚེས་11་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ཏེ་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་5་པའི་ཚེས་12་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་ཏེ་དེ་ལས་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག་དང་བའི་ཡོ་ལོ་ཇི་དང་ཀེ་མིསི་ཊི་བརྟག་དཔྱད་ཁང་ལས་རོགསཔ་གཉིས། ཀེ་མིསི་ཊི་བརྟག་དཔྱད་ཁང་ལས་རོགསཔ་གཅིག་དང་དེ་ལས་དཔེ་མཛོད་ཁང་ལས་རོགསཔ་གཉིས། བདག་སྐྱོང་ལས་རོགསཔ་གཅིག། ཁྱིམ་སྲུངཔ་གཅིག། འཆམ་འཆམ་མི་གཉིས། སློབ་གྲྭའི་བཱསི་དེད་གཡོགཔ་གཉིས། རྒྱལ་ཡོངས་ཁ་འབག་སློབ་དཔོན་10དང་སློབ་དཔོན་ཚབ་མ་དགུ། བོ་ལེ་རོ་དེད་གཡོགཔ་ལྔ། དེ་ལས་ཐབ་ཚངཔ་གསུམ་དང་ཀྲིང་ཀྲིང་རྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། ཕྱི་སེལ་གྲུབ་མི་ཚུའི་མིང་ཐོ་ཚུ་སྤྱི་ཟླ་བདུན་པའི་སྤྱི་ཚེས་15ལུ་ཞི་གཡོག་རི་ཀུ་རུཊ་མེནཊ་སིསི་ཊེམ་ནང་ལུ་དང་རྫོང་ཁག་ཡོངས་འབྲེལ་འཆར་སྒོ་དེ་ལས་བརྡ་བྱང་ནང་ལུ་གསལ་བསྒྲགས་འབད་ནི་ཟེར་ཨིན་མས། གདམ་འཐུའི་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་19དང་21ལུ་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་དེའི་སྐབས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་7251400 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ལོ་ལྟར་རྫོང་ཁག་གི་བཞེས་སྒོ་སྐྱེལ་དྲང་དང་རྫོང་ཁག་གནས་འབྲེལ་ཟ་ཁང་དེ་ལས་དགའ་ལྡན་གླིང་གའི་གནས་འབྲེལ་ཟ་ཁང་བཙུགས་ནི་གི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རེ་འདུན་ཡིག་ཆ་ཚུ་www.wangduphodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རེ་འདུན་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2481842གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་གློག་མེ་ཀཝ་གུ་བཀྲག་རྩི་བཏང་ནི་ཨིནམ་ལས་དེའི་སྐབས་བདེ་སྐྱིད་སྦུག་དང་ཅན་ད་སྒང་སྦེ་ག་ན་དང་རྟ་མགོ་ལྕགས་རི་དེ་ལས་འབྲུག་ལུང་དགོན་པ་དང་མདོ་སྡེ་ནང་ཚུ་ནང་ལུ་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་125ཀྱི་ནང་ལུ་འབྲེལ་བ་འཐབ་ནི་དང་དེ་སྦེ་བྱ་ཐབས་མ་བདེཝ་ཐོན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ལི་ཐི་ཡམ་ཨ་ཡོན་བེ་ཊི་རིས་བཀྲམ་སྤེལ་དང་བཙུགས་སྒྲིག་གི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཏེ་རེ་འདུན་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་བདུན་པའི་སྤྱི་ཚེས་10གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ན་གློག་འཕྲིན་ཁ་བྱང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་ཡངས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་གི་སྤྱི་ཚེས་10ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་གི་ཡོངས་ཁྱབ་འཛིན་སྐྱོང་པ་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་ wangchuk@bdfl.bt དང་ཡང་ན་karma.dema@bdfl.bt ནང་ལུ་བཏང་དགོ་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ www.bdfl.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17625627གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་དགུ་པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་འཁོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཆམ་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་བཅད་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀ་འདི་ད་རུང་ད་སྤྱ་ཀ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་གྱི་ནང་ལས་ཁྲིསི་མཱས་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་ལས་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆེ་ལམ་ཁར་མཁོ་ཆེ་བ་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར་ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལས་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔོ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱ་ཡི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིགཔ་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱ་ཡི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱ་ཡི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཁྱུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30དང་40གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོང་མི། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18དང་19གི་བར་ན་འོང་མི། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17ལས་30གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོང་མི། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱ་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཀ་ཚུ་གི་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲན་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱ་ཡི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱ་ཡི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སིམ་སྦེ་སྡོད་ནི་མ་གཏོགས་དོན་མེད་འུར་བྱེལ་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཀ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཀ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཀ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་ གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་རོགས་གནོདཔ་འདི་ང་བཅས་ལུ་བཀལ་ནི་མེད། ད་རོགས་སེམས་ཅན་ད་རོགས་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རོགས་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་ལུ་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་བ་ཅིན་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཀ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་བཟའ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། སྤྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་བཟའ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་བཟའ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་སྤྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་བཟའ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་བཟའ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེཀ་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་བཟའ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་བཟའ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆད་ཀྱི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་བཟའ་དོ་ཡོདཔ་ལས་ཁོང་གིས་མ་བཟའ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་སྤྱའི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་ཚོད་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་ཀ་གི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔོ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་ཀ་ཚུ་སྣུམ་འཁོར་ལམ་གྱི་ཟུར་ཁར་ཉམས་དགའ་ཏོག་ཏོ་སྦེ་འཁྱམས་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྤྱ་ཀ་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྤྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྤྱ་ཀ་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་དུ་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཡོད་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱའི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུ་ཡི་སྤུ་ས་ར་སྡོད་ས་མཐོངམ་མ་ཚད་རྒྱལ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབུ་བའི་སྒང་འབད་བ་ཅིན་ ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མར་ནག་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབར་བར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་ཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁར་ལུ་དགོ་པའི་ཟས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་ཁོངས་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་ཀ་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་བའི་བལྟ་ས་ར་སྡོད་ནི་འདུག། སྤྱ་ཀ་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་ཀ་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་ཀ་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམ་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱི་ཏེ་སྤྱ་ཀ་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་རྒྱང་ཅིག་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྒྲིང་ནི་དང་དེ་ལས་གར་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གི་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་ཀ་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་ཀ་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛེས་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མི་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱིས་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་ཀ་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ཐོག་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གི་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱི་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱི་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེཝ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེཝ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡི་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMS་ཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMS་འདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདོད་བསྐྱེད་མི་མི་ངོམ་ཚུ་གིས་ECMS་རིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ། ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འགྲུལ་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ། མཐུན་འབྲེལ་སྡེ་ཁག་བཅད་མི་ཨིན་པ་ཅིན་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མའི་ནང་བཀོད་ཡོད་པའི་དགོས་གལ་དང་འཁྲིལ་ཞུ་ཚིག་བཙུགས་མི་གི་དགོས་གལ་གྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་བག་ཚིམ་བྱུང་སྟེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་བཅད་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་བཅད་མི་ཚོང་འབྲེལ་ཆོག་ཐམ་དགོ། ཁྲལ་སྤྲོད་ནིའི་ཨང་དགོ། དངུལ་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་ 84པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30དང་འཁྲིལ་སྡོད་ཁང་སྤྱོད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་ཅིག་གི་རིང་ལུ་མཛོད་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་ཅིག་གི་རིང་ལུ་རྡོ་ཚུ་བསགས་བཞག་སའི་མཛོད་ཁང་ཡང་བཟོ་བཏུབ། གོང་གི་དགོས་གལ་ཚུ་ཚང་བའི་ཤུལ་ལུ་ཁྱོད་ར་རེ་མིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་ཨིན། ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེ་མིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་གདམ་ཁ་མཛད་གནང་། དེ་ལས་མའི་པོརོ་ཕའིལ་ནང་འགྱོ་ཞིནམ་ལས་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་གུ་ཨེབ་གནང་། ཁྱོད་ཀྱི་ཁ་གསལ་ཚུ་དུས་མཐུན་བཟོ་ཞིནམ་ལས་དགོས་གལ་ཅན་གྱི་ཡིག་ཆ་ཚུ་བཙུགས་ཏེ་སབ་མིཊ་འབད་གནང་། ཞུ་ཚིག་གི་གནས་ཚད་བལྟ་ནིའི་དོན་ལུ་ཁྱོད་ཀྱིས་ཡིག་ཨང་ཅིག་ཐོབ་འོང་། ཁྲལ་ལྟ་རྟོག་འབད་མི་འགོ་དཔོན་ཚུ་གིས་ཁ་གསལ་ཚུ་ངོས་ལེན་འབད་དེ་དོན་གཅོད་འབད་ཚར་བའི་ཤུལ་ལུ་ཁ་གསལ་ཚུ་དུས་མཐུན་བཟོ་འོང་། ད་ཞུ་ཚིག་བཙུགས་མི་ཚུ་གིས་ Microsoft Edge, Google Chrome, Firefox, Safari, Internet Explorer གང་རུང་ཅིག་ནང་བྱོན་ཏེ་ཡོངས་འབྲེལ་འཆར་སྒོ་www.ecms.gov.bt ཨེབ་གནང་། དེ་ལས་འོག་ལུ་བཀོད་མི་ཤོག་ལེབ་འདི་ཐོན་འོང་། དེའི་ཤུལ་ལས་ཧོམ་པེཇ་ནང་ཐོ་བཀོད་གདམ་ཁ་འདི་ཨེབ་གནང་། འདི་གིས་ཁྱོད་ལུ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཡིག་OTP་དོན་གཅོད་ཤོག་ལེབ་ནང་འགྱོ་ཟེར་སླབ་འོང་། དེ་ལས་དོན་གཅོད་འབད་ནིའི་དོན་ལུ་ཁྱོད་ལུ་ཁྲལ་སྤྲོད་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཡང་ན་བརྒྱུད་འཕྲིན་ཨང་གྲངས་བཙུགས་ཟེར་སླབ་འོང་། ཁྱོད་ཀྱི་ཁ་གསལ་ཚུ་བདེན་པ་ཅིན་ཁྱོད་ཀྱིས་ཚར་གཅིག་གི་གསང་ཡིག་ཐོབ་འོང་། དེ་ལས་ཨ་ནི་གསང་ཡིག་འདི་ཌའི་ལོག་བོགསི་ནང་བཙུགས་གནང་། གལ་སྲིད་དོན་གཅོད་འདི་འབད་མ་ཚུགས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་རེ་མིས་ནང་བྱོན་ཏེ་ཁྱོད་ཀྱི་གློག་འཕྲིན་ཁ་བྱང་དང་བརྒྱུད་འཕྲིན་ཨང་འདི་དུས་མཐུན་བཟོ་གནང་། དེ་ལས་ལོག་སྟེ་ར་ཐོ་བཀོད་མཛད་གནང་། དེ་ལས་དོན་གཅོད་འདི་འབད་ཚར་ཞིནམ་ལས་ཁྱོད་ཀྱི་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་གདམ་ཁ་ཚུ་གི་ཤོག་ལེབ་འདི་ཐོན་འོང་། གདམ་ཁ་ཚུ་ཡང་དང་པ་ཚོང་འབྲེལ་པའི་ཐོ་བཀོད། གཉིས་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཀྱི་ཐོ་བཀོད། གསུམ་པ་མཐུན་འབྲེལ་སྡོད་ཁང་སྤྱོད་མིའི་ཐོ་བཀོད། བཞི་པ་གནས་སྐབས་ཀྱི་མཛོད་ཁང་སྤྱོད་མིའི་ཐོ་བཀོད་ཚུ་ཨིན། ཁྱོད་ཀྱིས་ཞུ་ཚིག་ཕུལ་ནིའི་གདམ་ཁ་དང་འཁྲིལ་ཏེ་ཤོག་ལེབ་མ་འདྲཝ་ནང་ཁྱོད་ཀྱི་ཁ་གསལ་ཚུ་བཙུགས་དགོ། དཔེར་ན་ཁྱོད་ཀྱིས་ཚོང་འབྲེལ་པའི་ཐོ་བཀོད་གདམ་ཁ་རྐྱབ་པ་ཅིན་འོག་ལུ་བཀོད་ཡོད་པའི་ཁ་གསལ་ཚུ་ཐོ་བཀོད་གྲུབ་ནིའི་དོན་ལུ་བྱིན་དགོཔ་དང་གཞན་ཞུ་ཚིག་ཕུལ་མི་ཚུ་གི་དོན་ལས་ཡང་ཐོ་བཀོད་ཀྱི་བྱ་རིམ་འདི་ཅོག་ར་འཐདཔ་སྦེ་ཨིན། ཐོ་བཀོད་ཀྱི་དོན་ལུ་དང་པ་ཚོགས་པ་གི་ཁ་གསལ། འདི་ནང་ཚོང་སྡེ་དང་འབྲེལ་བའི་ཁ་གསལ་ཚུ་བྱིན་དགོ། ཁ་གསལ་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་ར་མིས་ལུ་བྱིན་མི་དང་འཁྲིལ་ཏེ་ཐོབ་ཨིན། གཉིས་པ་ཞུ་ཚིག་ཕུལ་མིའི་ཁ་གསལ། འདི་ནང་ཚོང་སྡེའི་ཁ་ཐུག་ལས་རིམ་ལུགས་ལག་ལེན་འཐབ་ནི་ཨིན་མི་གི་ཁ་གསལ་དང་སྤྱོད་མིང་བཙུགས་དགོ། གསུམ་པ་ཡིག་ཆའི་ཁ་གསལ། འདི་ནང་ཞུ་ཚིག་ཕུལ་མི་མ་འདྲཝ་གིས་ཐོ་བཀོད་འབད་ནིའི་དོན་ལུ་ཁག་ཆེ་བའི་ཡིག་ཆ་ཚུ་རིམ་ལུགས་ནང་བཙུགས་དགོ། བཞི་པ་སྤྱི་དོན་ཁ་གསལ། འདི་གིས་ཁ་གསལ་བཙུགས་མི་ཚུ་གཅིག་བསྡུ་སྟེ་སྟོན་འོང་། དེ་ལས་ཁ་ཚིག་དང་གནས་ཚིག་ལུ་ངོས་ལེན་འབདཝ་ཨིན་ཟེར་མི་ལུ་ཨིན་རྟགས་བཀོད་ཞིནམ་ལས་སབ་མིཊ་གུ་ཨེབ་གནང་། ཞུ་ཚིག་འདི་ཕུལ་ཚར་བའི་ཤུལ་ལུ་ཐོ་བཀོད་ཨང་གྲངས་འདི་ཐོབ་འོང་། ཐོ་བཀོད་ཨང་གྲངས་འདི་ཞུ་ཚིག་གི་གནས་སྟངས་བལྟ་ནིའི་དོན་ལུ་ཨིན། ཅ་དམ་ཡིག་ཚང་ལས་ལན་གསལ་མ་ལྷོད་པའི་ཧེ་མ་ཁྱོད་རའི་ཞུ་ཚིག་གི་གནས་ཚད་ལྟ་རྟོག་འབད་ནིའི་དོན་ལུ་ཧོམ་པེཇ་ལུ་འགྱོ་ཞིནམ་ལས་Track Your Application ཟེར་བའི་གདམ་ཁ་ལུ་ཨེབ་གནང་། དེའི་ནང་ལས་ཁྱོད་རའི་ཞུ་ཚིག་འདི་ཁྱོད་ར་ཚོང་འབྲེལ་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་མཐུན་འབྲེལ་སྡོད་ཁང་སྤྱོད་མི་ཡང་གནས་སྐབས་ཀྱི་མཛོད་ཁང་སྤྱོད་མི་ལས་ག་ཨིན་ན་ཁ་གསལ་བྱིན་ནིའི་དོན་ལུ་དང་ཁྱོད་རའི་ཞུ་ཚིག་བཙུགས་པའི་སྐབས་ཐོབ་སྟེ་ཡོད་པའི་ཞུ་ཚིག་ཨང་བཙུགས་དགོ་སའི་ཤོག་ལེབ་ཅིག་ནང་ལྷོད་འོང་། འདི་ཚུ་ག་ར་བཙུགས་ཚར་བའི་ཤུལ་ལུ་ཁྱོད་རའི་ཞུ་ཚིག་གི་གནས་ཚད་ཀྱི་སྐོར་ལས་ཤེས་ཚུགས། དེ་ལས་ཁྱོད་ཀྱི་ཞུ་ཡིག་འདི་ཅ་དམ་ཡིག་ཚང་གི་གནང་བ་གི་དོན་ལུ་ཐོབ་འོང་། གནང་བ་འདི་བྱིན་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གློག་རིག་གསང་ཡིག་གློག་འཕྲིན་ནང་ཐོབ་འོང་། ཨ་ནི་ཁེ་གཙང་ཚུ་ལག་ལེན་འཐབ་སྟེ་ཡོངས་འབྲེལ་འཆར་སྒོ་www.ecms.gov.bt འདི་ལོག་སྟེ་ཨེབ་ཞིནམ་ལས་ ECMS་རིམ་ལུགས་ནང་ནང་འཛུལ་གུ་ཨེབ་སྟེ་ནང་འཛུལ་འབད་གནང་། འདི་ནང་ཁྱོད་ཀྱི་གློག་འཕྲིན་ནང་ཐོབ་མི་སྤྱོད་མིང་དང་གློག་རིག་གསང་འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་ཆུ་ཁ་གི་བླམ་གནས་བརྟན་དང་སྤུ་ན་ཁ་ཚ་ཆུ་ཕུག་དགོན་པའི་བླམ་ཏེ་དེ་ལས་ཕུན་ཚོགས་གླིང་རིན་ཆེན་སྡིངས་ལྷ་ཁང་གི་བླམ་དང་སྤུ་ན་ཁ་ཨུམ་སྟོད་ཁ་གི་བླམ་ཚུ་བསྐོ་བཞག་གནང་ཡོདཔ་ཨིན། མི་དབང་སྒེར་འཛིན་མཆོག་གིས་ཏེ་ད་རེས་National Recovery Symposium ཟེར་མི་ཏེ་རྒྱལ་ཡོངས་ལེགས་བསྒྱུར་གྱི་གྲོས་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། རྒྱལ་ཡོངས་གནམ་སྟོང་འགྲན་བསྡུར་ཐེངས་དང་པའི་གི་ཏེ་མཐའ་དཔྱད་འདི་ཁ་ཙ་རྒྱལ་ས་ལུ་འགོ་འདྲེན་འཐབ་ཡོདཔ་ཨིན། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་ཆུ་ཁ་གི་བླམ་གནས་བརྟན་དང་སྤུ་ན་ཁ་ཚ་ཆུ་ཕུག་དགོན་པའི་གི་བླམ་ཏེ་དེ་ལས་ཕུན་ཚོགས་གླིང་རིན་ཆེན་སྡིངས་ལྷ་ཁང་གི་བླམ་དང་སྤུ་ན་ཁ་ཨུམ་སྟོད་ཁ་གི་བླམ་ཚུ་བསྐོ་བཞག་གནང་ཡོདཔ་ཨིན། ཏེ་ཁོང་ཆ་ཁྱབ་ལུ་བཀྲ་ཤིས་ལེགས་དར་འདི་ཡང་ད་ས་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་གནང་ནུག། སྐྱབས་རྗེ་རིན་པོ་ཆེ་གིས་བཀྲ་ཤིས་སྒང་ལས་སྐྱེས་ལོ་46བླངས་མི་བླམ་འཇིགས་མེད་དབང་ཕྱུག་འདི་ཆུ་ཁ་གི་བླམ་གནས་བརྟན་གསརཔ་སྦེ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། ཁོ་གིས་དགུང་ལོ་8ལས་ར་བཀྲ་ཤིས་སྒང་རབ་སྡེ་ནང་འཛུལ་ཞུགས་འབད་དེ་གར་ཐིག་དབྱངས་གསུམ་ལུ་སྦྱང་བརྩོན་འབད་དེ་རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་པས། དེ་བཟུམ་སྦེ་ཁོ་གིས་ལྕགས་རི་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་བཅད་ཡོདཔ་མ་ཚད་སྐྱབས་རྗེ་ཁྲི་རབས་70པའི་སྐུ་མདུན་ལས་དགེ་ཚུལ་དང་དགེ་བསྙེན་གྱི་སྡོམ་པ་ཡང་ཞུ་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་བསམ་མཁར་དགེ་འདུན་སློབ་གྲྭའི་དབུ་འཛིན་པའི་ཕྱག་ཞུ་ཡོདཔ་ཨིན་པས། དེ་བཟུམ་སྦེ་ཀྲོང་གསར་ལས་སྐྱེས་ལོ་33ལང་མི་སློབ་དཔོན་ཀུན་དགའ་རྣམ་རྒྱལ་འདི་སྤུ་ན་ཁ་རྫོང་ཁག་ཚ་ཆུ་ཕུག་དགོན་པའི་བླམ་གསརཔ་སྦེ་བཀྲ་ཤིས་ལེགས་དར་གནང་ནུག། ཁོ་གིས་སྐྱེས་ལོ་13ལས་དགེ་སློང་ནང་འཛུལ་ཏེ་དཀྱིལ་ཆོག་གི་རིམ་པ་ཚུ་མཐར་བསྐྱལ་བའི་ཤུལ་མ་རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཡོན་ཚུ་སྦྱངས་ནུག། དེ་བཟུམ་སྦེ་ལྕགས་རི་སྒྲུབ་སྡེ་ལྟེ་བ་དང་མཚམས་བྲག་དགོན་པའི་སྒྲུབ་སྡེ་ཚུ་ནང་ལས་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ཡང་གནང་ཡོདཔ་ཨིན་པས། ད་རུང་སྐྱབས་རྗེ་མཆོག་གིས་སྐྱེས་ལོ་41ལང་མི་བཀྲ་ཤིས་རྡོ་རྗེ་འདི་ཕུན་ཚོགས་གླིང་རིན་ཆེན་སྡིངས་ལྷ་ཁང་གི་བླམ་གསརཔ་སྦེ་བསྐོ་བཞག་གནང་ཡོདཔ་ཨིན། ཁོ་གིས་སྐྱེས་ལོ་11ལས་གཞུང་གྲྭ་ཚང་ནང་འཛུལ་ཏེ་གར་ཐིག་དབྱངས་གསུམ་ལུ་སྦྱང་བརྩོན་འབད་དེ་ཤུལ་ལས་རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་པས། དེ་བཟུམ་སྦེ་ལྕགས་རི་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལྕགས་རི་སྒྲུབ་སྡེ་ལྟེ་བ་ནང་སློབ་དཔོན་སྦེ་ཕྱག་ཞུ་ནུག། སྤུ་ན་ཁ་རྫོང་ཁག་ཀླུ་མོ་ཁ་རྒེད་འོག་ཨུམ་སྟོད་ཁ་གི་བླམ་གསརཔ་འདི་སྐྱེས་ལོ་51ལང་མི་ཀུན་ལེགས་བསྟན་འཛིན་ཨིནམ་ད་ཁོ་ར་ཡུལ་འདི་ནང་ལས་ར་ཨིན་པས། ཁོ་གིས་སྐྱེས་ལོ་8ལས་ར་དགེ་སློང་ནང་འཛུལ་ཡོདཔ་ད་ཤུལ་ལས་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་ཏེ་དཀྱིལ་ཆོག་གི་རིམ་པ་ཚུ་མཐར་ཕྱིནམ་སྦེ་སྦྱང་བརྩོན་འབད་ནུག། རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་གཞུང་རིག་གནས་ཚུ་ཡང་སྦྱང་བརྩོན་འབད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་འཛོམས་གླིང་ཐང་ལུ་ཡོད་པའི་ཁམས་གསུམ་རྣམ་རྒྱལ་མཆོད་རྟེན་གྱི་སྲུང་སྐྱོབ་སྦེ་ཕྱག་ཞུ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། མི་དབང་རྒྱལ་བཙུན་མཆོག་གིས་ད་རེས་National Recovery Symposium ཟེར་མི་གི་རྒྱལ་ཡོངས་ལེགས་བསྒྱུར་གྱི་ཏེ་གྲོས་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་ཉིནམ་གསུམ་གྱི་གྲོས་འཛོམས་དེ་ཡང་སྨྱོ་རྫས་ལོག་སྤྱོད་ཀྱི་གནད་དོན་དང་དེ་ལས་བརྟེན་པའི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་པདྨ་ལྟེ་བ་གིས་འགོ་འདྲེན་འཐབ་ཨིན་མས། རྒྱལ་ཡོངས་གྲོས་འཛོམས་འདི་གིས་མཁས་མཆོག་དང་སྲིད་བྱུས་བརྩམ་མི་དེ་ལས་མི་སྡེའི་འགོ་ཁྲིདཔ་དང་བཟའ་ཚང་འཐུས་མི་ལེགས་སྒྱུར་འབད་བའི་བསྒང་ཡོད་མི་ངོ་རྐྱང་ཚུ་གཅིག་ཁར་འཛོམས་ཞིནམ་ལས་སྨྱོ་རྫས་སྤྱོད་མི་ལུ་བརྟེན་པའི་སྟབས་མ་བདེཝ་ཐོན་ཡོད་མི་ངོ་རྐྱང་ཚུ་ལུ་གཅེས་སྐྱོང་དང་ལེགས་སྒྱུར་འབད་བའི་ཤུལ་ལས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་དང་ལེགས་སྒྱུར་གྱི་མི་སྡེ་སྒྲིང་སྒྲི་ཅིག་བཟོ་ནི་གི་དོན་ལུ་གྲོས་བསྡུར་འབད་བཅུགཔ་ཨིན་མས། ཏེ་བློན་ཆེན་དང་གཞུང་གི་ཆེ་མཐོའི་དཔོན་ཁག་དེ་ལས་གོང་འཕེལ་གྱི་མཉམ་རོགས་ཚུ་ལས་ངོ་ཚབ་ཚུ་དང་མཁས་མཆོག་ཚུ་གིས་གྲལ་ཁར་གཏོགས་ཏེ་ཡོད་མི་ལས་རིམ་དེ་གིས་ད་ལྟོ་ཚུན་ཚོད་ལེགས་སྒྱུར་གྱི་ལཱ་ནང་ལུ་ཕན་ཐོགས་ཏེ་ཡོད་མི་ཁས་བླངས་པ་ཚུ་གི་ལཱ་དང་ལས་རིམ་ཚུ་ངོས་འཛིན་འབད་ཡོདཔ་ཨིན། ད་རུང་ལས་རིམ་དེ་ནང་ལེགས་སྒྱུར་འབད་བའི་བསྒང་ཡོད་མི་ངོ་རྐྱང་ཚུ་གིས་འཕྲོད་བསྟེན་དང་དོན་དག་ཡོད་པའི་མི་ཚེ་ཅིག་སྐྱོང་ནི་གི་དོན་ལུ་སྟབས་མ་བདེཝ་ཚུ་སེལ་ཚུགས་ཏེ་ཡོད་མི་དེ་ཡང་བརྩི་སྲུང་འབད་ཡི། མི་དབང་རྒྱལ་བཙུན་མཆོག་གིས་བསླབ་སྟོན་པ་ཚུ་བརྩིས་ཏེ་ཁས་བླངས་འབད་མི་དང་ལེགས་སྒྱུར་འབད་བའི་བསྒང་ཡོད་མི་ཚུ་གིས་མི་གཞན་མི་ཚུ་ལུ་ཕན་བཏགས་ནི་གི་དོན་ལས་སྡེ་ཚན་དང་མི་སྡེ་ཚུ་བཟོ་སྟེ་ཡོད་མི་ཚུ་ལུ་ངལ་རངས་ཀྱི་གཟེངས་བསྟོད་ཚུ་གནང་ཡི། དེ་ལས་སྨྱོ་རྫས་ལག་ལེན་མ་འཐབ་པར་ལོ་གསུམ་ལས་ལྷག་སྟེ་འགྱོ་མི་ཚུ་ལུ་ལག་ཁྱེར་ཚུ་ཡང་གནང་ཡི། ཏེ་ལས་རིམ་དེ་ཁར་ལེགས་སྒྱུར་འབད་བའི་བསྒང་ཡོད་མི་ཚུ་གིས་ཁོང་རའི་ཉམས་མྱོང་གི་སྐོར་ལས་ལོ་རྒྱུས་ཚུ་ཡང་བཤད་དེ་ཡོདཔ་ཨིན། པདྨ་ལྟེ་བ་དེ་ཡང་སྲིད་བྱུས་དང་ལས་རིམ་ཡར་དྲགས་དང་ལས་སྡེ་ཁག་གི་བར་ན་མཉམ་འབྲེལ་འབད་དེ་ཞབས་ཏོག་ཚུ་བྱིན་ཞིནམ་ལས་འབྲུག་མི་ཚུ་ཡི་སེམས་ཁམས་འཕྲོད་བསྟེན་བདག་འཛིན་འཐབ་ནི་གི་དོན་ལུ་མི་དབང་རྒྱལ་བཙུན་མཆོག་གི་དབུ་ཁྲིད་འོག་ལུ་གཞི་བཙུགས་གནང་ཡོདཔ་ཨིན། སྨྱོ་རྫས་ལོག་སྤྱོད་དང་འབྲེལ་བའི་སྟབས་མ་བདེཝ་དེ་བཀག་ཚུགསཔ་མ་ཚད་བཅོ་ཐབས་ཡོད་པའི་ནད་གཞི་ཅིག་ཨིན་ཟེར་བའི་བརྗོད་དོན་ཐོག་ལུ་རྒྱལ་ཡོངས་གྲོས་འཛོམས་དེ་གིས་སྡེ་ཚན་དང་ངོ་བཅང་ཚུ་གཅིག་ཁར་འཛོམས་ཞིནམ་ལས་མི་སྡེའི་གནད་དོན་དང་སྨྱོ་རྫས་ལོག་སྤྱོད་ལས་བརྟེན་པའི་གི་སྟབས་མ་བདེཝ་ཚུ་ཧ་གོ་ནི་དང་དེ་ཚུ་བཅོ་ཁ་རྐྱབ་ནིའི་གཞི་བཀོད་ཚུ་བསྟུན་གྲོས་འབད་བཅུགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཁ་ཙ་རྒྱལ་ཡོངས་ཚོགས་སྡེ་དྲི་བཀོད་ལས་རིམ་གྱི་ནང་ལུ་ཇོ་མོ་གཙང་ཁ་མར་ཚ་ལ་གི་འཐུས་མི་ནོར་བུ་གཡང་འཛོམས་ཀྱིས་བདེ་བ་ཐང་དང་ངང་ལམ་གྱི་བར་ན་དང་ཇོ་མོ་གཙང་ཁ་དང་བསམ་རམ་གྱི་བར་ན་གི་ཏེ་གཞུང་ལམ་ཚུ་སེལ་མ་ཚར་བར་ཡོད་མི་ལུ་ཚ་གྱང་ཚུ་ཞུ་ཡོདཔ་ཨིན། ཏེ་འཐུས་མི་གིས་འབད་བ་ཅིན་ཧེ་མའི་གཞུང་གིས་ཏེ་ལཱ་འདི་མཇུག་མ་བསྡུ་བར་བཞག་ཡི་ཟེརཝ་ད་ད་རེས་ཀྱི་གཞུང་གིས་ཏེ་རིན་བསྡུར་དང་མ་དངུལ་ཚུ་གྲ་སྒྲིག་སྦེ་ཡོད་དེ་འབད་རུང་ཏེ་ལཱ་ཚུ་བཀག་བཞག་ཡི་ཟེར་ཨིན་པས། ཏེ་དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་རྡོ་རྗེ་ཚེ་རིང་གིས་དོགས་སེལ་ཕུལ་མི་ནང་བསམ་རམ་དང་ཏེ་ཇོ་མོ་གཙང་ཁ་གི་བར་ན་གི་གཞུང་ལམ་འདི་སེལ་ཚར་ཏེ་ཡོད་རུང་ད་རེས་ཏེ་ཟམ་ཚུ་རྐྱབ་དགོཔ་ལས་ཏེ་མཐུད་མ་ཚུགས་པར་ཡོད་ཟེར་ཨིན་པས། ཏེ་ད་རེས་བསམ་རམ་དང་ཇོ་མོ་གཙང་ཁ་གི་བར་ན་གི་ཏེ་གཞུང་ལམ་དང་ཏེ་ཟམ་17་རྐྱབ་དགོཔ་ཡོད་ས་ལས་11་འདི་རྐྱབ་ཚར་ཏེ་ཡོདཔ་ད་ལྷག་ལུས་དྲུག་འདི་ཏེ་སང་ཕོད་ལོ་ཕྱེད་དེ་ཅིག་ཁར་ལུ་རྐྱབ་ཚར་བའི་རེ་བ་ཡོདཔ་ཨིན་པས། དེ་བཟུམ་སྦེ་ཏེ་བདེ་བ་ཐང་དང་ངང་ལམ་གྱི་བར་ན་གི་གཞུང་ལམ་འདི་ཟམ་རྐྱབ་ནི་གི་ལཱ་ཚུ་གིས་སྦེ་ཏེ་མཚམས་འཇོག་འབད་དེ་བཞག་ཡོདཔ་ཨིན་པས། བདེ་བ་ཐང་དང་ངང་ལམ་གྱི་བར་ན་གི་ལམ་འདི་འབད་བ་ཅིན་ཏེ་ད་རེས་ངང་ལམ་ལས་ཆོས་འཁོར་གླིང་ཚུན་ཚོད་ལམ་འདི་རྫོགས་ཅི་ཞུ་ནི་ལགས། ཆོས་འཁོར་གླིང་ལས་ཕར་བདེ་བ་ཐང་གི་ལམ་འདི་ཏེ་བར་ན་ལུ་ལྷོདཔ་ད་ལུ་ད་རེས་ཕར་ཆོས་འཁོར་གླིང་གི་ཆུ་དང་ཏེ་ཨོ་རོང་གི་ཆུ་ཏེ་ང་ར་ཕར་ས་གོ་ནང་ལུ་ལྷོད་ཅི། ད་ཨ་ནི་འབདཝ་ད་ལུ་ཨ་ནི་ཆུ་གཉིས་ཀྱི་ཟམ་སྦོམ་ཅིག་ར་རྐྱབ་དགོཔ་ཅིག་འདུག། ཏེ་འདི་ལུ་ཨ་ཙི་ཅིག་ང་བཅས་ཀྱིས་ཏེ་ཟམ་ལས་ཨ་ཙི་ཅིག་ཐོན་མ་ཤེས། ཕྱོགས་གཉིས་ལས་ར་ཏེ་སྦེ་འགོ་བཙུགས་ནི་གི་ཏེ་ག་ར་གྲ་སྒྲིག་ཡར་སོ་ཡི་ཞུ་ནི་ལགས། ངང་ལམ་དང་ཏེ་རྒྱལ་པོའི་ཤིང་གི་བར་ན་ལུ་ཀུ་རི་གོང་རི་གུ་ལས་ཏེ་ཁ་ཙ་སྣུམ་འཁོར་ཐལ་བའི་གི་ཟམ་ཅིག་རམ་འགྱོ་བའི་རྐྱེན་ངན་གྱི་ནང་ལུ་ཏེ་ནང་མི་བཟའ་ཚང་གཉིས་བྱང་ཡོད་མི་འདི་འཚོལ་བའི་སྒང་ཡོདཔ་ཨིན་པས། ཏེ་དེ་ཡང་རྒྱལ་གཞུང་འབྲུག་གི་འགག་སྡེ་དང་ཀུ་རི་ཆུ་གློག་མེ་ལས་འགུལ་གྱི་ལས་བྱེདཔ་དེ་ལས་མོང་སྒར་དང་ངང་ལམ་ལས་བདེ་སྲུངཔ་ཚུ་བརྩིས་ཏེ་སྦེ་འཚོལ་ཞིབ་དང་སྲོག་སྐྱབས་སྡེ་ཚན་ཚུ་གིས་ཏེ་འཚོལ་ཞིབ་ཀྱི་ལཱ་ཚུ་འབད་བའི་སྒང་འདུག། ཏེ་རྒྱལ་པོའི་ཤིང་གི་ཁྲིམས་སྲུང་བཀོད་ཁྱབ་འགོ་དཔོན་དང་འཁྲིལཝ་ད་ལུ་ཏེ་གཙང་ཆུ་འདྲེས་ཏེ་ཡོད་ནི་དེ་གིས་ཏེ་སྣུམ་འཁོར་ཊཱག་དེ་ཡང་ཏེ་འཚོལ་མ་ཐོབ་པར་ཡོད་ཟེར་བཤད་ཅི། དེ་གིས་སྦེ་ཏེ་ནང་མི་བཟའ་ཚང་གཉིསཔོ་དེ་ཆུ་གིས་ཕྱགས་འབག་ཡོདཔ་ཨིན་ན་ཏེ་ཡང་སྣུམ་འཁོར་དེ་ནང་ར་བཏབ་སྟེ་ལུས་ཡོདཔ་ཨིན་ན་ཏེ་མི་ཤེས་པས་ཟེར་ཨིན་པས། ཨིན་རུང་སྡེ་ཚན་དེ་གིས་ཁོང་གཉིས་ཏེ་འཚོལ་མ་ཐོབ་ཚུན་ཚོད་ལུ་འཚོལ་ཞིབ་ཀྱི་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིན་པས། དེ་དང་གཅིག་ཁར་ལུ་ཏེ་ཟམ་དེ་ག་ཅི་ལས་བརྟེན་ཏེ་རམ་སོཔ་ཨིན་ན་གི་ཐད་ཁར་ཡང་ཞིབ་དཔྱད་འབད་བའི་སྒང་འདུག། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་དྲུང་ཆེན་གྱིས་འགོ་ཁྲིད་འབད་ཡོད་མི་ཞིབ་དཔྱད་སྡེ་ཚན་དེ་གིས་ཏེ་ཁ་ཙ་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་ལུ་ཕྱད་དེ་ཡོདཔ་ཨིན་པས། ཏེ་བཟོ་རིག་གཙོ་འཛིན་འགོ་དཔོན་གྱིས་སླབ་མི་ནང་ཟམ་དེ་ལོག་རྐྱབ་ནི་གི་ཐད་ཁར་ལུ་ཏེ་ལྷན་ཁག་གི་བཀོད་རྒྱ་ལུ་སྒུག་པའི་སྒང་ཡོད་ཟེར་ཨིན་པས། རྒྱལ་ཁབ་ནང་གཙང་སྦྲ་དང་ལྡན་པའི་ཏེ་གློག་རྒྱུན་ནུས་ཤུགས་ཀྱི་དགོས་མཁོ་སྒྲུབ་ཐབས་ལུ་ཏེ་འབྲུག་ཉིན་འབྲེལ་གློག་མེ་ལས་འགུལ་གྱིས་ཏེ་ཐིམ་ཕུག་ལུ་ཉིན་འབྲེལ་ལུ་བརྟེན་པའི་གི་གློག་མེ་ལས་འགུལ་གཉིས་པ་དེ་སྒོ་འབྱེད་འབད་ཡོདཔ་ཨིན། ཏེ་གློག་ཤུགས་ཀི་ལོ་ཝཊ་500་འབད་མི་གི་ཉིན་འབྲེལ་ལུ་བརྟེན་པའི་གློག་མེ་ལས་འགུལ་དེ་ད་རེས་ཏེ་སྤྲེལ་ཟླ་ཚེས་10་དང་འབྲེལ་གཡོག་བཀོལ་ནི་འགོ་བཙུགས་ནུག། ཏེ་ལས་འགུལ་དེ་གིས་ལོ་ལྟར་བཞིན་དུ་ར་ཏེ་དངུལ་ཀྲམ་ས་ཡ་4་མ་ལངམ་ཅིག་གནས་པའི་གློག་ཤུགས་ཡུ་ནིཊ་འབུམ་བརྒྱད་དང་ཏེ་སྟོང་ཕྲག་35་བཏོན་ཚུགས་པའི་རེ་བ་བསྐྱེདཔ་ཨིན་མས། བདེ་ཆེན་ཆོས་གླིང་ལུ་ཡོད་པའི་ཨ་ནི་ལས་འགུལ་དེ་གིས་བརྒྱ་འཁོར་སོ་ནམ་ཚོང་ཁྲོམ་ཁར་ཡོད་པའི་ཉིན་འབྲེལ་ལས་བརྟེན་པའི་གློག་མེ་ལས་འགུལ་དང་ཕྱདཔ་ད་གློག་ཤུགས་ལོག་ལྟབ་ལས་ལྷག་སྟེ་བཏོན་ཚུགས་ནི་ཨིན་མས། ཏེ་ལས་འགུལ་དེ་ཡང་བདེ་སྲུང་རིག་རྩལ་ལས་རིམ་ནང་ལས་བདེ་སྲུངཔ་45་དང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་བཞི་དང་གཅིག་ཁར་འབྲུག་པའི་བཟོ་རིག་འགོ་དཔོན་ཚུ་གིས་འགོ་འདྲེན་འཐབ་ནུག། དེ་བཟུམ་སྦེ་ལས་འགུལ་དེ་ནང་རྒྱལ་སྤྱིའི་མཁས་མཆོག་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ལས་འགུལ་དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་རྒྱལ་ཁབ་ནང་གློག་ཤུགས་ཉེན་སྲུང་གིས་མ་དོ་བར་ཁྱད་རིག་དང་དཔལ་འབྱོར་གྱི་གོ་སྐབས་ཚུ་བཟོ་ནི་ནང་ལྷན་ཐབས་འབད་ནི་གི་དོན་ལུ་འགོ་འདྲེན་འཐབ་ནུག། ཏེ་ལས་འགུལ་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་27་དེ་ཅིག་བཏང་ཡོདཔ་ད་མ་དངུལ་རྒྱབ་སྐྱོར་དེ་ཡང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་འབད་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་བཞིན་དུ་གཞི་བཙུགས་འབད་དེ་ཡོད་མི་འབྲུག་ཉིན་འབྲེལ་གློག་མེ་ལས་འགུལ་དེ་གིས་ད་རུང་ཉིན་འབྲེལ་ལས་བརྟེན་པའི་གློག་མེ་ལས་འགུལ་ཁག་གཉིས་འགོ་བཙུགས་ནི་སྦེ་འདུག། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ཤུལ་མའི་ལས་འགུལ་ཚུ་ཕྱི་ཁའི་མཁས་མཆོག་ཚུ་ལུ་རེ་མ་དགོ་པར་འབྲུག་པའི་སྡེ་ཚན་ཚུ་གིས་སྦེ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2018་ལུ་ཏེ་འབྲུག་གི་འཕྲུལ་སྐར་དང་པ་འདི་གནམ་ཁར་བཏང་སྟེ་དུས་ཅི་ལོ་5་འཁོར་བའི་གི་ཏེ་དུས་སྟོན་བརྩི་སྲུང་འབདཝ་དང་བསྟུན་ཏེ་ད་རེས་གནམ་སྟོང་དང་ཚན་རིག་ཏེ་དེ་ལས་འཕྲུལ་རིག་གི་ནང་ལུ་གོང་འཕེལ་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དུས་སྟོན་འདི་བརྩི་སྲུང་འབད་ནི་གི་དོན་ལུ་རྒྱལ་ཡོངས་གནམ་སྟོང་འགྲན་བསྡུར་ཐེངས་དང་པའི་གི་ཏེ་མཐའ་དཔྱད་འདི་ཁ་ཙ་རྒྱལ་ས་ལུ་འགོ་འདྲེན་འཐབ་ཡོདཔ་ཨིན། ཏེ་དུས་སྟོན་འདི་ཁར་ལུ་མཐོ་རིམ་སློབ་གྲྭ་གཉིས་ཀྱི་ནང་ལས་སྡེ་ཚན་10གྱིས་ཏེ་འཕྲུལ་སྐར་བཟོ་སྟེ་ཡོད་མི་ཚུ་གསལ་སྟོན་འབད་ནུག། འགྲན་བསྡུར་ལས་རིམ་འདི་ཡང་ཏེ་རྒྱལ་ཁབ་ནང་ལུ་ཚན་རིག་དང་འཕྲུལ་རིག་གི་ལས་དོན་གསར་གཏོད་ཡར་དྲག་གཏང་ཐབས་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་ནུག། ཁ་ཙ་དྲོ་པ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་ལས་གདམ་ཁ་རྐྱབ་སྟེ་ཡོད་མི་སྡེ་ཚན་10ཐིམ་ཕུག་རྣམ་སྲས་གླིང་ལུ་འཛོམས་ཞིནམ་ལས་ཧེ་མའི་ཟླཝ་དྲུག་གི་རིང་ཁོང་ཆ་ཁྱབ་ཀྱིས་བཟོ་སྟེ་ཡོད་མི་འཕྲུལ་སྐར་ཚུ་ནམ་མཁའ་ལུ་བཏང་ཡོདཔ་ཨིན། འཕྲུལ་སྐར་ཚུ་ཡང་འཕྲུལ་ཆས་ཌོརོན་ཚུ་ལག་ལེན་འཐབ་སྟེ་སྦེ་བཏང་ཡོདཔ་ཨིན། ཟླཝ་ལས་བཅད་དེ་ལཱ་རྩ་འགེངས་ཏེ་འབད་བའི་ཤུལ་ལུ་སྡེ་ཚན་ཚུ་གིས་འཕྲུལ་སྐར་གྱི་ལྗིད་ཚད་དང་ཟད་འགྲོ་གི་སྟབས་མ་བདེཝ་ཚུ་བྱུང་སྟེ་འབད་རུང་ཁོང་རའི་གི་འཕྲུལ་སྐར་ཚུ་བཟོ་ཚུགས་ཏེ་ཡོདཔ་ཨིན་མས། ཏེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སྡེ་ཚན་དང་པ་སེཊ་A1གིས་ཁོང་རའི་འཕྲུལ་སྐར་འདི་ནམ་མཁར་བཏངམ་དང་བསྟུན་ག་ར་གིས་དགའ་ཚོར་བསྐྱེད་དེ་ཡོདཔ་ཨིན། ཁ་ཙ་ཁོང་སྡེ་ཚན་ལྔ་གིས་འཕྲུལ་སྐར་ཚུ་བཏང་ཚུགས་ཏེ་ཡོདཔ་ད་གཞན་མི་སྡེ་ཚན་ཚུ་གིས་འཕྲུལ་སྐར་ཚུ་ད་རིས་བཏང་ཡོདཔ་ཨིན། འགྲན་བསྡུར་དེ་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་24གིས་གྲལ་ཁར་གཏོགས་ཏེ་ཡོདཔ་ད་ཁོང་གི་གྲས་ལས་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་ལས་སྡེ་ཚན་10དྲག་ཤོས་སྦེ་ཐོན་ནུག། ཏེ་སྡེ་ཚན་རེ་རེ་ལུ་དངུལ་ཀྲམ་50000་རེ་བྱིན་ཞིནམ་ལས་འཕྲུལ་སྐར་ལྗིད་ཚད་ཀེ་ཇི་1ལས་མ་ལྷགཔ་རེ་བཟོ་བཀོད་འབད་དེ་བཏང་དགོཔ་སྦེ་སླབ་ནུག། སྡེ་ཚན་སེཊ་A1གི་ངོ་ཚབ་བསོད་ནམས་བློ་གྲོས་ཀྱིས་སླབ་མི་ནང་སྟབས་མ་བདེཝ་ལེ་ཤ་ཐོན་ཏེ་འབད་རུང་ཁོང་གི་དམིགས་ཡུལ་འདི་འགྲུབ་ཚུགས་ཅི་ཟེར་ཨིན་མས། At the end, we got the result we wanted. མཐའ་མཇུག་ཁར་ང་བཅས་ར་གིས་མནོ་མི་གྲུབ་འབྲས་འདི་ཐོན་ཚུགས་ཅི། དམིགས་ཡུལ་གཙོ་བོ་འདི་ཇི་པི་ཨེསི་ལག་ལེན་འཐབ་སྟེ་ང་བཅས་རའི་འཕྲུལ་སྐར་ཚུ་བདག་འཛིན་དགོཔ་སྦེ་ཨིན། གཉིས་པ་ལུ་འཕྲུལ་སྐར་འདི་ནམ་མཁར་སྡོད་པའི་རིང་པར་ཚུ་བཏབ་ཞིནམ་ལས་ས་ཆ་འདི་ཚུ་སོ་ནམ་ལཱ་གི་དོན་ལུ་འོས་འབབ་ཡོད་མེད་བལྟ་ནི་གི་དོན་ལུ་ཨིན། སྡེ་ཚན་ག་ར་གི་དམིགས་ཡུལ་གཙོ་བོ་འདི་ཆ་འདྲ་སུ་སྦེ་ཡོད་རུང་དམིགས་ཡུལ་གཞན་མི་ཚུ་སོ་སོ་སྦེ་ཡོདཔ་ཨིན་མས། སོ་ང་བཅས་ཊེན་ཌར་རྐྱབ་སྦེ་ལའིཀ་ང་བཅས་འདི་ཌིས་ཊེསི་ཀོལ་ཟེར་སི་ལེཀཊ་འབདཝ་ད་ལུ། སོ་ཌིས་ཊེསི་ཀོལ་སླབ་མི་འདི་ལའིཀ་ང་བཅས་ཀྱིས་ལའིཀ་མི་འདི་ཚུ་ལའིཀ་ག་ཏེ་གུ་ཏེ་ཨེམར་ཇེན་སི་རེ་ཐོནམ་ད་ལུ་ལའིཀ་ཁོང་ཕར་སོ་སོ་ཨ་ནི་སེཀ་ཊར་དཔེ་འབད་བ་ཅིན་ཧེལཐ་ཡང་ཅིན་པོ་ལིསི་ལུ་ཁོང་གིས་སིག་ནཱལ་སེནཌ་འབད་ནི་དོན་ལས་སྦེ་ང་བཅས་ཀྱིས་ཨ་ནི་བཟུམ་བཟོ་སྟེ་ལགས། སོ་ང་བཅས་ཀྱིས་ག་དེ་སྦེ་འོང་སླབ་པ་ཅིན་ལའིཀ་ཝནསི་པར་སོན་འདི་ལའིཀ་ཁོ་ཕར་ཨེམར་ཇེན་སི་ནང་ལུ་ཇསཊ་སེནཌ་ཊེགསཊ་ཡང་ཅིན་ཀོལ་ཅིག་འབད་བ་ཅིན་ལའིཀ་ཕར་ང་བཅས་སེ་ཊ་ལའིཊ་གི་ཐུརུ་ནང་ལས་སྦེ་རི་ལེ་འབད་སྦེ་སོ་ལའིཀ་མར་གྲའུནཌ་སི་ཊེ་ཤཱན་ལྷོད་དེ་གྲའུནཌ་སི་ཊེ་ཤཱན་ལས་འབད་དེ་ཕར་པ་རའི་ཝེཊ་སེཀ་ཊར་ཚུ་ནང་ལས་མར་ཨ་ནི་ཁོང་ private sector in the sense like ཨ་ནི་པོ་ལིསི་ཡང་ཅིན་ཧེལཐ་ལུ་ཁོང་གིས་ཨ་ནི་ག་ལོང་ག་བརྡ་དོན་འབད་འོང་ལགས་ལའིཀ་སིག་ནཱལསི། སྡེ་ཚན་ཁག་གི་འཐུས་མི་ཚུ་ཁོང་རའི་ལཱ་གི་གྲུབ་འབྲས་དེ་ནམ་མཁའ་ལུ་འཕུར་བའི་སྒང་ཚད་མེད་པའི་དགའ་ཚོར་བྱུང་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་ད་ལྟོ་ཚུན་ཚོད་ཚན་རིག་མཁས་པ་ཚུ་རྐྱངམ་གཅིག་གིས་འཕྲུལ་སྐར་ཚུ་བཟོ་ཚུགས་ཟེར་མནོ་སྟེ་འབད་རུང་ད་རེས་འབད་བའི་སྒང་ལས་མཐོ་རིམ་ཤེས་ཚད་ལྷབ་མི་ཚུ་གིས་ཡང་འཕྲུལ་སྐར་ཚུ་བཟོ་ཚུགས་པས་ཟེར་བཤད་ཅི། While studying, དཔེ་ཆ་ལྟ་བའི་སྐབས་འཕྲུལ་སྐར་ཚུ་ལཱ་ག་དེ་སྦེ་འབདཝ་ཨིན་ན་ཧ་གོ་ཡི། ཨིན་རུང་དངོས་སུ་སྦེ་ལཱ་འབད་ནི་གོ་སྐབས་མ་ཐོབ། ཏེ་འཕྲུལ་སྐར་ཚུ་ཤེས་ཡོན་མཁས་པ་དང་ཚན་རིག་མཁས་མཆོག་ཚུ་གིས་བཟོཝ་ཨིན་ཟེར་མནོ་དོ་ཡི། ཨིན་རུང་ད་རེས་འབདཝ་ད་མཐོ་རིམ་ཤེས་ཚད་ལྷབ་མི་ཚུ་གིས་ཡང་འཕྲུལ་སྐར་ཚུ་བཟོ་ཚུགས་པས་ཟེར་ཧ་གོ་ཡི། Encouragement. འཕྲུལ་སྐར་ཚུ་ནམ་མཁར་བཏང་པའི་སྐབས་འཕྲུལ་སྐར་གཉིས་རླུང་མ་གིས་ཕྱགས་འབག་སྟེ་ཡོད་རུང་སྡེ་ཚན་ཚུ་གིས་དེ་ཚུ་ལྷབ་སྦྱང་གི་ཉམས་མྱོང་བཟུམ་ཅིག་ཨིན་ཟེར་བཤད་ཅི། ད་ཤུལ་ལས་མ་འོངས་པ་གི་དོན་ལུ་དེ་བཟུམ་གྱི་རྐྱེན་ངན་མ་འབྱུང་ནི་དོན་ལུ་ད་ཨིང་སྐད་ལས་སྦེ་Center of Gravity ཟེར་སླབ་ནི་འདུག་པ། ཨ་ནི་འདི་ང་བཅས་ཀྱིས་ཐུགས་ཁར་བཞག་སྦེ་ཐུགས་ཁར་བསྣམས་སྦེ་ལེགས་ཤོམ་སྦེ་ཨ་ནི་བཟོ་སྦེ་འབད་བ་ཅིན་དཀའ་ངལ་འདི་བཟུམ་མི་འཐོན་ཟེར་ཞུ་ནི་ལགས། There were some system failures and ལམ་ལུགས་ཚུ་ལཱ་འབད་མ་བཏུབ་པའི་གནས་སྟངས་ཨ་ཙི་ཐོན་ཡི། ཨིན་རུང་སྡེ་ཚན་ཚུ་གི་ལཱ་འབད་ཐངས་དང་བརྩོན་ཤུགས་བསྐྱེད་ཐངས་ལུ་བལྟ་བ་ཅིན་ཁོང་ག་ར་ང་ཨིན་དང་སྒྲིང་སྒྲི་འདུག། དེ་བཟུམ་མའི་མཉམ་འབྲེལ་དང་སྡེ་ཚན་གྱི་ལཱ་ལས་བརྟེན་སྟབས་མ་བདེཝ་ག་ཅི་བཟུམ་ར་བྱུང་རུང་སེལ་མ་ཚུགསཔ་ཅིག་མི་འོང་། That was seen during the རྒྱལ་ཡོངས་གནམ་སྟོང་འགྲན་བསྡུར་གྱི་མཐའ་དཔྱད་དེ་ནངས་པ་སྡེ་ཚན་10གྱི་གསལ་ཞུ་ཚུ་འབད་ཞིནམ་ལས་མཇུག་བསྡུ་ནི་ཨིན་མས། དེ་ཁར་ལུ་སྡེ་ཚན་དྲག་ཤོས་གསུམ་གསལ་བསྒྲགས་འབད་ཞིནམ་ལས་གསོལ་ར་ཚུ་ཡང་བྱིན་ནི་གི་ལས་རིམ་འདུག། ཏེ་ད་ལས་ཕར་རྒྱལ་ཡོངས་གནམ་སྟོང་འགྲན་བསྡུར་དེ་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་ཆར་ཆུ་དཀོན་མི་འདི་གིས་སྤ་རོ་ཝང་ཅ་རྒེད་འོག་གི་གཡུས་ཚན་བཞི་གི་མི་སེར་དང་ཏེ་མི་སྡེ་འགོ་ཁྲིདཔ་ཚུ་གིས་ཧེ་མ་ཆུའི་ལས་ཀྱི་ལཱ་འབད་མ་བཏུབ་པར་བཞག་སྟེ་ཡོད་མི་ཅིག་ཏེ་ལོག་སྟེ་ར་ཐབས་ཤེས་ཚུ་བཏོན་དགོཔ་ཐོན་ཏེ་འདུག། ཏེ་ལོ་10དེ་ཅིག་གི་ཧེ་མ་ལུ་འགོ་བཙུགས་ཏེ་ཡོད་མི་ཆུའི་ལས་འགུལ་འདི་ལཱ་འབད་མ་བཏུབ་ལས་ད་ལྟོ་ཚུན་ཚོད་ཏེ་སྣང་མེད་སྦེ་བཞག་ཡོདཔ་ཨིན་པས། གྱོང་སྟོད་ནང་གཡུས་ཚན་ནང་ལུ་ལྕང་ལཱ་འདི་ཁ་ཙ་ཁ་ཉིནམ་རྐྱབ་ཚརཝ་ཅིག་འབདཝ་ལས་བྱ་གཞི་ཚུ་ཡང་ཧོ་རུ་རུ་སྦེ་མཐོངམ་ཨིན་མས། ཨིན་རུང་མི་ཚུ་གིས་སླབ་མི་ནང་དུས་ཅི་ཆར་ཆུ་དཀོན་དྲགས་འབདཝ་ལས་ལྕང་ལཱ་འདི་དུས་ཚོད་ཁར་རྐྱབ་ཚུགས་ཚུགས་ལུ་ལཱ་ཁག་ར་བཏང་ཡི་ཟེར་བཤད་ཅི། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ད་ལྟོ་ཚུན་ཚོད་ཞིང་ཆུ་འདི་རོང་ཆུ་ཆུང་ཀུ་ཅིག་ལུ་བརྟེན་ཏེ་སྦེ་སྡོད་ཡོད་རུང་དུས་ཅི་ལས་རོང་ཆུ་འདི་ཡང་ཆུང་ཀུ་ཡར་སོ་ནུག་ཟེར་ཨིན་མས། ཆུ་འདི་ཆུང་སུ་ཅིག་འབད་ནི་གི་ཅིག་གཉིས་དགོ་གོ་ལགས། ནཱ་ཁ་དང་ང་བཅས་ནཱ་དགོ་དགོ་ལས་ཏེ་ནཱ་ལྷོད་པའི་སྒོ་ལས་དོ་རུང་རྩཝ་བདུན་བརྒྱད་ཅིག་དགོ་དགོ་ལས་ཏེ་མ་པ་ལས་ཆུ་མིན་ནུག་ཟེར་ཞུ་དོ། ཉིནམ་རེ་ལུ་ཨ་རི་རི་ལས་བརྒལ་མི་ཁོམ་མས་ཟེར་ཞུ་དོ་ལགས། ད་རིས་ད་ནངས་པ་ནཱ་གནངས་ཚེ་མར་ཡར་འགྱོ་ལགས། དྲོ་པ་ཕྱི་རུ་བ་ད་ ཕྱེད་དང་བཞི་ལས་ཁོང་མར་ཆུ་མར་བཏབ་བཏབ་ལགས། ང་བཅས་ནཱ་བ་ཛར་བཞི་ལུ་གི་ཁོང་ནཱ་ཆུ་ང་བཅས་ནཱ་བཀལ་མི་འདི་ལགས། ཏེ་ཨ་ནི་འབདཝ་ལས་ཏེ་འབྲུག་པ་བ་ཛར་ཕྱེད་དང་བཞི་ལས་ཆུ་བཙུགས་རུང་ཨ་རིས་ཅིག་མི་དགོ་མས་ལགས། ཏེ་ཨ་ནི་གི་ཁ་འུ་ཅག་དགོ་པས་ལགས། གྱོང་སྟེང་ནང་དང་གཡུས་ཚན་གཞན་མི་གསུམ་གྱི་མི་སེར་ཚུ་ལུ་ཆུའི་དཀའ་ངལ་ཐོན་ཏེ་ཡོད་མི་འདི་སེལ་ནི་གི་དོན་ལས་སྤྱི་ལོ་2016ལུ་དངུལ་ཀྲམ་ས་ཡ་དྲུག་དེ་ཅིག་འགྲོ་སོང་བཏང་སྟེ་ཆུའི་པམཔ་གི་ལས་འགུལ་ཅིག་འགོ་བཙུགས་ནུག། ཏེ་ལས་འགུལ་དེ་གིས་སྤ་ཆུ་ནང་ལས་ཆུ་པམཔ་རྐྱབ་སྟེ་སྦེ་བཀལ་ནི་སྦེ་ཡོདཔ་ཨིན་རུང་ལཱ་འགོ་ཚུ་འགྱོ་མ་བཏུབ་ཨིན་མས། དེ་ཡང་མོ་བཏབ་འབད་བའི་སྐབས་ལུ་ཆུ་དུང་ཚུ་ཆུང་ཀུ་འབདཝ་ལས་གྱལ་འགྱོ་སྟེ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ལས་འགུལ་དེ་གུ་ལུ་རྒྱུན་སྐྱོང་གི་ལཱ་ཅིག་ཡང་འབད་དེ་ཡོད་རུང་དེ་ཡང་ལཱ་འབད་མ་བཏུབ་ལས་ལས་འགུལ་དེ་སྣང་མེད་སྦེ་ལུས་སོ་ཡི་ཟེར་བཤད་ཅི། པའིཔ་བེག་སྟེ་ར་སྡོད་མི་དེ་ཡོད་པ་ཟེར་བཟོ་ནི་བཟོ་ཡི་པ་ལགས། ཧེ་མ་རྒེད་འོག་གི་བ་ཇེཊ་འོང་པས་ལགས། ཏེ་དེ་འབདཝ་ད་ཕར་ལས་ཡར་ཆུ་བཀལ་མི་ཚུགས་ལགས་ནི། པའིཔ་དེ་ཕར་ལས་ཡར་བཀལ་མི་འདི་སྦོམ་སུ། ཏེ་མར་ལས་སག་ཤཱན་འདི་ཆུང་སུ་ནུག་པ་ལགས། ཏེ་ཨ་ནི་སྦེ་ཡར་ལྷོད་མི་ཚུགས་པས་ལགས། ཏེ་དེ་གུ་བར་ན་ལས་ཕར་ལས་ཡར་བེག་སྟེ་ཡར་ཊེང་ཀི་ནང་སྡོད་མི་འདུག་པས་ལགས། ཏེ་ཊེང་ཀི་ལི་ཀེཇ་ཡོད་ལགས། རོང་ཆུ་ཕྱེད་ཀ་འདི་གིས་ཕྱེད་ཀ་འདི་གིས་ཅོག་ལ་རྐྱབ་རྐྱབ་པའི་ནང་བཙུགས་པ་ཅིན་རྐྱབ་ནི་མནོ་མི། རྐྱབ་ནི་མནོ་བཙུགས་ཏེ་ཡོད་པ་ཅིན་ཅོག་ལ་རྐྱབ་རྐྱབ་པའི་བྱ་འདི་ཚུ་སྐམ་སྦེ་ད་ཨ་ནི་སྦེ་ཨིན་ལགས། ཝང་ཅ་རྒཔོ་གིས་འབད་བ་ཅིན་ལས་འགུལ་འདི་ཧེ་མའི་རྒཔོ་གི་སྐབས་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་ནུག་ཟེར་ཨིནམ་ད་དེ་ལས་བརྟེན་ཏེ་སྦེ་ཉམས་བཅོས་ཀྱི་ལཱ་ཚུ་འབད་མ་ཚུགས་ཟེར་ཨིན་མས། ཏེ་གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྒེད་འོག་ཚོགས་སྡེ་གི་སྐབས་ལུ་གྲོས་བསྡུར་འབད་དེ་རྒེད་འོག་ཡིག་ཚང་གིས་ཆུའི་པམཔ་ཚུ་ལོག་སྟེ་བཅོ་ཁ་རྐྱབ་ནི་སྦེ་ཐག་བཅད་ནུག། དུས་ཅི་བཟུམ་ཅིག་སྦེ་འབད་བ་ཅིན་ཆར་ཆུ་མེད། ཏེ་མི་སེར་གྱི་ཁ་ཐུག་ལས་ག་ཚུགས་དེ་ཚུ་ཏེ་ད་ཆུ་ཡི་གི་དཀའ་ངལ་ཡོད་པའི་གི་ཏེ་ཉོགས་བཤད་དེ་ཚུ་ལོག་ཅི་ལོག་ཅི་ལྷོདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་རྒེད་འོག་བདག་སྐྱོང་གི་སྡེ་ཚན་ཅིག་ཏེ་མར་ས་གོ་ནང་འགྱོ་དབྱེ་བ་དཔྱད་འབདཝ་ད་ཏེ་པམཔ་འདི་མར་ལས་ཆུ་འཐེན་ས་འདི་ཏེ་ཨིན་ཇི་ཞིམ་འབད་མི་དང་ཏེ་ཡར་བྱིན་མི་འདི་ཨིན་ཇི་རྒནམ་སྦེ་འབདཝ་ལས་གནས་གཞི་འདི་ཏོག་ཏོ་ཅིག་མིན་ནུག་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་དུས་ཅི་གི་ཆར་ལོ་ཏེ་དེ་ནང་ལུ་ང་བཅས་ཀྱི་པའིཔ་འདི་ག་ར་ཏེ་འགྱུར་བཅོས་འབད་ཞིནམ་ད་སྔོན་མ་གི་འདི་བཏོན་ཏེ་དེ་ནང་ལུ་གསརཔ་ཅིག་བཙུགས་བཙུགས་ཏེ་གིས་སྦེ་ཏེ་ཆུ་འདི་ཏེ་བཀལ་ཚུགས་པའི་གི་གྲོས་ཐག་དེ་སྦེ་བཅད་དེ་ཡོད་ཟེར་ཞུ་ནི་སྦེ། རྒཔོ་གིས་སླབ་མིའི་ནང་བུང་ལ་འདི་ཚུ་མི་སེར་ཁོང་ར་གིས་འབད་དགོཔ་འོང་ཟེར་ཨིནམ་ད་དེ་ནང་ལུ་འཕྲུལ་ཆས་དང་ཁྱད་རིག་གི་རྒྱབ་སྐྱོར་ཚུ་རྒེད་འོག་ཡིག་ཚང་གིས་བྱིན་འོང་ཟེར་ཨིན་མས། ད་རུང་རྒཔོ་གིས་ལཱ་ཚུ་ཡང་དུས་ཅི་གི་ལོ་མཇུག་ཁམས་ལུ་འབད་ཚར་དགོཔ་སྦེ་ཨིན་ཟེར་བཤད་ཅི། ཏེ་ཆུའི་པམཔ་གི་ལས་འགུལ་འདི་ལོག་སྟེ་ལཱ་འབད་བཏུབ་པ་ཅིན་དེ་གིས་མེན་ཏྲེལ་སྣ་ཁ་དང་ལྕང་དཀར་གྱོང་སྟེང་ནང་སྤྱི་འོག་གཉིས་ནང་ལུ་ཁྱིམ་གུང་པ་200དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། རྒྱ་སོ་སོའི་ས་གནས་གཞན་ཁ་ལས་ཕར་ཏེ་ཞིང་ཆུ་གི་དཀའ་ངལ་ཡོད་དོ་བཟུམ་སྦེ་སྤུ་ན་ཁ་སྟོད་ཝང་རྒེད་འོག་གི་རྩེ་ཕུ་གཡུས་ཚན་གྱི་ནང་ལུ་ཡང་ཏེ་ཞིང་ཆུ་གི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོདཔ་ཨིན་པས། ཏེ་དུས་ཅི་ཆར་ཆུ་དཀོན་པའི་གི་ཁར་ལུ་ཏེ་ཚ་དྲོད་ཡང་ཆེ་ནི་དེ་གིས་བྱ་གཞི་ཚུ་སྐམ་ཀྲོག་ཀྲོ་ཐལ་ཏེ་ཡོདཔ་མ་ཚད་ཏེ་ལྕང་ལཱ་ཡང་དུས་ཚོད་ཁར་ལུ་རྐྱབ་མ་ཚུགསཔ་ཨིན་པས། ཞིང་ཆུའི་དཀའ་ངལ་སེལ་ནི་གི་དོན་ལུ་ཏེ་གཡུས་དེ་ཁའི་མི་ཚུ་གིས་ཁ་བ་ཁ་དང་ཏེ་བྱ་ར་གཡུས་ཁ་གི་མི་ཚུ་ལུ་ཏེ་ཕོ་ཆུ་གི་ནང་ལས་ཏེ་ཉིན་དྲོད་ལུ་བརྟེན་པའི་ཆུའི་པམཔ་བཙུགས་ཏེ་ཡོད་མི་ཆུའི་པམཔ་བཙུགས་ཏེ་སྦེ་ཏེ་ཞིང་ཆུ་བཀལ་ཡོད་མི་གི་ནང་ལས་ཏེ་བགོ་བཤའ་རྐྱབ་གནང་ཟེར་གསོལཝ་བཏབ་དོ་ཡོདཔ་ཨིན་པས། ཨིན་རུང་ཏེ་ཉིན་དྲོད་ལུ་བརྟེན་པའི་ཆུའི་པམཔ་འདི་ནང་ལས་ཕན་ཐོགས་དོ་ཡོད་མི་མི་སེར་ཚུ་གིས་འབད་བ་ཅིན་ཏེ་དེ་འདི་སྟབས་མི་བདེ་ཟེར་བཤདཔ་ཨིན་མས། སྤྱི་འོག་འདི་ནང་ལུ་གཡུས་སྒོ་གསུམ་ཡོདཔ་ད་འདི་ཡང་རྩེ་ཕུ་ཁ་བ་ཁ་བྱ་ར་གསུམ་ཨིན་མས་ཟེར་ཞུ་ནི། ཏེ་ཁོང་གཡུས་སྒོ་གསུམ་གྱི་དོན་དག་ལུ་ཏེ་ད་ཞིང་ཆུ་དང་འཐུང་ཆུ་ག་ར་ཏེ་ད་མཛད་སྒོ་ལུང་མ་ལས་མར་ཐོན་མི་གི་རོང་ཆུ་འདི་ནང་ལས་ལག་ལེན་འཐབ་ཨིན་མས་ཟེར་ཞུ་ནི། ཏེ་སྔོན་མ་འབད་བ་ཅིན་ཏེ་ད་རོང་ཆུ་འདི་ནང་ལས་མར་ཐོན་མི་གི་ཆུ་འདི་གིས་ཁོང་ཏེ་ཞིང་ཆུ་དང་འཐུང་ཆུ་ག་ར་ཏེ་མ་བཏུབ་བཏུབ་སྦེ་ར་ལང་སྡོད་ཅི་ཟེར་ཏེ་མི་སེར་ཚུ་གིས་དེ་སྦེ་བཤདཔ་ཨིན་མས་ཟེར་ཞུ་ནི། དེ་སྒང་ཏེ་ད་ཆུ་ཡང་སྦོམ་ཡོད་པའི་གུ་ལུ་ཆརཔ་ཡང་དུས་ཚོད་ཁར་ལུ་རྐྱབ་ནི་འདི་གིས་ཁོང་ར་ཏེ་ད་ཞིང་ལཱ་འབད་དེ་འབད་ཟེར་ཅི་རུང་འཐུང་ཆུ་འབད་དེ་འབད་ཟེར་ཅི་རུང་ཡང་ཏེ་མ་ལང་ལངམ་སྦེ་ར་སྡོད་ཅི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་དུས་ཅི་གི་ཐད་ཁར་སོངམ་ད་ཏེ་དམ་ཏེ་ང་བཅས་ར་ཆར་ཆུ་མེད་པའི་གུ་ལུ་ཏེ་གཉིས་པ་ཏེ་ང་བཅས་ར་གི་ཏེ་ད་ཨ་རྟག་ར་ཉིམ་ཤར་སྡོད་མི་ལས་བརྟེན་ཏེ་གིས་སྦེ་ཧེ་མ་ཡོད་པའི་གི་རོང་ཆུ་གི་ཏེ་ད་ཚད་གཞི་ཡང་ཏེ་མར་མར་འབབ་འགྱོ་མི་ལས་བརྟེན་ཏེ་གིས་སྦེ་ཏེ་མར་གཡུས་ཁ་ལས་མར་ཏེ་སོ་ནམ་གྱི་ལཱ་འབད་མི་དེ་ལུ་ཏེ་ད་ཞིང་ཆུ་ཡང་མ་ལང་མི་དཀའ་ངལ་སྦོམ་སྦེ་ར་ཐོན་དོ་ཡོད་པའི་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ད་རེས་རྩེ་ཕུ་གཡུས་ཁ་ལུ་ཁྱིམ་གུང་པ་དག་པ་ཅིག་རྐྱངམ་ཅིག་གིས་ལྕང་ལཱ་འགོ་བཙུགས་ཏེ་ཡོདཔ་ད་བྱ་གཞི་མང་ཤོས་ཅིག་ར་སྐམ་ཀྲོག་ཀྲོ་སྦེ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་ཆུ་ལངམ་སྦེ་ཡོད་པ་ཅིན་དུས་ཚོད་ཨ་ནེམ་ཅིག་ཁ་ལས་ལྕང་ལཱ་ཕྱེད་ཀ་དེ་ཅིག་བཞེངས་སོངམ་འོང་ཟེར་བཤད་ཅི། གཡུས་དེ་ནང་ལུ་ཁྱིམ་གུང་པ་15དེ་ཅིག་ལུ་ཆུ་ཞིང་ཨེ་ཀར་100ལྷགཔ་ཅིག་ཡོདཔ་ཨིན་མས། ཏེ་ཨ་རྟག་བཟུམ་སྦེ་རྩེ་ཕུ་གཡུས་ཁའི་མི་ཚུ་གིས་ཁོང་གི་ཞིང་ཆུ་དེ་ཁ་བ་ཁ་དང་བྱ་ར་གཡུས་ཁའི་མི་ཚུ་དང་བགོ་བཤའ་རྐྱབ་དོ་ཡོདཔ་ད་ཆུ་དེ་ཡང་རྩེ་ཕུ་གཡུས་ཀྱི་ལྟག་ལུ་ཟེ་ཀོ་ལུམ་རོང་ཆུ་ལས་བཀལཝ་ཨིན་མས། ཨིན་རུང་ཞིང་ཆུ་ལངམ་སྦེ་མེདཔ་ལས་རྩེ་ཕུ་གཡུས་ཁའི་མི་ཚུ་གིས་སྦོ་ལོགས་ཁའི་གཡུས་ཚན་ཚུ་ལུ་ཞིང་ཆུ་བགོ་བཤའ་རྐྱབ་གནང་ཟེར་གསོལཝ་བཏབ་དོ་ཡོདཔ་ཨིན་མས། ཏེ་དེ་སྦེ་ཞིང་ཆུ་བགོ་བཤའ་རྐྱབ་བྱིན་པ་ཅིན་ལྕང་ལཱ་འདི་མ་ཕྱིསཔ་ཅིག་ལས་རྐྱབ་ཚུགས་ནི་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ཁ་བ་ཁ་དང་བྱ་ར་གི་མི་ཚུ་ཕོ་ཆུ་ནང་ལས་ཆུ་པམཔ་རྐྱབ་སྟེ་སྦེ་བསྐྱལ་མི་དེ་གིས་ཕན་ཐོགས་དོ་ཡོདཔ་ལས་ཟེ་ཀོ་ལུམ་རོང་ཆུ་ནང་ལས་ཁོང་གི་ཆུའི་སྐྱེ་བོ་ལས་ཨ་ཙི་ཅིག་བགོ་བཤའ་རྐྱབ་བྱིན་ཚུགས་དོ་འོང་ཟེར་བཤད་ཅི། ཏེ་མར་ཁ་བ་དང་བྱ་ར་ང་བཅས་ནཱ་ཏི་ཕུ་བསྡོམས་ཏེ་སྦེ་ཏེ་ཆུ་འདི་ཆུང་ཀུ་ཅིག་བ་མེད། ཏེ་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ད་མར་ཁོང་སྡོད་ས་འདི་དོ་ཅིག་འབད་བ་སོང་ཡི་ལགས། ཏེ་ཁོང་ལུ་མར་ཆུ་འཐེན་ནི་གི་པམཔ་ཅིག་ཁོང་ཁ་བྱ་ར་ལུ་བཙུགས་ཏེ་ཡོདཔ་ལས་བརྟེན་ཏེ་སྦེ་ཏེ་ཁོང་མར་འདི་ལག་ལེན་འཐབ་འབདཝ་ལས་བརྟེན་ཏེ་སྦེ་ཏེ་ད་ནཱ་ཁོང་གི་སྐྱེ་བོ་འདི་ང་བཅས་ལུ་ཅིག་གནང་། ཏེ་མར་ཁོང་གིས་མི་ཁྲལ་འདི་འབད་རུང་ཏེ་ད་ང་བཅས་རབ་རུབ་བཏང་སྟབས་ཀྱིས་ཁྱེད་མར་མི་ཤེས་འདི་གིས་ཏེ་ལག་ལེན་འཐབ་བདའ་སོང་མས། བདའ་སོངམ་ད་ལུ་ཁོང་གི་ཆུའི་སྐྱེ་བོ་འདི་ང་བཅས་ལུ་ཅིག་གནང་ཟེར་མར་འདི་དོ་ཅིག་འབད་བ་ཏེ་སོང་ཡི་ཟེར་ཞུ་ནི་ལགས། ཞག་གཅིག་ཉིནམ་གཅིག་བྱ་ར་བའི་བདའ་ཡར་འོང་ཟེར་ཞུ་དོ་ལགས། ཏེ་ཞག་གཅིག་ཉིནམ་གཅིག་ཁ་བ་བའི་བདའ་ཆེ། ཏེ་ད་ང་བཅས་རྩེ་ཕུ་ལུ་ཞག་གཅིག་དང་ཉིནམ་གཅིག་ལས་བརྒལ་མ་ཐོབ། ཏེ་ཆུ་འདི་གིས་ད་གཉིས་གོང་ལས་འབད་བ་ཅིན་འདི་ཏེ་ད་ཟླཝ་དྲུག་ཚེས་ཟླཝ་དྲུག་པའི་གི་ཟླཝ་གཅིག་ཚུན་ཚོད་རྐྱབ་ད་འདི་ཏེ་ཞིང་སྤང་ཡང་ལུས་དགོཔ་མིན་ནུག་ཟེར་ཞུ་དོ་ལགས། ཏེ་ད་འདི་ཏེ་དུས་ཅི་དུས་ཐད་ཁར་ལས་འདི་ཏེ་ལྕང་ལཱ་རྐྱབ་པ་འདི་དེ་ར་མི་བདེ་ནི་མས་ཟེར་ཞུ་དོ་ལགས། ཞིང་གི་སྤང་ལུས་ཐག་ཆོད་ར་ཨིན་མས་ཟེར་ཞུ་ནི། ཏེ་ཡར་བྱ་ར་འདི་ཏེ་ཁོང་ར་ཧེ་མ་ལས་ཏེ་གཞུང་གིས་གནང་ནུག་ལགས་པམཔ་ཅིག། ཏེ་ད་མར་ཁ་བ་ཁ་ལུ་ཏེ་ཨ་ནི་བཟུམ་ཅིག་ད་སོ་ནམ་ལྷན་ཁག་གིས་ཨིན་རུང་ཏེ་ག་ཏེ་གིས་ཨིན་རུང་ཏེ་ད་པམཔ་ཅིག་མར་ལུ་ཁྲལ་ཅིག་གནང་ཚུགསཔ་ཅིག་ཡོད་པ་ཅིན་ཏེ་ད་རེས་མར་གྱི་འདི་གཙང་ཆུ་ལས་འཐེན་ཏེ་ཁ་བ་དེ་ཚུ་ནང་ལུ་ཏེ་ཕན་ཐོགས་ནི་མས་ཟེར། ཏེ་ད་རེས་ནཱ་ལས་མར་གྱི་ཆུ་འདི་ཏེ་མར་བཏང་མ་དགོ་པ་ཅིན་ཏེ་ནཱ་ལུ་ཡང་ཏེ་ཨ་ཙི་ཅིག་ཕན་ཐོགས་ནི་མས། ད་ལོ་ཏེ་དུས་ཅི་དཔག་ཞིནམ་ལས་ཏེ་ལྟ་བུ་བཞིན་དུ་ནཱ་དགོ་ཟེར་མེན་པར་ཏེ་ནམ་ཏེ་ཉིནམ་ཨ་ནི་སྦེ་ཤར་སྡོདཔ་ད་ཏེ་དུས་ཅི་ཅིག་ཏེ་མར་ལས་བཏང་ཐབས་ཅིག་ཡོད། ཏེ་དེ་བ་བཀའ་དྲིན་ཆེ། ཨིན་རུང་བྱ་ར་གཡུས་ཁའི་མི་ཚུ་གིས་སླབ་མི་ནང་ཕོ་ཆུ་ནང་ལས་ཆུ་པམཔ་རྐྱབ་སྟེ་སྦེ་བསྐྱལ་མི་འདི་བརྟན་ཏོག་ཏོ་མེད་པའི་ཁར་འཕྲལ་འཕྲལ་ར་འཕྲུལ་ཆས་ཀྱི་སྟབས་མ་བདེཝ་ཚུ་ཐོནམ་ལས་ཞིང་ཆུ་འདི་བགོ་བཤའ་རྐྱབ་སྟེ་བྱིན་མི་ཚུགས་པས་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་ཆུ་སྐོར་གྱི་ལམ་ལུགས་འདི་དང་ཕུ་ཕ་མའི་སྐབས་ལས་ར་གཞུང་གྲྭ་ཚང་གིས་གཞི་བཙུགས་གནང་ནུག་ཟེར་ཨིནམ་ད་འདི་ནང་ལུ་བདེ་སྡུག་བཟོ་ནི་གི་དབང་ཚད་ཁོང་ལུ་མེད་ཟེར་བཤད་ཅི། ཏེ་ས་གོ་འདི་ནང་ལུ་བྱ་གཞི་མང་ཤོས་ཅིག་ར་གཞུང་གྲྭ་ཚང་གི་ཨིནམ་ད་མི་སེར་ཚུ་གིས་བྱ་བསྡུ་ཞིནམ་ལས་ཐོ་འཇོག་འདི་གཞུང་གྲྭ་ཚང་ལུ་ཕུལ་དགོཔ་ཨིན་མས། ཏེ་ད་ང་བཅས་ཁ་ཐུག་ལས་འདི་མ་བྱིན་གེ་ཟེར་འདི་ཏེ་ད་ག་ར་ཏེ་གླང་ཆེན་གྱི་རྨོ་དང་བ་ཅིག་གི་བཟོ་ཨིན་མས་ལགས། ཏེ་བྱིན་གནང་གེ་ཟེར་འདི་ཏེ་ནཱ་གཞི་མང་ཤོས་གྲྭ་ཚང་གི་སྦེ་གྲྭ་ཚང་གི་ཐོ་འཇོག་འདི་ཏེ་ད་དྲན་མ་ཁང་ཕུལ་གྱི་གང་སྦེ་ང་བཅས་ར་གྲྭ་ཚང་གི་སྐུ་དང་དྲི་མ་ལས་བརྟེན་ཞུ་ས་ནི་འདི་གིས་ཏེ་ང་བཅས་ཏེ་ད་གྲྭ་ཚང་ལུ་གནམ་མེད་ས་མེད་ལོ་རིམ་བཞིན་མེད་པར་གནམ་ཐོན་ཆ་པ་མ་ས་སྐྱིད་སྡུག་ཞུ་བ་ཞུ་མ་ཤེས་པས། ཏེ་ད་ང་བཅས་ཡར་གྱི་ཆུ་འདི་ང་བཅས་ལུ་ཐོབ་ལམ་མེད། ཏེ་གྲྭ་ཚང་གི་ཚོགས་གཞི་དང་འཁྲིལ་ཏེ་ཆུ་ར་ཨིན་ཟེར་ཞུ་ནི། ང་བཅས་ཁོང་ལུ་དེ་སྦེ་སླབ་སླབ་ཅི་ལགས། ཁོང་ར་གྲྭ་ཚང་ལས་བཀའ་ཤོག་ཅིག་མ་འོང་པ་ཅིན་གྲྭ་ཚང་གིས་བྱིན་ན་ཟེར་བ་ཅིན་ང་བཅས་བྱིན། ང་བཅས་ལུ་དབང་ཚད་ག་ནི་ཡང་མེད་ཟེར། ཏེ་ཨ་ནི་འདི་ཁོང་ར་འབད་རུང་ཏེ་ད་ལེགས་ཤོམ་སྦེ་ཐུགས་བསམ་བཞེས་དགོ་ཟེར་ཞུ་ནི་ལགས། ཀི་ལོ་ཝཊ་20འབད་མི་ཁ་བ་བྱ་ར་གི་ཉིན་དྲོད་ཆུའི་པམཔ་འདི་ཡང་སྤྱི་ལོ་2021ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཁྱད་རིག་རྒྱབ་སྐྱོར་དང་སྔོ་ལྗང་གནམ་གཤིས་ལས་འགུལ་གྱི་མ་དངུལ་རྒྱབ་སྐྱོར་འབད་དེ་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་བཙུགས་བཙུགསཔ་ཨིན་མས། ཏེ་དེ་ཡང་ཁ་བ་བྱ་ར་གི་མི་སེར་ཚུ་ལུ་ཞིང་ཆུ་ཁ་སྐོང་བཀྲམ་ནི་གི་དོན་ལས་ཨིན་མས། ད་ར་སྔོན་མ་ཡང་ལག་ལེན་འཐབ་སྟེ་ཡོད་ལགས། ད་རུང་ཁོང་ར་ཁྱིམ་ཚང་འབད་ཞིནམ་ལས་ག་ར་གཡུས་སྒོ་གཅིག་ཁར་ལུ་ཏེ་མ་གཞི་མང་ཤོས་ཅིག་ར་མི་གཅིག་ཨིན་མས་ལགས། ད་ཡར་དང་མར་སྡོད་དོ་སྦེ་ད་ར་སྔོན་མ་ཡང་ད་རང་གི་ཏེ་ངོ་ཤེསཔ་བདའ་སྟེ་གིས་སྦེ་ད་ཁྱོད་མར་ཞིང་སོ་དོ་བ་ཟེར། ད་ཆུ་འདི་ང་ལུ་གནང་ཟེར། ད་ང་ལུ་འབད་གེ་ཟེར། ལག་ཆ་མེད་རུང་རྐྱབ་གེ་ཟེར། ཏི་རུ་ཨིན་རུང་འབད་གེ་ཟེར། ཁོང་ར་སྔོན་མ་ཡང་སྡོད་དོ་དེ་སྦེ་ར་འབད་དེ་འདུག་ལགས། ཏེ་ང་རའི་ཁ་ཐུག་ལས་འབད་རུང་ད་སྡོད་དོ་འདི་ཨ་ནི་སྦེ་ཞི་བ་ཅིན་མི་དྲག་ག་ཟེར་ང་རའི་བསམ་འཆར་རེ་དེ་སྦེ་མནོ་དོ་ལགས། ཏེ་ང་རའི་ཁ་ཐུག་ལས་འབད་རུང་ད་བྱ་ར་ལུ་ཁ་ཐུག་ལུ་འབད་རུང་མི་སེར་ལུ་དེ་སྦེ་ར་གོ་བ་འདི་ཨ་ནི་སྦེ་ར་སྤྲོད་དོ་ཟེར་ཞུ་དོ་ལགས། ད་ལས་ཕར་འོས་འབབ་དང་ལྡན་པའི་ཐབས་ཤེས་ཅིག་མ་བཏོན་ཚུན་ཚོད་རྩེ་ཕུ་གཡུས་ཁའི་མི་ཚུ་ཆུ་སྐོར་གྱི་ལམ་ལུགས་དེ་ལུ་ར་གནས་ཏེ་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཆུ་ཁ་གི་བླམ་གནས་བརྟན་དང་སྤུ་ན་ཁ་ཚ་ཆུ་ཕུག་དགོན་པའི་གི་བླམ་དེ་ལས་ཕུན་ཚོགས་གླིང་རིན་ཆེན་སྡིངས་ལྷ་ཁང་གི་བླམ་དང་སྤུ་ན་ཁ་ཨུམ་ཏི་ཁ་གི་བླམ་ཚུ་བསྐོ་བཞག་གནང་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་ཏེ་ད་རེས་National Recovery Symposium ཟེར་མི་དེ་རྒྱལ་ཡོངས་ལེགས་བསྒྱུར་གྱི་གྲོས་འཛོམས་འགོ་ཚུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། རྒྱལ་ཡོངས་གནམ་ཐང་འགྲན་བསྡུར་ཐེངས་དང་པའི་གི་མཐའ་དཔྱད་དེ་ཏེ་ཁ་ཙ་རྒྱལ་ས་ལུ་འགོ་འདྲེན་འཐབ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་བྱང་ཤར་དང་དབུས་ཕྱོགས་ཏེ་དེ་ལས་ནུབ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ད་ནངས་པ་རང་ཟླ་5པའི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་སྦེ་མཐུན་འབྲེལ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་5་པའི་ཚེས་12་ཏེ་གཟའ་སྤེནམ་ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཏེ་དེ་ལས་ལས་སྦེ་མཐུན་འབྲེལ་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག་དང་བ་ཡོ་ལོ་ཇི་དང་ཀེ་མིསི་ཊི་བརྟག་དཔྱད་ཁང་ལས་རོགསཔ་གཉིས། ཀེ་མིསི་ཊི་བརྟག་དཔྱད་ཁང་ལས་རོགསཔ་གཅིག་དང་དེ་ལས་དཔེ་མཛོད་ཁང་ལས་རོགསཔ་གཉིས། བདག་སྐྱོང་ལས་རོགསཔ་གཅིག། ཁྱིམ་སྲུངཔ་གཅིག། འཆམ་འཆམ་མི་གཉིས། སློབ་གྲྭའི་བཱསི་དེད་གཡོགཔ་གཉིས། རྒྱལ་ཡོངས་ཁ་འབག་སློབ་དཔོན་10དང་སློབ་དཔོན་ཚབ་མ་དགུ། བོ་ལེ་རོ་དེད་གཡོགཔ་ལྔ། དེ་ལས་འཐབ་རྩོདཔ་གསུམ་དང་སྤྲིན་སྒྲིག་བསྡུ་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། ཕྱིར་སེལ་གྲུབ་མི་ཚུའི་མིང་ཐོ་ཚུ་སྤྱི་ཟླ་བདུན་པའི་སྤྱི་ཚེས་15ལུ་ཡིག་གཡོག་རི་ཀུ་རུཊ་མེནཊ་སིསི་ཊེམ་ནང་ལུ་དང་རྫོང་ཁག་ཡོངས་འབྲེལ་འཆར་སྒོ་དེ་ལས་བརྡ་བྱང་ནང་ལུ་གསལ་བསྒྲགས་འབད་ནི་ཟེར་ཨིན་མས། གདམ་འཐུའི་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་19དང་20ལུ་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་དེའི་སྐབས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་72514་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་རྫོང་ཁག་གི་བཞེས་སྒོ་སྐྱེལ་དྲངས་དང་རྫོང་ཁག་གནས་བརྟན་ཟ་ཁང་དེ་ལས་དགའ་ལྡན་གླིང་གའི་གནས་བརྟན་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.wangduphodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2481842ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་གློག་མེ་ཀཝ་གུ་བཀྲག་རྩི་བཏང་ནི་ཨིནམ་ལས་དེའི་སྐབས་བདེ་སྐྱིད་སྦུག་དང་ཅན་ད་སྒང་སྦེ་ག་ན་དང་རྟ་མགོ་ལྕགས་རི་དེ་ལས་འབྲུག་ལུང་དགོན་པ་དང་མདོ་སྡེ་ནང་ཚུ་ནང་ལུ་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་125་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་དེ་སྦེ་བྱ་ཐབས་མ་བཏུབ་ཐོན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལི་ཐི་ཡམ་ཨ་ཡོན་བེ་ཊི་རིས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་བདུན་པའི་སྤྱི་ཚེས་10གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་གི་སྤྱི་ཚེས་10ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་གི་ཡོངས་ཁྱབ་འཛིན་སྐྱོང་པ་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་wangchuk@bdfl.bt དང་ཡང་ན་karma.dema@bdfl.bt ནང་ལུ་བཏང་དགོ་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་www.bdfl.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17625627གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་དགུ་པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། ཀེ་སི་ ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམ་ཆུང་གི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ཐིམ་ཕུག་རྒྱལ་འཛིན་ཐ་རི་སློབ་སྡེ་ནང་ལུ་སྦེ་རང་ལུགས་ཀྱི་ཐོག་ལས་ས་གཏེར་དང་སྔོ་ཤིང་ལས་བརྟེན་བཟོ་ཡོད་མི་ཚོན་ལག་ལེན་འཐབ་སྟེ་རི་མོ་ཁག་30དེ་ཅིག་བྲིས་ཡོད་མི་ཚུ་འགྲེམས་སྟོན་འབད་བའི་སྒང་ཡོདཔ་ཨིན། རི་མོ་ཚུ་ཡང་རི་མོ་མཁན་དཔལ་འབྱོར་རྡོ་རྗེ་དང་རིག་འཛིན་རྡོ་རྗེ་གཉིས་ཀྱིས་སྦེ་བྲིས་ཡོདཔ་ཨིན་མས། དཔལ་འབྱོར་རྡོ་རྗེ་གིས་འབད་བ་ཅིན་ Green Pigment Art ཟེར་མི་རི་མོ་ཁང་གཞི་བཙུགས་འབད་དེ་ཡོདཔ་ད་ཁོ་གི་རི་མོ་ཚུ་ཡང་སྔོ་ཤིང་ལས་ཐོན་པའི་ཚོན་ཚུ་རྐྱངམ་ཅིག་ལག་ལེན་འཐབ་སྟེ་ད་རེས་འབདཝ་ད་ལོ་ངོ་དྲུག་དེ་ཅིག་སོང་སྟེ་ཡོདཔ་ཨིན། ཏེ་འདི་དང་གཅིག་ཁར་སྔོ་ཤིང་ལས་བརྟེན་པའི་ཚོན་གྱི་རིགས་ནང་ལུ་ཞིབ་འཚོལ་ཚུ་ཡང་འབད་དོ་ཡོདཔ་ཨིནམ་ད་ད་རེས་འབད་བའི་སྒང་ལས་རྫོང་ཁག་15དེ་ཅིག་ནང་ལུ་བཀོ་ཚར་ཏེ་ཡོདཔ་ཨིན་མས། ད་རུང་ཁོ་གིས་འཕྲལ་ཁམས་ཅིག་ཁར་བེལ་ཇི་ཡམ་ལུ་སོང་སྟེ་ཁོ་ར་གིས་བྲིས་ཡོད་མི་རི་མོ་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་དེ་བཟུམ་གྱི་འགྲེམས་སྟོན་འབད་མི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་གིས་རྒྱལ་སྤྱིའི་གནས་ཚད་ནང་ལུ་འབྲུག་པའི་ས་གཏེར་དང་སྔོ་ཤིང་ལས་བརྟེན་ཚོན་ལག་ལེན་འཐབ་སྟེ་ཡོད་མི་རི་མོ་མཁས་མི་ཚུ་གི་སྐོར་ལས་སྟོན་ཚུགས་དོ་ཡོདཔ་མ་ཚད་ཚོང་གི་ལཱ་འདི་ཡང་དར་ཁྱབ་བཏང་ཚུགས་དོ་ཡོདཔ་ཨིནམ་ད་རི་མོ་འབྲི་ནི་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལུ་ཡང་སེམས་ཤུགས་ཚུ་བྱིན་ཚུགས་པས་ཟེར་བཤད་ཅི། ང་རའི་ཁ་ཐུག་ལས་གཙོ་བོ་ཅིག་ག་ཅི་ལུ་བརྟེན་ཡི་ཟེར་བ་ཅིན་ཏེ་ཤིང་གི་ནང་ལས་སྦེ་བརྟེན་ནི་གི་ཏེ་ཤིང་གི་འདབ་མ་དང་ཤིང་གི་པགས་ཀོ་ནང་ལས་སྦེ་ཚོན་འདི་ཚུ་ཞིབ་འཚོལ་འབད་ནི་གི་དོན་ལུ་ཏེ་ལོ་ངོ་10ལྷགཔ་དེ་ཅིག་ཏེ་འདི་ནང་ལུ་སྦེ་ར་ལག་ལེན་འཐབ་སྟེ་ཞུ་ནི་ལགས། ཨ་ནི་འདི་ད་ཞིབ་འཚོལ་འབད་འགོ་བཙུགས་འབདཝ་ད་ལུ་ཏེ་ད་ཤིང་གི་ཁ་ཐུག་ལས་ཧེ་མ་འགོ་དང་པ་ལག་ལེན་འཐབ་པའི་སྒང་ལས་ཏེ་ཞིབ་འཚོལ་འབད་བའི་སྒང་ལས་ཏེ་ད་གནམ་མེད་ས་མེད་ཚོན་ཡང་ཐོབ་མ་ཚུགས་ལགས། ཏེ་ལཱ་ཁག་བཏང་ཡི་ལགས། ད་ཞིབ་འཚོལ་འབད་འབད་ར་ལོ་ངོ་དགུ་དེ་ཅིག་འགྱོ། ད་འདི་ནང་ལུ་རང་གིས་ཏེ་ཤིང་ག་ཏེ་ལས་ཐོབ་དོ་ག་ཏེ་ཚོན་ག་ཅི་ནང་ཤིང་ག་ཅི་གིས་ཐོན་དོ་ག་ག་ར་བདག་འཛིན་པའི་སྒང་ལས་ཏེ་ད་ང་བཅས་ཀྱི་ནང་ལུ་རྒྱུ་ཆ་ནང་ལུ་ཏེ་ད་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མི་ཐོན་མས་ཞུ་ནི་ལགས། ད་རང་ག་ཅི་དགོཔ་ཅིག་ཚོན་ནང་ལུ་ད་ཚོན་དམརཔོ་བཟུམ་ཅིག་དགོ་པ་ཅིན་ཨ་ནི་ཚོན་དམརཔོ་གི་ཤིང་ད་ནཱ་ཡོད་ཟེར་མི་ཅིག་ཧ་གོ་ཞིནམ་ལས་ད་རུང་རང་གིས་སླབ་ཅི་རུང་ཏེ་ཕར་ང་བཅས་ར་གི་མི་སེར་སོ་ནམ་པ་དང་ཏེ་ད་ཁག་འབག་གི་ང་བཅས་གྲོང་སྡེ་ནགས་ཚལ་འདི་ཚུ་གི་ཁ་ཐུག་ལས་ད་རུང་ཏེ་ང་བཅས་ཧེ་མ་ར་འབྲེལ་བ་འཐབ་སྦེ་ལགས། ཨ་ནི་ཚུ་གི་ཁ་ཐུག་ལས་ཤ་ར་ར་སྦེ་བཀལ་ནི་ཡོད་ཟེར་ཞུ་ནི། ག་དེ་སྦེ་ཡོད་ལགས། ཤིང་འདི་ཚུ་ནཱ་གིས་ད་དཔྱེ་བཟུམ་ཅིག་འབད་བ་ཅིན་ད་རེས་ནཱ་གིས་ཚོན་བཏང་ནི་གི་དོན་ལས་དམརཔོ་ཅིག་དགོ་པས། ཚོས་གཞི་འདི་དམརཔོ་ཅིག་དགོ་པས། ཚོས་གཞི་འདི་ལྷནམ་ཅིག་དགོ་པས། ཏེ་ལི་ཝང་ཅིག་དགོ་པས་ཟེར་བ་ཅིན་འདི་ཚུ་ག་དེ་སྦེ་ག་དེ་སྦེ་ཐོབ་ཚུགས་པས། ག་དེ་སྦེ་འོངམ་སྨོ་ལགས། འདི་ཚུ་ཤིང་འབད་བ་ཅིན་ག་ཅི་བཟུམ་ནང་ལས་འོངམ་ཨིན་ན། ག་ཏེ་ནང་ལས་ཐོནམ་ཨིན་ན། འདི་ཚུ་གི་ཨ་ནི་ཅིག་སླབ་གནང་མས། ད་སྤྱིར་བཏང་ང་བཅས་ཀྱིས་ད་ཚོན་འདི་ཚུ་ཨ་ནི་ཤིང་འདི་ཚུ་ཞིབ་འཚོལ་འབད་བའི་སྒང་ལུ་ཡང་ང་བཅས་ཀྱིས་ས་གོ་གཅིག་ནང་ལས་འདི་ཐོབ་པར་ལཱ་ཁག་འདུག་ལགས། ད་ག་དེ་སྦེ་སྨོ་ཟེར་བ་ཅིན་དང་པ་ས་གོ་གཅིག་མེན་པར་ད་ས་གོ་གི་ཁེ་ཕན་ས་གོ་གི་ནང་ལུ་ཡང་འཁྲིལ་སྦེ་འགྱོཝ་མས་ལགས། གཅིག་ང་བཅས་ར་གི་ད་ས་གི་འགྲོས་རྣམས་དང་བསྟུན་ལགས། ཏེ་ས་གོ་སོ་སོ་ཏེ་ང་བཅས་ཀྱི་ད་དཔྱེ་འབད་བ་ཅིན་འདི་ད་ ས་ཁོངས་མཐོ་ས་དང་མཐོ་དམན་དེ་ལས་ཨ་ནི་ཚུ་གི་ནང་ལུ་ཡང་ཁྱད་པར་ཅིག་ཆགས་མས་ལགས། ཏེ་འདི་ནང་ལུ་ཏེ་ང་བཅས་ཀྱི་ད་དྲོད་ཤུགས་ཀྱི་ཚད་གཞི་ནང་ལུ་ཡང་བལྟ་དགོ་པས་ལགས། ཨ་ནི་འབདཝ་ད་ལུ་ད་ང་གིས་ད་ག་ར་ཞུ་བ་འདི་ད་ཞུ་དེ་མེད་ས་ལགས། ད་རྣམ་པ་གསུམ་དེ་ཅིག་གི་ཐད་ཁར་ཞུ་བ་ཅིན་ལགས། ད་སྤྱིར་བཏང་ང་བཅས་ལྟག་སྒོ་ཤིང་སླབ་མས་ལགས། དེ་ལས་རྩི་ཟེར་ཨིན་ལགས་ང་བཅས་ཀྱི། ད་ཨ་ནི་རྩི་དང་ལྟག་སྒོ་ཤིང་ནང་ལས་ཚུར་འཐེན་པ་ཅིན་འདི་ད་ང་བཅས་ར་གི་ཏེ་ས་གོ་ཅིག་ད་ས་གོ་ག་ར་ནང་ལས་རྩི་ཐོབ་མས་ལགས། ཨ་ནི་འབདཝ་ད་ལུ་ས་གོ་ག་ར་ནང་ལས་ཐོབ་མི་རྩི་འདི་གིས་ག་ར་ཚོན་ཅོག་འཐདཔ་ཐོན་འོང་ག་ཟེར་བ་ཅིན་ཨ་ནི་ཡང་ལཱ་ཁག་འདུག་ལགས། ཏེ་ང་བཅས་ཀྱིས་ས་གོ་འདི་ཚུ་ངོས་འཛིན་འབད་འདི་ནང་ལུ་ད་ས་གོ་ཨ་ནི་ནང་ལས་བསྡུ་བ་ཅིན་ཚོན་ལེགས་ཤོམ་ཨ་ནཱ་ལས་ཐོན་མི་འདི་ཚུ་ཏེ་རྩི་འབད་བ་ཅིན་ཨ་ནི་བཟུམ་ཅིག་ཐོན་མས་ཟེར་མི་ཅིག། ད་ང་བཅས་ཀྱི་ད་ལྟག་སྒོ་ཤིང་འབད་བ་ཅིན་འདི་ང་བཅས་ཀྱི་ད་ཨ་ཙི་གནགཔོ་ཚམ་ཚུ་སྦེ་ཐོན་ནི་ལགས། ཨ་ནི་ཚུ་ག་དེ་སྦེ་ཐོན་མས་ག། ཏེ་འདི་ནང་ལུ་ད་ང་བཅས་ཀྱིས་ཤིང་འདབ་མ་གཅིག་ནང་ལས་སྦེ་ཞིབ་འཚོལ་འབད་དེ་འབད་བ་ཅིན་འདི་གིས་ཡང་མི་བཏུབ་པས་ལགས། ད་ཤིང་ནང་ལུ་ཏེ་ཤིང་གི་རྒྱུ་ཏེ་འགོ་དང་པ་ཞིབ་འཚོལ་འབད་བའི་སྒང་ལས་ང་བཅས་ཀྱིས་ཤིང་གི་འདབ་མ་ཤིང་གི་པགས་ཀོ་ཤིང་གི་ར་ཏོ་ག་ར་ནང་ལས་ཏེ་ཚོན་འདི་ཚུ་བཟོ་སྟེ་སྤྱིར་བཏང་ངོ་མ་ཚོན་ཁ་དོག་ག་ཅི་བྱིན་དོ་ག་ཨ་ནི་ཚུ་ཡང་ཞིབ་འཚོལ་འབད་འབདཝ་ཨིན་ཞུ་དོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཚོན་གྱི་ཁ་ཐུག་ལས་ད་ཚོན་ཤིང་ག་ར་གི་ཐོག་ལས་རེ་རེ་སྦེ་ཞུ་བ་གི་ཞུ་བ་མིན་འདུག། ཏེ་ཨིན་ཏེ་ར་འབད་རུང་ར་ད་རྣམ་པ་གཉིས་གསུམ་དེ་ཞུ་བ་ཅིན་ཨ་ནི་བཟུམ་ཅིག་ཏེ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ད་ཚོན་རྣམ་པ་སྣ་ཚོགས་དགོ་མི་འདི་ཚུ་ག་ར་ད་ད་རིས་ང་བཅས་ར་རང་བཞིན་ལས་བརྟེན་པའི་གི་ད་དེ་ལས་མ་པ་ནཱ་འབད་བ་ཅིན་ད་རིས་ཤིང་ཆས་གུ་མང་ཤོས་ཅིག་འདི་ནང་ལུ་འདབ་མ་གུ་ལས་མར་དེ་སྦེ་ཞིབ་འཚོལ་འདི་ཚུ་མཛད་སྦེ་འབད་དོ་ཨིན་མས། ཏེ་ཨ་ནི་འབདཝ་ད་ལུ་རང་དགོ་མི་གི་ཚོས་གཞི་འདི་ཚུ་ཚོན་འདི་ཚུ་ག་ར་འདི་ནང་ལས་ཐོབ་ཚུགས་པས་ག་ལགས། ང་བཅས་འབྲུག་རྒྱལ་ཁབ་ནང་ལས་ག་ར་ཤིང་ཆས་ཀྱི་རིགས་འབད་རུང་འདྲ་འདི་ཚུ་ཐོབ་ཚུགས་པས་ག་ལགས། ག་དེ་སྦེ་འདུག་ལགས། ད་སྤྱིར་བཏང་ང་བཅས་ཀྱིས་ད་ཤིང་ག་ར་ཞིབ་འཚོལ་འབད་ལྟ་ད་ལུ་མ་པ་སྤྱིར་བཏང་ཤིང་ག་ར་གི་ཚོན་ཁ་དོག་གཅིག་ཚམ་ཚུ་སྦེ་བྱིནམ་མས་ལགས། དེ་འབདཝ་ད་ལུ་རང་ལུ་མཁོ་སྟེ་ཡོད་མི་རང་ལུ་དགོ་མི་གི་ཚོན་འདི་ཏེ་ད་རྣམ་པ་ག་ར་ཚངམ་སྦེ་ཐོབ་པས་ཞུ་ནི་ཨིན་ལགས། ཏེ་ད་ད་ལྟོ་ང་བཅས་ཀྱི་རྫོང་ཁག་ད་15་དེ་ཅིག་ལས་བཀོ་མ་ཚར་ལགས། ད་རྫོང་ཁག་ལ་ལུ་ཅིག་ནང་ལུ་ལྷོད་མ་ལྷོད་ལགས། ད་འདི་ཚུ་ག་ར་ང་བཅས་ཀྱིས་ད་ཤུལ་ལས་ཤུལ་ལས་འབདཝ་ད་ང་བཅས་ག་ར་ནང་ལྷོད་འབད་བའི་སྒང་ལས་ཏེ་ད་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ད་ཕྱི་ཁ་ལས་ཐོན་མི་གི་ནང་འདྲེན་འབད་མི་གི་ཚོན་འདི་བརྒྱ་ཆ་ལས་100་སྦེ་ར་ལག་ལེན་འཐབ་སྟེ་ནུག་ལགས། ཏེ་ང་བཅས་ནཱ་ལས་གནམ་མེད་ས་མེད་ཐོན་ནི་ཁུངས་མེདཔ་བཟུམ་ཅིག་སྦེ་ཚོར་ཏེ་ནུག། ད་ང་བཅས་ཞིབ་འཚོལ་འབད་ད་འདི་ནང་ལུ་ད་ག་ར་ཚོན་འདི་ཚུ་བཟོ་ལྟ་བའི་སྒང་ལས་ཏེ་ང་བཅས་ལུ་ཏེ་རྒྱུ་ཆ་འབད་བ་ཅིན་ཏེ་ད་འདི་ནང་ཚོན་གྱི་ཚོན་ནང་ལུ་དགོ་པའི་གི་རྒྱུ་ཆ་འབད་བ་ཅིན་ཏེ་མེདཔ་མེན་པས། གནམ་མེད་ས་མེད་ཏེ་འབོར་ཆེ་ཏོག་ཏོ་སྦེ་ར་འདུག་ལགས། ཏེ་ད་འདི་ནང་ལུ་ལཱ་ཁག་ཤོས་ཅིག་ང་བཅས་ཀྱིས་ཏེ་ད་འདི་ནང་ལུ་འཕྲུལ་རིག་མེད། འདི་ནང་ལུ་ཏེ་རང་བཞིན་ང་ཧེ་མ་ང་སྔར་ང་བཅས་ཕམ་འདི་ཚུ་གི་སྒང་ལུ་ལག་ལེན་འཐབ་དོ་བཟུམ་སྦེ་ར་ཏེ་འཐབ་དགོ་ནི་འདི་གིས་ཏེ་ང་བཅས་ར་གི་ཏེ་ཚོན་གྱི་ལག་ལེན་འཐབ་མི་འདི་ཚུ་གིས་ཏེ་འདི་ནང་ལུ་བཅའ་མར་མ་གཏོགས་མི་འདི་ཨ་ནི་ཅིག་ཨིན་པས་ཞུ་ནི་ཨིན་ལགས། ད་ཅི་ནཱ་གིས་གསུངས་དོ་བཟུམ་སྦེ་ད་ལྟོ་ཁག་ཆེ་ཏོག་ཏོ་ཅིག་ག་ཅི་མཐོང་ཡི་ཟེར་བ་ཅིན་ད་ཚོན་འདི་ཚུ་ད་ལྟོ་ད་ང་བཅས་ར་རང་བཞིན་ལས་བརྟེན་པའི་གི་ཏེ་ས་གི་ཚོན་ཤིང་ལས་བརྟེན་པའི་གི་ཚོན་ད་ང་བཅས་ར་རྒྱལ་ཁབ་ནང་ལུ་ག་ཅི་ར་ད་འདི་ཚུ་བཟོ་བའི་སྒང་ལས་ད་རོགས་ཕྱི་རྒྱལ་ཁབ་ཀྱི་ཚོན་འདི་ཚུ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ད་འདི་ཚུ་ལེགས་ཤོམ་སྦེ་སྨོ་ལགས། ད་འཕྲུལ་ཆས་ཀྱི་ཐོག་ལས་སྦེ་བཟོ་སྦེ་འོངམ་ད་ལུ་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ད་རེས་ནཱ་བུ་གིས་ག་དེ་སྦེ་བཟོཝ་སྨོ་ལགས། ད་འཕྲུལ་ཆས་ཟེར་གནམ་མེད་ས་མེད་ཅིག་མི་འོང་། ད་ང་བཅས་ར་གཡུས་ཁ་ལུ་འགྱོ་ཚལ་མ་ནང་ལས་ཕར་འགྱོ་ཤིང་འདི་ཚུ་འཐུ་འབག་འོང་། དེ་ལས་ཚོན་འདི་ཚུ་བཟོ་བའི་གི་ནམ་འདི་ལུ་ད་ལྟོ་ག་དེ་སྦེ་བཟོ་དོ་ལགས། ད་འདི་མེན་པའི་གི་འཕྲུལ་ཆས་རེ་ཡོད་པའི་འབད་བ་ཅིན་འདི་ཚུ་ག་དེ་སྦེ་བཟོ་ཚུགས་ནི་མས་ག། ཨ་ནི་སྐོར་ལས་ཅིག་ལགས། ད་ལྟོ་ང་བཅས་ཀྱི་ནཱ་ལུ་འགྲེམས་སྟོན་འབད་བའི་གི་ཚོན་འདི་ཚུ་ག་ར་རང་གིས་སྦེ་བཟོ། འདི་ནང་ལུ་ལག་ལེན་ཡང་རང་གིས་སྦེ་འཐབ་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ཧེ་མ་ཕམ་འདི་ཚུ་གི་སྒང་ལུ་ག་དེ་སྦེ་བཟོ་ནུག་ག་ཨ་ནི་གི་ཏེ་ལག་ལེན་ཨ་ནི་གི་ལག་ལེན་འདི་ཏེ་ཨ་ནི་བཟུམ་སྦེ་ར་འཐབ་སྟེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ཏེ་དཀའ་ངལ་གནམ་མེད་ས་མེད་ཐོནམ་མས་ལགས། དང་པ་ད་འདི་ནང་ལུ་ཏེ་ཚོན་ཐོབ་སྟེ་འབད་རུང་ར་ཏེ་རང་གི་ས་གོ་མེད་པའི་གི་དཀའ་ངལ། གཉིས་པ་ཟེརཝ་ད་ལུ་བཟོ་སྟེ་འབདཝ་ད་ལུ་བཟོ་ནི་ནང་ལུ་ཡང་གནམ་མེད་ས་མེད་ལཱ་ཁག། ཏེ་འདི་ནང་ལུ་འཕྲུལ་རིག་ག་ནི་ཡང་ལག་ལེན་འཐབ་ནི་མེད། ད་ཨ་ནི་འབད་ནི་འདི་གིས་ཏེ་ད་དཀའ་ངལ་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ང་བཅས་ཀྱིས་ད་འཕྲུལ་རིག་འདི་ཚུ་ཏེ་ནང་འདྲེན་འཐབ་གེ་ཟེར་ཏེ་མནོ་བསམ་བཏང་སྟེ་འབད་རུང་ར་འདི་ནང་ལུ་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་བཏང་དགོ་པའི་གི་འཕྲུལ་རིག་ཅིག་ཨིན་པས་ལགས། ཏེ་ད་གོང་ཉུང་སུ་སྦེ་ཐོབ་པའི་གི་འཕྲུལ་རིག་ག་ནི་ཡང་མིན་འདུག་ལགས། ད་ཕྱི་ཁ་ལས་ནང་འདྲེན་འཐབ་པའི་སྒང་ལས་ཏེ་གནམ་མེད་ས་མེད་གོང་སྦོམ་ཆེ་སྦོམ་སྦེ་ར་འགྱོཝ་མས། ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ང་བཅས་ཀྱིས་ནང་འདྲེན་འཐབ་སྦེ་འཕྲུལ་རིག་འདི་ཚུ་ནང་འདྲེན་འཐབ་འབད་ནི་བཟོ་ནི་ཅན་འདི་ཚུ་ང་བཅས་ར་གི་རང་བཞིན་རང་ལུགས་ཐད་ཁར་ར་བཟོ་བ་ཅིན་འདི་ཏེ་ང་བཅས་ཀྱིས་ད་ལྟོ་ང་བཅས་ར་ལག་ལེན་འཐབ་སྦེ་འཐབ་ནི་ཅིག་ལང་མས་ལགས། ད་སྤྱིར་བཏང་མ་འོངས་པ་ནང་ལུ་ང་བཅས་ར་གི་བཟོ་རིག་13་དཔེ་ཁང་གསུམ་ཡོད་ལགས། འདི་ནང་ལུ་འདི་ནང་ལས་མཐར་འཁྱོལ་མི་གི་ན་གཞོན་འདི་ཚུ་ལེ་ཤ་ཡོད་ལགས། ཏེ་འདི་ནང་ལུ་སྤྱིར་བཏང་རང་གིས་སྦེ་རང་གི་རིག་རྩལ་སྦེ་བཏོན་ཞིནམ་ལས་ཏེ་ལཱ་འབད་མི་ལེ་ཤ་ཡོད། ཨ་ནི་ནང་ལུ་བཀྲམ་སྤེལ་འབད་འདི་ནང་ལུ་ཁོང་འདི་ཚུ་ལུ་ཁོང་འདི་ཚུ་གི་ཏེ་དགོས་མཁོ་དང་འཁྲིལ་སྦེ་ང་བཅས་ཀྱིས་ཏེ་ཚོན་འདི་ཚུ་བཀྲམ་སྤེལ་འབད་ཚུགས་ནི་གི་དོན་ལས་འབད་བ་ཅིན་འདི་ཏེ་ད་འཕྲུལ་རིག་འདི་ར་དགོ་པས་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ཚོན་གྱི་རིགས་འདི་ཚུ་ད་ང་བཅས་ར་ཏེ་སྔོ་ཤིང་དང་འདི་ཚུ་ལས་བརྟེན་ཏེ་གིས་སྦེ་བཟོ་བའི་གི་ནམ་དུས་ལུ་ འདི་ཚུ་ད་རི་མོ་འདི་ཚུ་པར་རིས་འདི་ཚུ་བྲིས། ད་འདི་ཡལ་མི་འགྱོ་ག་ལགས། ག་དེ་སྦེ་ཁོ་ག་དེ་སྦེ་སྡོད་འོང་ལགས་འདི་ཚུ། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་ཚོན་གྱི་ཁ་ཐུག་ལས་འབད་དེ་འབད་རུང་ཤིང་གི་ཁ་ཐུག་ལས་འབད་དེ་འབད་རུང་དང་པ་ཤིང་གི་རྒྱུ་འདི་གཙོ་ལགས། ད་ག་ཅི་སྨོ་ཤིང་གི་རྒྱུ་དང་ད་དཔྱེ་འབད་བ་ཅིན་མེ་ཏོག་དང་ཤིང་གི་བར་ན་ལུ་ཁྱད་པར་བཞག་པ་ཅིན་མེ་ཏོག་གི་ཤིང་འདི་འཇམ་ཏོང་ཏོ་ཨིན་ལགས། ད་མེ་ཏོག་གི་ནང་ལས་ཐོན་མི་གི་ཚོན་འདི་ཡང་འདི་འཇམ་ཏོང་ཏོ་སྦེ་འདི་ནང་ལུ་གནམ་མེད་ས་མེད་ཅིག་ཏེ་ང་བཅས་ལག་ལེན་འཐབ་སྟེ་འབད་རུང་ར་ང་ར་གིས་ལག་ལེན་ཡང་འཐབ་ཅི་ལགས། ཏེ་ད་ཅིག་དབྱེ་བ་ཅིག་བཏབ་ད་ལུ་ཏེ་མེ་ཏོག་ནང་ལས་ཐོན་མི་གི་རིགས་འདི་ད་ལྟོ་ཨ་ཙི་ཁ་ཡི་འགྱོཝ་མས་ལགས་ས་ཆུ། ད་ཨ་ནི་འབདཝ་ད་ལུ་ཏེ་ཤིང་གི་རྒྱུ་འདི་འབད་ཞིནམ་ལས་ད་ཨ་ནི་ང་གིས་གཙོ་བོ་ངོ་མ་ཤིང་ནང་ལས་ར་ཏེ་ཞིབ་འཚོལ་འབད་དགོ་མི་འདི་ཏེ་ཤིང་འདི་གནམ་མེད་ས་མེད་སྲ་ཀྲག་ཀྲ་སྦེ་འདི་ནང་ལུ་ཏེ་སྤུས་ཚད་ཡོད་པའི་གི་ཤིང་ང་བཅས་ཀྱི་ད་དཔྱེ་འབད་བ་ཅིན་ཙན་དན་ཤིང་ཨིན་པས་ལགས། སྟག་ཀོ་ཤིང་འདི་ཨ་ནི་འདི་ཚུ་ང་བཅས་ར་གི་ཤིང་འབད་དེ་འབད་རུང་ར་གནམ་མེད་ས་མེད་ནུབ་ཀྱི་འདྲེ་སྦེ་ཚུདཔ་མས་ལགས། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཤིང་ཅིག་མེན་ལགས། ད་ང་བཅས་ནང་ལུ་ང་བཅས་ར་གི་ཏེ་ནང་པ་གི་སྨན་ནང་ལུ་རྫས་སྦྱོར་བླུགས་པའི་གི་སྨན་ནང་ལུ་ཏེ་ཤིང་ག་བཟུམ་ལག་ལེན་འཐབ་དོ་ག། ཨ་ནི་ཤིང་འདི་ཚུ་ནང་ལས་ང་བཅས་ཀྱིས་ཞིབ་འཚོལ་འབད་དོ་ལགས། ཨ་ནི་འབདཝ་ད་ལུ་འདི་ནང་ལས་ཐོན་མི་གི་ཚོན་འདི་ཚུ་ག་ར་ང་བཅས་ཀྱིས་ད་ཤིང་ནང་ལས་ཕྲང་ཕྲང་སྦེ་བཏོན་ཞིནམ་ལས་ང་བཅས་ཀྱིས་ཚོན་བཏང་དོ་ག་ཟེར་བ་ཅིན་འདི་མེན་ལགས། འདི་ནང་ལུ་ང་བཅས་ཀྱིས་ཏེ་ལམ་ལུགས་ཏེ་འདི་ནང་ལུ་ཏེ་ལཱ་འབད་དགོཔ་ལེ་ཤ་ཡོད་ལགས། ལ་ལུ་ཅིག་ཟླཝ་ལྔ་ལྔ་དྲུག་དྲུག་རེ་བཞག་དགོ། ལ་ལུ་ཅིག་ལོ་ལོ་སྦེ་བཞག་དགོ། ཨ་ནི་འབདཝ་ད་ཨ་ནི་ནང་ལས་ཙམ་ཅིག་ཚོན་ཐོན་ལགས། ད་ལོ་རིམ་རིམ་སྦེ་བཞག་པའི་སྒང་ལས་ཏེ་ང་བཅས་ཀྱི་ཚོན་འདི་ཚུ་ནང་ལུ་སྤུས་ཚད་ག་དེ་སྦེ་ཡོད་ག་འདི་ཚུ་ག་ར་ཨ་ནི་ཤེས་པས། འདི་ནང་དོན་འདི་ལས་ང་བཅས་ཀྱིས་ད་ཧེ་མ་གི་ང་བཅས་ཀྱི་དང་ཕུ་གི་ལྷ་ཁང་འདི་ཚུ་མཇལ་འབདཝ་ད་ལུ་འདི་ནང་ལུ་ཨ་ནི་ཚོན་འདི་ཚུ་ལག་ལེན་འཐབ་འཐབ་ཀྱི་ཚོན་འདི་ཚུ་གི་ཐང་ཀ་འདི་ཚུ་མཐོང་འབདཝ་ད་ལུ་ད་ལྟོ་ཡང་འདི་སྔར་ག་ཨིན་པས་འདུག་ལགས། ཨ་ནི་འབདཝ་ད་ལུ་ཨ་ནི་དང་ལྟ་སྟངས་འདི་ང་བཅས་ཀྱིས་ད་ཞིབ་འཚོལ་ཅིག་འབད་བལྟ་འབདཝ་ད་ལུ་ཏེ་ང་བཅས་ཀྱི་ཚོན་འདི་ཨ་ཙི་སྤུས་ཚད་འདི་ལེགས་ཤོམ་སྦེ་ར་ཡོད་པའི་གི་གྲས་ཁར་ལུ་ར་ཚུད་དོ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ལྟོ་ནཱ་གིས་གསུངས་མི་གུ་ཏེ་འདི་དང་ཕུ་ང་བཅས་ར་ལྷ་ཁང་དགོན་སྡེ་ནང་ལས་ཕར་ཡོད་མི་གི་ད་སྐུ་ཐང་འདི་ཚུ་ལྡེབས་རིས་འདི་ཚུ་མང་ཤོས་ཅིག་གནང་འབདཝ་ད་ལུ་འདི་ཚུ་ང་བཅས་ར་ད་ལྟོ་ཏེ་ནང་འཁོད་ནང་ལས་ཐོན་མི་གི་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་རིགས་འདི་ཚུ་ར་ལག་ལེན་འཐབ་ནུག་ག། འདི་ཚུ་ག་དེ་སྦེ་ཨིན་མས་ལགས། ད་སྤྱིར་བཏང་ང་བཅས་ཀྱི་ལྷ་ཁང་དང་ཏེ་ང་བཅས་ར་གི་ད་མིའུ་ཟིམ་ཟེར་སླབ་མས་ལགས། ད་ང་བཅས་ཀྱི་འགྲེམས་སྟོན་ཁང་འདི་ཚུ་ནང་ལས་ཕར་ཡང་བལྟ་ཡི་ལགས། ད་ཨ་ནི་བཟུམ་ཕར་ལས་ཕར་མཇལ་ཏེ་ཕར་རོགས་ཧེ་མ་ང་བཅས་ཀྱི་ཏེ་བླམ་སློབ་དཔོན་འདི་ཚུ་གིས་གནང་མི་གི་ཏེ་ཐང་ཀ་དང་ལྡེབས་རིས་འདི་ཚུ་མཇལ་འབདཝ་ད་ལུ་རང་གི་སེམས་ལུ་ཡང་དགའ་བ་དང་སྤྲོ་བ་བྱུངམ་མས་ལགས། འདི་ནང་དོན་ནི་ལས་ཏེ་ང་བཅས་ཀྱི་ཚོན་འདི་ཚུ་ཡང་ཏེ་ད་ག་ར་ཨ་ནཱ་ལས་འཐབ་འཐབ་ཨིན་ན་ཟེར་བ་ཅིན་ཏེ་སྤྱིར་བཏང་ང་བཅས་ཀྱི་མང་ཆེ་བ་ཅིག་ང་བཅས་འབྲུག་ནང་འཁོད་ནང་ལས་ཐོན་མི་འདི་ར་ལག་ལེན་འཐབ་ནུག་ལགས། ཏེ་མ་ཐོབ་མི་འདི་འབད་བ་ཅིན་ཏེ་ང་བཅས་ཀྱི་ཏེ་བོད་དང་ཏེ་ང་བཅས་ཀྱི་མར་ཏེ་ཕྱི་རྒྱལ་ཁབ་ནང་ལས་ཚུར་ཏེ་ནང་འདྲེན་འབད་ཞིནམ་ལས་ལག་ལེན་འཐབ་ནུག་ལགས། དེ་འབདཝ་ད་ལུ་ཧེ་མ་གི་དང་ཕུ་གི་ཚོན་འདི་ཚུ་ཏེ་མང་ཆེ་བ་ར་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་རང་གིས་སྦེ་བཟོ་ཞིནམ་ལས་ཏེ་ལག་ལེན་འཐབ་ནུག་ཟེར་ཞུ་ནི་ཨིན་ལགས། ད་འདི་ང་ར་གིས་སྦེ་ཞུཝ་མེན་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ད་ཚེ་འདི་ང་བཅས་ར་གི་ལྷ་བྲིས་སློབ་དཔོན་ཏེ་མཁས་མཆོག་སློབ་དཔོན་ཨོ་རྒྱན་ལྷུན་གྲུབ་ཨིན་པས་ལགས། ཅིག་ང་ར་གིས་ཕར་སློབ་དཔོན་བསམ་གཏན་ཏེ་ད་ང་བཅས་ར་གི་འབྲུག་ནང་འཁོད་ནང་ལུ་བཞུགས་ཏེ་ཡོད་མི་ད་བླམ་སྨོན་ལམ་རབ་བཟང་དང་ཏེ་བླམ་བསོད་ནམས་བཟང་པོ་ཚུ་གིས་ཏེ་བྲིས་བཞག་བཞག་པའི་གི་ཕྱག་བྲིས་འདི་ཚུ་མཇལ་འབདཝ་ད་ལུ་འདི་ཚུ་ནང་ལུ་ཏེ་ཁུངས་མ་གཏུགས་གཏུགས་པའི་གི་འདི་ཞུ་ད་བཞག་ནུག་ཟེར་ཞུ་ནི་ལགས། ཨ་ནི་འདི་ཚུ་མཇལ་ནི་འདི་གིས་ཏེ་ང་བཅས་ར་གི་ཡང་ཏེ་ནང་འཁོད་ནང་ལས་ཐོན་མི་འདི་ཨ་ཙི་ཙི་རྩ་ཆེ་ཏོག་ཏོ་སྦེ་ནུབ་ཀྱི་འདྲེ་ཧ་སྦེ་ཚུད་དོ་ཟེར་ཞུ་ནི་ལགས། ད་ནཱ་ལུ་ཨ་ནི་ཞུ་དགོ་པས། ད་རིས་ནཱ་གིས་ད་ཞིབ་འཚོལ་མཛད་དེ་གིས་སྦེ་ཏེ་ང་བཅས་ར་ཏེ་ཚོས་གཞི་གུ་ར་ད་ཤིང་ལས་བརྟེན་པའི་གི་ཏེ་ང་བཅས་ར་གི་ཚོན་འདི་ཚུ་ཏེ་ག་དེ་སྦེ་བརྟེནམ་ཨིན་ན་འདི་ཚུ་ཞིབ་འཚོལ་མཛད་དེ་གིས་སྦེ་ད་ལོ་ངོ་མང་རབས་ཅིག་ཡར་སོ་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ནཱ་གིས་མཐོང་སྣང་ཅིག་ག་དེ་སྦེ་གཟིགསམ་མས་ལགས། ད་ནཱ་ལས་ཕར་ད་འདི་ཚུ་ང་བཅས་ར་གི་མ་འོངས་པ་ནང་ལུ་ཏེ་ང་བཅས་ར་ཏེ་ད་རིས་ཚོན་བཏང་མི་འདི་ཚུ་པར་རིས་འབྲི་མི་འདི་ཚུ་རི་མོ་བཀོད་མི་འདི་ཚུ་ལེ་ཤ་འོང་ནི་མས་པ་ལགས། ཏེ་འོང་མི་ག་ལས་འདི་ཚུ་ཏེ་མ་པ་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་གི་སྤྲོ་བ་འདི་ང་བཅས་ར་ཏེ་ཕྱི་ཁ་ལས་ཐོན་མི་གི་ད་ཚོན་འདི་ཚུ་ཏེ་འཇམ་ཏོང་ཏོ་སྦེ་ཐོབ་ཚུགས་པ། དེ་ལས་ང་བཅས་ར་གི་གོང་གི་ཐད་ལས་འབད་རུང་གནམ་མེད་ས་མེད་ཉུང་སུ་ཅིག་སྦེ་ཐོབ་སྦེ་འབདཝ་ད་ལུ་འདི་ཚུ་ལག་ལེན་འཐབ་ནི་མས། ང་བཅས་ར་གི་ལམ་ལུགས་སྲོལ་གུ་བཟུང་སྟེ་གིས་སྦེ་ཏེ་སྡོད་དགོ་པ་ཅིན་སྔར་སྲོལ་ལམ་ལུགས་གུ་གནས་ཏེ་གིས་སྦེ་ང་བཅས་ཀྱིས་མཛད་དགོ་པ་ཅིན་ཏེ་ང་བཅས་ར་ཏེ་ནང་འཁོད་ལས་ཐོན་མི་གི་ཏེ་འདི་ཚུ་ནཱ་ད་ལྟོ་ནཱ་གིས་མཛད་མི་ཕྱག་ལཱ་འདི་གུ་ཏེ་ང་བཅས་ར་ཏེ་འདི་གུ་ར་འབད་དགོ་པས། ད་ཨ་ནི་འབདཝ་ད་ལུ་ནཱ་གིས་ཞིབ་འཚོལ་མཛད་དེ་ལོ་ངོ་མང་རབས་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་ཞིབ་འཚོལ་ནང་ལུ་མཐོང་སྣང་ཅིག་མ་འདྲཝ་མ་འདྲཝ་ག་ཅི་ག་ཅི་ར་མཐོང་དོ་ག། ནཱ་བུ་གི་ཁ་ཐུག་ལས་ཅིག་ལགས་ད་རིས། ད་ང་ར་གིས་ད་ལྟོ་ཚུན་ཞིབ་འཚོལ་འབད་འདི་ནང་ལུ་ད་ལོ་དགུ་དེ་ཅིག་ང་ར་གིས་ཕྱི་ནང་འདྲེན་འཐབ་པའི་གི་ཚོན་འདི་ལག་ལེན་ར་མ་འཐབ་ལགས། ཏེ་ང་ར་གིས་བཟོ་མི་འདི་ར་ཚོན་འདི་ར་ལག་ལེན་འཐབ་ཅི་འཐབ་སྟེ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་བཟོ་མི་གི་ཚོན་འདི་ད་རང་བཞིན་ནང་ལས་ཐོན་མི་གི་ཚོན་འདི་ལག་ལེན་འཐབ་ད་ལུ་ཨ་ཙི་ཙི་ལཱ་ཁག་ཡོད་ལགས། ཨིན་དེ་ར་འབད་རུང་ར་ད་སྤྱིར་བཏང་ང་བཅས་ཀྱི་ཕྱི་ཁ་གི་ནང་འདྲེན་འཐབ་མི་གི་ཚོན་དང་ང་བཅས་ཀྱི་བར་ན་ལུ་ཚོན་གྱི་བར་ན་ལུ་ཁྱད་པར་ཡོད་ལགས། དང་པ་ང་བཅས་འབྲུག་རྒྱལ་ཁབ་འདི་ཏེ་ད་ནང་པ་གི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འདི་ནང་ལུ་སྔར་སྲོལ་ལམ་ལུགས་ལུ་གཙོ་བསྟེན་མི་གི་མི་ངོམ་ཙང་ཙང་ར་ཨིན་ལགས། ཏེ་ལྷག་པར་དུ་ང་བཅས་ར་གི་ཏེ་ད་འདི་ནང་ལུ་ཏེ་པར་རིས་འབྲི་མི་དང་རི་མོ་འབྲི་མི་ད་འདི་གི་འཕོ་འགྱུར་དང་འཁྲིལ་ཞིནམ་ལས་ཏེ་ང་བཅས་ར་གི་ད་ན་གཞོན་འདི་ཚུ་ཏེ་གཅིག་བ་གཅིག་མཁསཔ་གཅིག་བ་གཅིག་དྲག་སྦེ་ཐོན་འོང་པའི་སྒང་ལས་རང་གི་ བློ་རིག་ལས་བྱུང་མི་གི་རི་མོ་འདི་ཚུ་བྲིས། ཏེ་སྤྱིར་བཏང་ང་བཅས་ཀྱི་མི་འདི་ཚུ་ལུ་ད་དགོས་མཁོ་ག་དེ་སྦེ་ཡོད་ག། འདི་ནང་ལུ་མི་འདི་ཚུ་གི་ནང་ལུ་ཏེ་སྤྲོ་བ་དང་དང་འདོད་ག་ཅི་ལུ་སྐྱེ་དོ་ག། འདི་ཚུ་ག་ར་རང་གི་ཏེ་སེམས་ནང་ལས་ཏེ་རང་གི་ད་སྲུང་བཟུམ་ཅིག་སྦེ་བསམ་སྦེ་བྲིས་མི་ཡང་ཡོད་ལགས། ཨ་ནི་འདི་ཚུ་གི་གནས་སྟངས་འདི་ཚུ་ད་ཏེ་ད་ང་བཅས་ར་གི་ད་སྤྱིར་བཏང་ང་ར་གི་ཐད་ཁར་ལུ་འབད་བ་ཅིན་ཏེ་ད་ཨ་ནི་ཚོན་འདི་ལག་ལེན་འཐབ་ཞིནམ་ལས་ཏེ་ནང་པ་གི་ནང་ལུ་ང་བཅས་ར་གི་སྔར་སྲོལ་ལམ་ལུགས་ཅིག་བདག་འཛིན་འཐབ་སྦེ་ར་སྡོད་སྦེ་ཏེ་ཨ་ནི་ནང་ལུ་ཏེ་གཞི་རྟེན་ཚུགས་ག་ཟེར་བ་ཅིན་འདི་ཡང་ལཱ་ཁག་འདུག་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཕྱི་ཁ་གི་གནས་སྟངས་བལྟ་དགོ་པས་ལགས། ཕྱི་ཁ་ལུ་ཚོང་འབྲེལ་ག་བཟུམ་འགྱོ་མི་ག་བལྟ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཡང་ཏེ་ད་ཚོན་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ར་ཐོན་མི་གི་ཚོན་འདི་ལག་ལེན་འཐབ། ད་འདི་རི་མོ་ནང་ལུ་ཡང་རང་གི་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ཡོད་ག། འདི་ནང་དུ་རང་གི་བློ་རིག་ནང་ལས་ག་དེ་སྦེ་བྱུང་མི་ག། ཆོས་ཀྱི་ཁ་ཐུག་ལས་ག་དེ་སྦེ་ཐོན་མི་ག། ཨ་ནི་ཚུ་རིགས་བསྒྲེས་ཏེ་གི་སྦེ་ཚོན་འདི་ང་བཅས་ཀྱི་ཚོན་བཟོ་མི་ཚོན་འདི་ལག་ལེན་འཐབ་པ་ཅིན་འདི་ནང་ལུ་ད་འཕྲུལ་རིག་གིས་བཟོ་མི་ཚོན་དང་ང་བཅས་ར་གི་རང་བཞིན་ནང་ལས་ཐོན་པའི་ཏེ་སྔར་ག་ཨིནམ་སྦེ་བཟོ་མི་ཚོན་འདི་གི་བར་ན་ལུ་ཁྱད་པར་འདི་སྦོམ་འདི་ཚོན་གྱིས་བཟོ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་རང་རི་མོ་ག་དེམ་ཅིག་མཁས་དྲགས་ཡོད་དེ་འབད་རུང་འདྲ། ཏེ་ལག་རྩལ་ག་དེམ་ཅིག་མཁས་དྲགས་སྦེ་པར་རིས་ག་དེམ་ཅིག་བྲིས་ཚུགས་ཏེ་འབད་རུང་འདྲ། ཚོན་གྱི་རྒྱུ་འདི་ལེགས་ཤོམ་ཅིག་མེད་པ་ཅིན་ཏེ་མི་གི་མཐོང་སྣང་ལུ་དང་མི་གི་དགའ་བ་དང་སྤྲོ་བ་སྐྱེ་ནི་ལུ་ཏེ་ཨ་ཙི་ཏེ་ཞན་སུ་ཅིག་འགྱོཝ་མས་ཟེར་ཞུ་ནི་ལགས། ད་ལྟོ་ང་ར་གིས་ཏེ་ལཱ་འབད་མི་དང་གཅིག་འབྲེལ་བ་འཐབ་འབདཝ་ད་ལུ་ལགས། ད་ང་བཅས་ཀྱིས་བཟོ་མི་ཚོན་འདི་ལག་ལེན་འཐབ་པ་ཅིན་ཏེ་འཐབ་ར་འཐབ་དགོ་ཟེར་ཞུ་ནི་མེན། ཨིན་དེ་ར་འབད་རུང་ར་སྤྱིར་བཏང་ང་བཅས་ར་གི་གནས་སྟངས་འདི་གིས་ར་ཧ་གོ་འགྱོ་འོང་ལགས། ཏེ་ང་ར་གི་ཐད་ཁར་འབད་བ་ཅིན་ཏེ་ང་ར་གིས་བཟོ་མི་ཚོན་འདི་སྤུས་ཚད་ཡང་ཡོད། དེ་ནང་དོན་ནི་ལས་ཏེ་ཁ་དོག་གི་ཐད་ཁར་འབད་དེ་འབད་རུང་ར་ང་བཅས་ཀྱི་ཏེ་གཟུགས་ལུ་ང་བཅས་ར་གི་ད་དཔྱེ་འབད་བ་ཅིན་ཨིང་སྐད་ནང་འབད་བ་ཅིན་ཧི་ལིང་ཟེར་ཞུཝ་མས་ལགས། ང་བཅས་ར་གི་ཏེ་གཟུགས་ལུ་ཏེ་ང་བཅས་ར་གི་ཏེ་སྤྲོ་བ་དང་དང་ཏེ་ང་བཅས་ར་གི་སེམས་ཁམས་ལུ་ཕན་ཐོགས་ཕན་པའི་གི་ཏེ་ཚོན་བཟུམ་ཅིག་སྦེ་འགྱོཝ་མས་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གི་ཏེ་རང་བཞིན་གནས་སྟངས་ལས་ཐོན་པའི་གི་སྦེ་ཏེ་ཨ་ནི་འབད་ནི་འདི་གིས་ར་ཨིནམ་འོང་ཟེར་མནོཝ་མས་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་བུ་གི་ཁ་ཐུག་ལས་ད་ང་བཅས་ར་ལཱ་ག་ཅི་ར་འབད་དེ་འབད་ཟེར་རུང་ཞིབ་འཚོལ་མཛད་པའི་གི་ནམ་དུས་ལུ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ད་མ་དངུལ་གྱི་རྒྱབ་སྐྱོར་འདྲཝ་འདི་ཚུ་ཏེ་ག་ཅི་ག་ཅི་ག་ཏེ་ག་ཏེ་ལས་ར་ཐོབ་ཅི་ག། ཡང་ཅིན་ནཱ་བུ་གི་ཁ་ཐུག་ལས་ཁྱོད་ར་གི་སྤྲོ་བ་གི་ཐོག་ལས་སྦེ་ར་མ་དངུལ་འདི་ཚུ་ཁྱོད་ར་གིས་ར་བཙུགས་ཏེ་གིས་ར་འདི་ཚུ་མཛད་དོ་ག། ག་དེ་སྦེ་མཛད་དོ་ག་ཅིག་ལགས། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ང་ར་གིས་ཞིབ་འཚོལ་འདི་འགོ་བཙུགས་ཏེ་བཙུགས་པའི་སྒང་ལས་ཏེ་ང་ར་གིས་བཙུགས་བཙུགསཔ་ཨིན་ལགས། ཏེ་སྤྱིར་བཏང་ང་ར་ལུ་རྒྱབ་སྐྱོར་འབད་མི་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་གྲུབ་འབྲས་ཨ་ནེམ་ཅིག་མ་ཐོན་འོང་ཟེར་མནོཝ་མས་ལགས། ཏེ་ད་ང་ར་ལུ་ད་ལྟོ་ཚུན་ཚོད་རྒྱབ་སྐྱོར་མཛད་གནང་མི་ལགས། དང་པ་ང་བཅས་ར་གི་འབྲུག་སྤྱི་ཚོགས་ལགས། བྷུ་ཊཱན་ཕའུན་ཌེ་ཤཱན་ལགས། དེ་ལས་ལྷན་ཁག་ལགས། དེ་ལས་ཏེ་བསྟན་རྒྱས་ལྷན་ཁག། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ར་གི་འབྲུག་བཟོ་ཡར་རྒྱས་ལས་ཚབ་ལགས། ཨེ་པིག་ཟེར་ཞུ་ཡི་ལགས། ཏེ་བློ་ལྡན་ཕའུན་ཌེ་ཤཱན་ལགས། བློ་ལྡན་ཕའུན་ཌེ་ཤཱན་གྱི་ཁ་ཐུག་ལས་ད་མ་བཏུབ་བཏུབ་རྒྱབ་སྐྱོར་མཛད། ཏེ་འདི་ནང་དོན་ནི་ལས་ཏེ་ང་ར་གི་ང་ར་ལུ་བསླབ་སྟོན་དང་ལམ་སྟོན་གནང་མི་ཏེ་ད་སློབ་དཔོན་ཚེ་དབང་བསྟན་འཛིན་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་ཨ་ནེམ་ཅིག་མཛད། དེ་ལས་ད་རྒྱུ་ཅ་ཆས་འདི་ཚུ་ག་ཅི་འབག་འོང་སྟེ་འབད་རུང་ར་དེ་ར་མི་སེར་སོ་ནམ་པ་དང་ཏེ་གྲོང་སྡེ་ནགས་ཚལ་གྱི་ནང་ལུ་ལཱ་ཕྱག་ལཱ་མཛད་གནང་མི་ཏེ་ང་ར་གི་ཆ་རོགས་དང་ཏེ་ང་ར་གི་སྤུན་ཆ་འདི་ཚུ་གིས་རྒྱབ་སྐྱོར་མཛད་ཞིནམ་ལས་ཏེ་འགྲེམས་སྟོན་ཨ་ནེམ་ཅིག་སྟོན་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་འགྲེམས་སྟོན་སྟོན་ས་གི་ས་གོ་འདི་ཡང་ཏེ་རྒྱལ་ཡོངས་ཐག་རིང་སློབ་སྡེ་ནང་ལས་ཏེ་གོ་སྐབས་ཅིག་ས་གོ་ལེགས་ཤོམ་ཅིག་གནང་ཞིནམ་ལས་ཏེ་ད་ད་ལྟོ་ཚུན་ཚོད་ཀྱི་ཏེ་འགྲེམས་སྟོན་ལེགས་ཤོམ་འགྱོ་མི་འདི་ཏེ་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཕྱག་ལཱ་མཛད། ཏེ་ང་ལུ་རྒྱབ་སྐྱོར་ཨ་ནེམ་ཅིག་གནང་མི་འདི་གིས་ཏེ་ང་ར་གི་ལཱ་འདི་ཏེ་དངོས་མཐོང་སྦེ་ར་ཏེ་ལཱ་གྲུབ་འབྲས་སྟོན་ནི་གི་གོ་སྐབས་ཅིག་ཐོབ་མི་འདི་ལུ་ཏེ་ག་ར་ལུ་རྒྱབ་སྐྱོར་མཛད་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རིས་འགྲེམས་སྟོན་ཁང་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་གིས་སྒོ་འབྱེད་མཛད་གནང་ཡོདཔ་ཨིནམ་ད་འདི་ནང་ལུ་མི་དབང་རྒྱལ་ཡུམ་མཆོག་གིས་མེ་ཏོག་ཅིག་ཡང་ཕྱག་བྲིས་གནང་ཡོདཔ་ཨིན། ད་ང་བཅས་ཀྱི་ཚོན་འདི་ཡང་ང་བཅས་འབྲུག་རྒྱལ་ཁབ་ནང་ལས་བཏོན། ཏེ་ད་རས་གཞི་འདི་ཡང་ང་བཅས་ཀྱི་ད་ཁ་ཤ་འདི་ཡང་ང་བཅས་ནཱ་འབྲུག་རྒྱལ་ཁབ་ནང་ལས་ར་བཟོ་མི་འདི་ལག་ལེན་འཐབ་དགོ་པས་ཟེར་མནོ་བསམ་བཏང་སྟེ་ར་འདི་ལགས། ད་ད་རིས་འགྲེམས་སྟོན་ཁང་ནང་ལུ་ང་བཅས་ར་གིས་ཏེ་ཅིག་སྤྲོ་བ་ཆེ་ཏོག་ཏོ་ཏེ་རང་ལུ་སེམས་ལུ་དགའ་བ་དང་སྤྲོ་བ་འབྱུང་མི་གི་འབྱུང་ཚུགས་པའི་གི་ཏེ་ལཱ་ཅིག་ག་ཅི་འབད་ཚུགས་ཅི་ཟེར་བ་ཅིན་ཏེ་ད་འགོ་ཐོག་དང་པ་ཏེ་ང་བཅས་ར་གཉེན་ཉེ་མཇལ་བ་ང་བཅས་ར་ཕམ་འདི་ཚུ་གི་སྒང་ལས་ར་ལག་ལེན་འཐབ་སྦེ་སྡོད་ནུག་ལགས། བར་སྐབས་ཅིག་ལས་ང་བཅས་ར་གིས་འདི་ཉམས་ཞིནམ་ལས་ད་ང་བཅས་ར་གིས་ལོག་འགོ་བཙུགས་དགོ་པས་ཟེར་མནོ་བསམ་བཏང་མི་འདི་ད་རིས་ཏེ་ང་བཅས་ར་གི་རེ་བ་འདི་བསྐང་ཚུགས་ཅི་ཟེར་ཞུ་ནི་ལགས། རེ་བ་བསྐང་བ་གི་ཐབས་བསྐང་བ་གིས་མ་ཚད་འདི་ནང་དོན་ནི་ལས་ང་བཅས་ར་གི་ད་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་ཁ་ཐུག་ལས་ཏེ་རོགས་ང་བཅས་ར་གི་ད་བཟོ་ཆ་ནང་ལས་ཐོན་མི་གི་སྐྱིབས་འདི་བཟོ་ཆ་ནང་ལས་ཐོན་མི་གི་ལག་ལེན་འཐབ་ཞིནམ་ལས་འདི་ནང་ལུ་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་ང་བཅས་ར་གི་ཏེ་ན་བཟའ་འདི་ཚུ་ག་དེ་སྦེ་འཐག་དོ་ག་ཨ་ནི་བཟུམ་སྦེ་འཐག་ཞིནམ་ལས་ཏེ་ང་བཅས་ར་གི་འཐག་ཤིང་ནང་ལུ་སྦེ་འཐག་ཞིནམ་ལས་བཏོན་ཏེ་སྦེ་ད་ཁ་ཤ་འདི་གུ་ང་བཅས་ཀྱིས་ཏེ་ཚོན་ཅིག་ང་བཅས་ར་གིས་ཏེ་རྒྱལ་ཡུམ་མཆོག་གིས་གནང་སྟེ་ཡོད་ཟེར་ཞུ་ནི་ལགས། ད་ཚོན་མེན་ལགས། འདི་ལུ་པར་རིས་ར་བྲིས་སྦེ་ཡོད་ལགས། ད་པར་རིས་བྲིས་ཏེ་འབད་རུང་ར་ང་བཅས་ར་སྤྱིར་བཏང་ང་བཅས་རའི་ཁ་ཐུག་ལས་འབད་བ་ཅིན་འདི་ད་འདི་ནང་ལུ་པེན་སིལ་གྱིས་སྦེ་ད་པི་སི་གིས་སྦེ་བྲིས་འདི་ཏེ་དེ་ལས་རྐྱངམ་ཅིག་ཚོན་བཏང་སྦེ་ལགས། ད་ང་བཅས་ར་རྒྱལ་ཡུམ་མཆོག་གིས་རོགས་ཏེ་ཕྲང་ཕྲང་ང་བཅས་ར་གི་ཏེ་ད་ ཤིང་གི་ནང་ལས་ཚོན་ཀ་ར་འདི་ཐོན་འོང་ག་ཟེར་བ་ཅིན་ཚོན་ཀ་ར་མི་ཐོན་མས་ལགས། ཏེ་ཚོན་ཀ་ར་འདི་འབད་བ་ཅིན་ས་ནང་ལས་ཐོན་ནི་གི་ཚོན་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཐང་ཀ་བཏངམ་ད་ལུ་ཏེ་ཀ་ར་འདི་ཏེ་ས་ཚོན་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ད་ཨ་ནི་འབད་བ་ཅིན་ང་བཅས་ཀྱི་རྡོ་ཚོན་ཨིན་ལགས། ད་རྡོ་འདི་ཚུ་ག་ར་ང་བཅས་ར་གིས་ད་ཕྱི་ཁ་ལས་ནང་འདྲེན་འཐབ་འཐབ་ཀྱི་རྡོ་ཅིག་ཡང་མེད་ལགས། ཏེ་ང་ར་གི་ཆ་རོགས་རིག་འཛིན་རྡོ་རྗེ་གི་ཁ་ཐུག་ལས་རོགས་ག་ར་རོགས་ང་བཅས་འབྲུག་ནང་འཁོད་ནང་ལས་ཏེ་འབྲུག་གི་རྫོང་ཁག་20་དེ་ཅིག་སྐོར་ར་རྐྱབ། འདི་ནང་ལས་ཚོན་འདི་ཚུ་རྡོ་འདི་ཚུ་བསྡུ་ལེན་འབད། ཏེ་ད་རྡོ་འདི་ཚུ་བསྡུ་ལེན་འབདཝ་ད་ལུ་ཡང་ང་བཅས་ཀྱིས་ད་འཐུ་འཐུ་ར་འབད་ཞིནམ་ལས་ཚར་གཅིག་བསྡུ་འབད་ཞིནམ་ལས་ད་མ་པ་ལས་ར་མང་མང་མེདཔ་གི་རྡོ་མེན་པར་འབད་ཞིནམ་ལས་སྤྱིར་བཏང་ང་བཅས་ར་གི་ལོ་ངོ་20་ཨ་ནེམ་ཅིག་ནང་ལུ་ད་ཨ་ནེམ་ཅིག་ཚུན་ཚོད་ལང་ནི་མས་ཟེར་བའི་མནོ་བསམ་བཏང་མི་གི་རྡོ་འདི་ཙང་ཙ་ར་ཨིན་ཟེར་ཞུ་ནི་ལགས། ཨ་ནི་རྡོ་འདི་ཚུ་ག་ར་ང་བཅས་ར་གི་རྫོང་འབྲུག་རྒྱལ་ཁབ་འབྲུག་ནང་འཁོད་ནང་ལས་ར་ཐོན། འདི་ནང་ལུ་ཚོན་འདི་ཚུ་ག་ར་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་གི་སྒང་ལུ་ག་དེ་སྦེ་བཟོ་དོ་ག་ཨ་ནི་ལག་ལེན་འཐབ་སྦེ་བཟོ་ཞིནམ་ལས་ཏེ་ད་ཐང་ཀ་འདི་ཚུ་ག་ར་སྐུ་ཐང་འདི་ཚུ་ག་ར་ཏེ་རྡོ་ཚོན་ཙང་ཙ་ལག་ལེན་འཐབ་སྦེ་ཏེ་འགྲེམས་སྟོན་ནང་ལུ་འགྲེམས་སྟོན་ཁང་ནང་ལུ་བཙུགས་པས་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ང་བཅས་ར་ཏེ་ས་གཏེར་དང་རྡོ་གཏེར་དེ་ལས་ང་བཅས་ར་ཤིང་ལས་བཟོ་བཟོ་བའི་གི་ཚོན་འདི་ཚུ་ཐོན་སྦེ་འབདཝ་ད་ལུ་འདི་ཚུ་བསགས་བཞག་ཚུགས་པས་ལགས། ཡང་ཅིན་ཕར་ལས་ལེནམ་ཅིག་ར་འདི་ཚུ་དེ་ལས་པར་རིས་འབྲི་ནི་དང་རི་མོ་བཀོད་ནི་འདི་ཚུ་འགོ་བཙུགས་ག། ཡང་ཅིན་འདི་ཚུ་ལོ་ལོ་སྦེ་ར་བསགས་བཞག་ནི་གི་དུས་ཚོད་འདི་ཚུ་ག་དེ་སྦེ་དགོ་འོང་ག། ག་དེ་སྦེ་འབད་དགོཔ་ལགས་ཨ་ནི་ཚུ་ལགས། ད་ང་བཅས་ཀྱི་ནང་ལུ་ཏེ་ད་ཚོན་འདི་ཚུ་ད་ལྟོ་བཟོ་ལག་ལེན་འདི་ཚུ་འཐབ་འཐབ་འབདཝ་ད་ལུ་ཏེ་ང་བཅས་ར་གི་ད་འདི་ནང་ལུ་རྒྱུ་ཆ་ར་ཡོད་ཞིནམ་ལས་ཏེ་རྒྱུ་ཆ་འདི་ག་དེམ་ཅིག་ལོ་200 300 བཞག་སྟེ་འབད་རུང་ར་ང་བཅས་རྡོ་དང་ཤིང་ལུ་ཏེ་མེདཔ་འགྱོ་ནི་ཟེར་མེད་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་རང་བཞིན་ལས་ཐོན་པའི་ཚོན་འབད་ནི་འདི་གིས་ཚོན་བཟོ་ཞིནམ་ལས་ཡང་ང་བཅས་ར་གིས་ད་ཧོད་ཅིག་ནང་ལུ་བརྡེག་བཞག་པ་ཅིན་འདི་ཚོན་གྱིས་ཏེ་ང་བཅས་ར་གིས་ལག་ལེན་མ་འཐབ་ཚུན་ཚོད་བཞག། ཏེ་ལག་ལེན་འཐབ་པའི་སྒང་ལས་འདི་རུང་ཚོན་ཁ་དོག་འདི་ཅོག་འཐདཔ་སྦེ་ར་འགྱོ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་འདི་ནང་ལུ་ལག་ལེན་འཐབ་ད་ལུ་འཐབ་སྟེ་མ་འཐབ་སྟེ་འབད་རུང་ར་འདི་ནང་ལུ་ཆུ་འདི་ཚུ་བླུགས་བཞག། ང་བཅས་ར་གིས་ག་དེ་སྦེ་བཞགཔ་ཅིག་ཏེ་ཚོན་ལུ་འགྱུར་བ་མེད་ཟེར་ཞུ་ནི་ལགས། ག་ར་གཙང་ཏོག་ཏོ་སྦེ་ཏེ་སྔར་ག་ཨིནམ་སྦེ་ར་སྡོད་འོང་ལགས། ད་ཨ་ནི་འབདཝ་ད་ལུ་རང་བཞིན་གྱིས་ཐོན་མི་གི་ཚོན་འདི་རུང་ཁྱད་པར་ཅིག་ཨ་ནི་ཨིན་ཟེར་ཞུ་ནི་ལགས། འདི་ནང་ལུ་འདི་རུང་ཏེ་ང་བཅས་ཁ་དོག་ཅིག་ཕར་བཞག་ལགས། ད་འདི་ནང་ལུ་རྫས་སྦྱོར་ལ་སོགས་ཨ་ནི་ནང་འདྲེན་འཐབ་པའི་གི་ཚོན་འདི་ཚུ་འབད་བ་ཅིན་ཏེ་ཁ་དོག་སོགས་འདི་ནང་ལུ་ཏེ་དུས་ཡུན་ཅིག་ཡོད་ལགས། ཁོང་གིས་ད་དུས་ཚོད་ཨ་ནེམ་ཅིག་ནང་ལུ་མེདཔ་འགྱོ་འོང་ཟེར། ད་ཨ་ནི་བཟུམ་འདི་ཚུ་དུས་ཚོད་འདི་ཚུ་ག་ཅི་ཡང་མེད་ཟེར་ཞུ་ནི་ལགས། ག་ར་ང་བཅས་ར་གིས་ཏེ་ནམ་དགོཔ་ཅིག་ལག་ལེན་འཐབ་ཆོག་ཆོག། ཏེ་ག་དེམ་ཅིག་ཚུན་ཚོད་བཞགཔ་ཅིག་ཏེ་འདི་ནང་ལུ་ཏེ་ཡུན་བརྟན་སྦེ་གནས་ཚུགས་པའི་གི་ཚོན་ཅིག་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། ད་རིས་འགྲེམས་སྟོན་གྱི་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་3གནམ་ལོ་2023ཚུན་ཚོད་མི་མང་གི་དོན་ལས་སྒོ་ཕྱེ་སྟེ་བཞག་ནི་ཨིནམ་ད་རྒྱལ་འཛིན་ཐག་རིང་སློབ་སྡེ་ནང་ལས་འགོ་འདྲེན་འཐབ་མི་ཚུ་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་གྱི་འགྲེམས་སྟོན་འདི་གིས་རྒྱལ་ཁབ་ནང་འཁོད་ཀྱི་རི་མོ་དང་སྒྱུ་རྩལ་མཁནམ་ཚུ་ལུ་རྒྱབ་སྐྱོར་དང་སེམས་ཤུགས་དེ་ལས་འགྲེམས་སྟོན་འབད་ནིའི་གོ་སྐབས་ཚུ་བྱིན་ནི་ལུ་དམིགས་ཏེ་ཨིན་ཟེར་བཤད་ཅི། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེ་བོ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེ་བོ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡི་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMS་ཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMS་འདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMS་རིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ། ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། རྒྱལ་ཁོག་དང་འཁྲིལ་འབྲུག་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་གུ། གསུམ་པ། མཐུན་འབྲེལ་སྡེ་ཁག་ཅན་མི་ཨིན་པ་ཅིན་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017ཅན་མའི་ནང་བཀོད་ཡོད་པའི་བགོ་སྐལ་དང་འཁྲིལ་ཞུ་ཚིག་བཙུགས་མི་གི་བགོ་སྐལ་གྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་འབག་འཛིན་བཟུམ་སྟེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་ཅན་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་ཅན་མའི་ཚོང་འབྲེལ་ཆོག་ཐམ་གུ། ཁྲལ་སྤྲོད་ནིའི་ཨང་གུ། དངུལ་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30དང་འཁྲིལ་སྡོད་ཁང་ཅན་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་གུ། ཁྱོད་ར་གནས་སྐབས་གཅིག་གི་རིང་ལུ་ཟས་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་སྐྱེལ་ས་རྡོ་ཕབ་ས་དང་གནས་སྐབས་གཅིག་གི་རིང་ལུ་རྡོ་ཚུ་བསགས་བཞག་སའི་ཟས་ཁང་ཡང་བཟོ་བཏུབ། གོང་གི་བགོ་སྐལ་ཚུ་ཚང་བའི་ཤུལ་ལུ་ཁྱོད་ར་རེ་མིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དེ་མཐུན་བཟོ་དགོཔ་ཨིན། ཁ་གསལ་ཚུ་དེ་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེ་མིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དེ་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། Kuzuzangpo, you're watching BBS News with Kezang Wangmo. In the headlines. His Holiness the Je Khenpo appoints new Chhukha Lam Neten and new lams of three monasteries. Her Majesty the Gyaltsuen graces opening ceremony of the National Recovery Symposium. And college students launch satellite prototypes prepared as part of first National Space Challenge. His Holiness the Je Khenpo has appointed the new Lam Neten of Chhukha along with the new lams of three monasteries. His Holiness conferred Lekdor to the new appointees at the Tashichho Dzong today. His Holiness the Je Khenpo has appointed Jigme Wangchuck from Trashigang as the new Lam Neten of Chhukha District. The 46-year-old became a monk at the age of 8 by joining the Trashigang Rabdey, where he learned the skills of performing ceremonial rituals. He later graduated from the Tango University of Buddhist Studies. He completed his 3-year retreat from the Cheri Drupdey. Before his present appointment, he was serving as the principal of the Samkar Monastic School. 33-year-old Kinga Namgay from Trongsa has been appointed as the new Lam of Tsachuphu Goenpa in Punakha. Lam Kinga joined monkhood as a 13-year-old and learned the skills of performing ceremonial rituals and later graduated from the Tango University of Buddhist Studies. He completed 3-year retreats at the Cheri Drupdey as well as at the Tsamdra Goenpa Drupdey. Meanwhile, 41-year-old Tashi Dorji has been appointed as the new Lam of the Rinchen Ling Monastery in Phuentsholing. Lam Tashi became a monk at the age of 11, learning skills of performing ceremonial rituals and then graduating from the Tango University. He completed his 3-year retreat at the Cheri Drupdey. He was previously serving as a teacher at the Cheri Monastery. And Kinley Tenzin is the new Lam of the Umtekha Monastery in Punakha. The 51-year-old is a native of the same place. He became a monk at the age of 8 and later learned the skills of performing ceremonial rituals from the Dechen Phodrang Monastic School in Thimphu. He graduated from the Tango University. Before his present appointment, he was the Sungkhop of the Khamsum Namgyal Choede. Yeshe Gyaltsuen, BBS News. Her Majesty the Gyaltsuen graced the opening ceremony of the National Recovery Symposium, a 3-day event organized by the Pema Secretariat to help address the issues of substance use and substance use disorder. The National Recovery Symposium brings together professionals, policymakers, community leaders, family members, and individuals in recovery to strengthen care and aftercare services for individuals with substance use disorder and foster a robust recovery community. The ceremony, which was attended by the Prime Minister, senior government leaders, representatives from development partners, experts and participants, recognized the contribution of volunteers whose works have impacted the lives and recovery journeys of numerous individuals. It also celebrated the achievements of recovering individuals who have overcome setbacks and obstacles to lead healthy and productive lives. Her Majesty presented certificates of commendation to the volunteers, comprising of counselors as well as those in recovery who have established groups and communities to help others. Awards for recognition of sobriety were presented to those who have been free from substance use for more than 3 years. Individuals in recovery also had the opportunity to share their stories and recovery journeys. The Pema Center Secretariat was established under the royal initiative of Her Majesty the Gyaltsuen to help care for the mental health and well-being of all Bhutanese through improved policies and programs, multi-sectoral partnerships, and service delivery network. The event, which marks the first annual Pema Symposium on Mental Health, has the theme "Substance Use Disorder is a Preventable and Treatable Disease." It brings together groups and individuals to discuss and understand the science, social issues, and effective treatment strategies for substance use disorder, highlighting the importance of compassion and empathy for a comprehensive national response. Yeshe Gyaltsuen, BBS News. The search and rescue team at the Kuri Gongri Bailey Bridge collapse site are still looking for the missing couple who were in the truck that fell into the river during the incident yesterday. The OC of the Gyalpozhing Police said that due to the rising water level of the river, they have not been able to locate the vehicle. It remains uncertain whether the missing couple has been washed away or is trapped inside the vehicle. However, he said the search operation will continue until the missing bodies are recovered. Meanwhile, the investigation into the cause of the bridge collapse is still ongoing. Yesterday, the investigation team, led by the Secretary of the Ministry of Infrastructure and Transport, met with officials from the Department of Roads and the regional office. The chief engineer said that they are waiting for directives from the ministry regarding the reconstruction of the bridge. During the question hour session of the National Assembly yesterday, Jomo Tsangkha Martsala MP Norbu Wangzom raised concerns about the incomplete Dewathang Nganglam and Jomo Tsangkha Samrang highways. According to the MP, these roads were left incomplete by the previous government and the current government has put the works on hold despite having the tender and budget ready. In response, Minister of Infrastructure and Transport Dorji Tshering clarified that the Jomo Tsangkha Samrang highway is complete, but the road remains unconnected due to the need for bridges. Currently, 11 out of 17 bridges on the Jomo Tsangkha Samrang highway have been completed, while the remaining six bridges are expected to complete by the mid of next year. Meanwhile, the Dewathang Nganglam highway works have been paused due to bridge construction works. དེ་བ་ཐང་དང་ངང་ལམ་གྱི་བར་ན་གི་ལམ་འདི་འབད་བ་ཅིན་ཏེ་ད་རིས་དེ་བ། Regarding the Dewathang Nganglam road, it is complete from Nganglam to Choekhorling. However, the construction work from Choekhorling to Dewathang has been halted due to the requirement for a bridge along the river between Choekhorling and Orong. Other than the delay caused by the bridge, all the works are ready from both ends. ང་བཅས་ཀྱིས་ཏེ་ཟམ་ལས་ཨ་ཙི་ཅིག་ཐོན་མ་ཤེས། ཕྱོགས་གཉིས་ལས་ར་དེ་སྦེ་འགོ་བཙུགས་ནི་གི་ཏེ་ག་ར་གྲ་སྒྲིག་ཡར་སོ་ཡི་ཞུ་ནི་ལགས། Installed in the capital under the Bhutan Solar Initiative project, aimed at fulfilling the need for clean and renewable energy, the 500 kilowatt ground-mounted solar power plant was commissioned today, coinciding with Guru Rinpoche's birth anniversary. The plant is expected to generate 835,000 units of electricity annually, worth almost 4 million ngultrum. This solar power plant, located at Dechencholing, will generate more than double the electricity generated by the rooftop plant at the Centenary Farmers Market. Much like the rooftop solar plant, this plant also has a control room which will display the status of the project and its power generation data. The project was implemented by Bhutanese engineers with the help of 45 Desuups from the Desuung Skilling Program and four TTI graduates. An external expert was also engaged for quality assurance. Considering the royal vision for energy security and sustainable development, the project also aims at establishing technical and economic viability of solar panels in the country and build local capacity in this sector. Around 27 million ngultrum was spent on the project, which was funded by the Bhutan Trust Fund for Environmental Conservation. The Bhutan Solar Initiative project, which was initiated under the Royal Command, is also getting ready to start two more solar plants. According to project officials, the next projects will be implemented completely by Bhutanese teams. Namgay Dem, BBS News. As Bhutan celebrates the fifth anniversary of its maiden satellite launch in 2018, the country has reached new heights in space, science and technology since then. To commemorate the milestone, the grand finale of the first ever National Space Challenge was held in the capital yesterday. The event featured a display of satellite prototypes developed by 10 teams from two colleges. The GovTech agency organized the challenge to foster scientific and technological innovation in the country. At dawn yesterday, the top 10 teams selected from the College of Science and Technology and the Jigme Namgyel Engineering College gathered near the river in Namseling to launch the satellite prototypes prepared in the last 6 months. After months of hard work, the team successfully developed the satellite prototypes, overcoming challenges of weight and cost limitations while incorporating essential systems like power, sensors, and communication systems. The grand moment came as the first team, Sat A1 from the College of Science and Technology, launched their prototype using a drone. Five teams successfully launched the satellites yesterday, while the remaining satellites were launched today at the same location. 24 teams from across the country participated in the competition, with the top 10 teams selected from the College of Science and Technology and Jigme Namgyel Engineering College. Each team was tasked with designing, developing, launching, and operating a satellite prototype weighing no more than a kilogram with a budget of 50,000 ngultrum. Sonam Lodey, the representative of the team Sat A1, said despite several challenges and issues, they were able to achieve the feat. At the end, we got the result we wanted. Our satellite focuses on two major objectives. The primary objective is to track our satellite through GPS location, and the second objective is to take photos while it is in the air, so that we are able to gather the photos and detect whether the land is suitable for agriculture, whether it is healthy or unhealthy. While each team had unique secondary missions such as environmental data collection and risk assessments, the primary objectives remained the same across all teams, such as transmitting basic data like altitude and GPS location from the satellites. We have choose the secondary mission to have a distress call, whereby when there is an emergency, a person can call or text to our satellite, and through that the satellite will send a signal to the ground station, and through ground station we can, like, detect to other sectors such as police or health. So that we had accomplished it, and it was successful today. The participants couldn't contain their joy as they witnessed their efforts taking flight. They said that even undergraduate and graduate students are capable of creating functional satellites, dispelling the notion that only scientists develop satellites. While studying, we just got the ideas on how satellites functions or how it works, but we never got the hands-on practice. So due to this reason, we also participate in this challenge. As for the encouragement, we always thought that the satellite is made by the higher educated or some, like, scientists or that, but through this journey we learned that satellite could be made by undergraduates or graduates. Despite a few setbacks, including two satellites being blown off course by the wind, the participants took these challenges as learning opportunities. To avoid such issues in the future, we can focus more on establishing the center of gravity of our satellite. If the center of gravity is established properly, then the satellite, it won't be shaking here and there so much. The parachute, it will directly be coming down towards the launch site, not like what has happened today. We hope to improve in the future. There were some system failures and some coordinations of the components and all. And by looking at the ingenuity and the teamwork of the teams and their perseverance, we found out that they were really resilient and adaptable to the changes. And we believe that with such teamworks and cooperation, any problems that may arise can be easily be dealt. The finale of the National Space Challenge will conclude with presentations from the 10 teams tomorrow. It will be followed by the announcement of the top three winners, who will receive attractive prizes. The National Space Challenge will be an annual event hereafter, inspiring Bhutan's journey in space science and technology. Devika Pradhan for BBS News. Dire situations can be a good reminder for things that have been forgotten. At Wangchuck Gewog in Paro, the unusually dry summer this year has resulted in farmers and local leaders of four villages resorting to a failed water project. The project, initiated almost a decade ago, failed to function and was then left forgotten till now. From afar, the fields in Jantana village look green and serene, with paddy cultivation works having been recently completed. But the people here say they struggled to get the work done in time due to the dry summer. They shared the small stream which they have been relying on so far for irrigation has also become smaller this year. We have a small stream flowing through our village, but we have to share it with Nangkha Chiwog. And we have to divide the water amongst ourselves. One household cannot even water a single terrace. We have to take turns to water our fields using the stream. It is inconvenient and the water isn't sufficient. When it reaches our turn, we start to irrigate the fields from as early as 4 a.m., but we cannot fill even one terrace completely. To address the water issues faced by Jantana and three more villages, a water pump project was initiated in 2016. But after spending around 6 million ngultrum, the project, which was initiated to pump water from Pachu, was unsuccessful. It was found that the water pipes were too small and burst during the trial. Villagers recall a maintenance work being carried out, but that too failed. And after that, the project was forgotten. The Gewog office did some maintenance works, but that too didn't work. The pipes kept bursting. The water couldn't be pumped to the reservoir. Irrigation water is scarce here and it's getting worse. If we put the water from the stream in the fields that are being ploughed, then we don't have water for the fields that have been cultivated. According to the Wangchang Gup, the project was investigated by the Anti-Corruption Commission during his predecessor's term. But because of that, he says repair works could not be carried out. The issue was recently discussed during the Gewog Tshogde, and the office has decided to carry out restoration works on the water pump. This year, due to poor rainfall, people repeatedly complained about their hardships. So we formed a team and visited the facility. We found that the pipe from the main machine is just 4 inches, and at the other end, it is 8 inches. So that may be the reason it didn't work. We have now decided to change all the pipes by the end of the year. The Gup says the manual works have to be carried out by the people, while the technical support and equipment will be provided by the Gewog office. If the water pump project is restored, it is expected to benefit around 200 households in the Chiwogs of Nangkha Mende and Changkhar Jantana Chiwogs. For Namgay Wangchuk in Paro, Karma Samten Wangda, BBS News. In Tsefu village of Tewang Gewog in Punakha, the shortage of irrigation water has become a severe problem, like in other paddy growing areas. The issue has arisen due to a lack of rainfall and scorching heat, leading to dry fields and a delay in paddy transplantation. To address the issue, the farmers of the village are requesting the neighboring villages Khawakha and Jara to share the irrigation water sourced from a stream. These two villages possess a solar water pump that draws water from the Phochu in addition to the stream water. However, the villagers say this proposition is not feasible. Presently, only a few households in Tsefu village have initiated paddy plantations, with most of the paddy fields remaining dry. Farmers say nearly half of the paddy plantation works could have been completed by now if there was an adequate water supply. The village has around 15 households with more than 100 acres of wetland. As a regular practice, the villagers of Tsefu shared their irrigation water with the neighboring villages of Khawakha and Jara, who receive their water from the Zekulum stream situated upstream of Tsefu. However, due to the scarcity of irrigation water, the farmers of Tsefu village are now requesting their neighbors to consider allocating a portion of the water passing through their village. This would enable them to carry out paddy transplantation without further delay. They say since the people of Khawakha and Jara already benefit from the solar water pump supplied by the Phochu, they should spare some of their water share from the Zekulum stream. The people of Khawakha, Jara and Tsefu villages rely on a single small stream. So we approached the people of other villages to negotiate the water share, considering they have a solar water pump. We have requested them to spare some of their water from the Zekulum stream, as they already have sufficient water from the solar water pump. We even offered to contribute towards the electricity bill for the water pump. Irrigation water is supplied on a rotational basis among the three villages. Jara village receives water for one night and a day, while Khawakha village gets it for another night and a day. Consequently, Tsefu village receives water for one day and a night. Previously, we used to complete the paddy plantation work by the middle of the sixth month in the lunar calendar and never left our fields fallow. However, this year, due to the acute water shortage, we are certain that we cannot carry out the paddy cultivation and our land will remain fallow. ཏེ་ཡར་བྱ་རབས་འདི་ཏེ་ཁོང་ར་ཧེ་མ་ལས་ཏེ་གཞུང་གིས་གནང་ནུག་ལགས་པམ་ཅིག། ཏེ་ད་མར་ཁ་བ་ཁ་ལུ་ཏེ་ཨ་ནི་བཟུམ་ཅིག་ད་སོ་ནམ། The people of Jara village have their own solar water pump provided by the government. We would be grateful if concerned agencies could also provide such water pump for the people of Khawakha, so that we need not have to share water with them. We are requesting this only for this year. We would be grateful if they could understand our situation and spare their water to us. ཏེ་ནམ་ཏེ་ཉིནམ་ཨ་ནི་སྦེ་ཤར་སྡོདཔ་ད་ཏེ་དུས་ཅི་ཅིག་ཏེ་མར་ལས་བཏང་ཐབས་ཅིག་ཡོད། ཏེ་དེ་བ་བཀའ་དྲིན་ཆེ། However, the people of Jara village said they cannot meet the request for irrigation water sharing as the solar water pump often experiences technical problems, making it unreliable. They added that the water sharing system has been in place since their ancestors' time, established by the Zhungdra, and they do not have the authority to negotiate changes to the arrangement. Most of the paddy transplantation lands in the area belong to the Zhungdra, and the farmers pay their shares to the institution at the end of the season. ཏེ་ད་ང་བཅས་ཁ་ཐུག་ལས་འདི་མ་བྱིན་ངེ་ཟེར་འདི་ཏེ་ད་ག་ར་ཏེ་གླང་ཅིག་གི་རྨོ་དང་བ་ཅིག་གི་བཞོ་ཨིན་མས་ལགས། We live in the same community and it's difficult to ignore their request. We also cannot accept their negotiations, as most of the paddy plantation lands belong to the Zhungdra. Likewise, we cannot make such requests to Zhungdra, as we are sustaining under their kidu. We told them that we will have nothing to say if they bring an order from the Zhungdra. ང་བཅས་ཁོང་ལུ་དེ་སྦེ་སླབ་ཅི་ལགས། ཁོང་ར་གྲྭ་ས་ལས་བཀའ་ཤོག་ཅིག་འབག་འོང་པ་ཅིན་གྲྭ་ས་གིས་བྱིན་ན་ཟེར་བ་ཅིན་ང་བཅས་བྱིན། ང་བཅས་ལུ་དབང་ཚད་ག་ནི་ཡང་མེད་ཟེར། ཏེ་ཨ་ནི་འདི་ཁོང་ར་འབད་རུང་ཏེ་ད་ལེགས་ཤོམ་སྦེ་ཐུགས་བསམ་བཞེས་དགོ་ཟེར་ཞུ་ནི་ལགས། The 20 kilowatt Khawajara solar water pump was installed in 2021 by the Bajo Agriculture Research and Development Center with technical support from the UNDP and funding from the Green Climate Fund project. It was designed to provide additional irrigation water supply to the people of Khawajara. ད་ར་སྔོན་མ་ལག་ལེན་འཐབ་སྟེ་ཡོད་ལགས། ད་རུང་ཁོང་ར་ཁྱིམ་ཚང་འབད་ཞིནམ་ལས་ག་ར་གཡུས་སྒོ་གཅིག་ཁར་ལུ་ཏེ་མ་གཞི་མང་ཤོས་ཅིག་ར། Our community has been sharing the irrigation water on a mutual understanding basis so far, as they have done in the past. Negotiating with each other and arranging water sharing after completing their own plantation works is the most viable approach. So I'm thinking that this practice is the only best solution to address the issue. བྱ་ར་ལུ་ཁ་ཐུག་ལུ་འབད་རུང་མི་སེར་ལུ་དེ་སྦེ་ར་གོ་བ་འདི་ཨ་ནི་སྦེ་ར་སྤྲོད་དོ་ཟེར་ཞུ་དོ་ལགས། Until an appropriate solution is reached, the people of Tsefu village will have to follow the existing practice of water sharing. For Changa Dorji in Punakha, Sonam Pem for BBS News. And before we wind up, an update on the ongoing SAFF Championship match between Bhutan and Bangladesh. The Bhutanese team are trailing 1-3 to the Bangladeshi team. The game is currently in the second half. Now, a look again at the headlines. His Holiness the Je Khenpo appoints new Chukha Lam Neten and new Lams of three monasteries. Her Majesty the Gyaltsuen graces opening ceremony of the National Recovery Symposium. And college students launch satellite prototypes prepared as part of first National Space Challenge. And in the weather update from the NCHM, the next 3 days will be cloudy to mostly cloudy with light rain over northeastern, central and western parts of the country. The southwestern regions can expect cloudy weather with light to moderate rain. Thunder and lightning are also likely over isolated places. And that is all we have from the newsroom. For details and updates, visit our website bbs.bt, our Facebook page, YouTube, Twitter and Instagram. Thank you for joining us. Goodbye. The Dzongkhag administration in Wangdue Phodrang invite bid from the eligible bidders for the annual Dzongkhag gathering, Dzongkhag canteen and canteen at Gaden Lingka Park. A complete set of bidding documents can be downloaded from www.wangduephodrang.gov.bt. Tender documents must be submitted within 14th of July 2023 before 10 AM, and it will be opened on the same day at 11 AM. For more details, please contact procurement section at 02 481 842. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks, and one TT Dumi. The shortlisted candidates will be announced through Zheyog recruitment system, Dzongkhag website, and notice board on 15th of July 2023. The selection interview will be held on 19th and 20th of July 2023 from 9 AM in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 07251400 during office hours. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Telecom Limited invites e-bid from eligible firms for the supply and installation of carrying out proof of concept on lithium-ion batteries. The e-bid must be submitted online on 10th of July 2023 before 5 PM, and it will be opened on 11th of July 2023 at 2 PM. EMD should be submitted offline in any of the nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday from 9 AM to 6:30 PM. In this regard, areas such as Thichinphu, Changtaga, Begana, Tango, Cheri, Drolung Goemba, and Dodina will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Bhutan Duty Free Limited announces vacancies for one assistant manager and one sales executive. Interested applicants fulfilling the set criteria may apply along with relevant documents to the General Manager, BDFL Corporate Head Office, Thimphu, or via email at wangchuk@bdfl.bt or karma.dema@bdfl.bt within 10th of July 2023 before 4 p.m. For detailed terms of reference, please log on to www.bdfl.bt. Shortlisted candidates' name will be uploaded on their website. For further information, please contact General Manager at 1762 5627 during office hours. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixabhutan.com/jobperson20opening. For more details, please call 1734 0774. Homemade toys, make and play, black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gembo Ludrup and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola ground, the sacred site of enlightenment, revered as the oldest meditation site of Garsha. In some ancient texts, Gandhola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Garsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙང་ར་ཨིན་མས། ལོ་སྟོང་ལྷག་སོངམ་ཙང་ཙང་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जो जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་འདི་ནི་མི་མ་ཡིན་གྱི་ཉི་མ་མཚན་བཅས་པ་དེ་བཞེངས་པ་ལ་ས་དེ་བཞུགས་ས་དེ་འདི་ཅིག་དེ་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara. a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གུ་རུ་རྒོད་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་འདི་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་རྒོད་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་རྒོད་ཚང་པའི་ཕུག་པ་ཡོད་པས། རྒོད་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལགས། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་ དེ་ནས་འདི་རྡོ་ཁོང་ཕྱག་བཞེས་དང་འདི་ཞལ་ལུ་མེ་ཨིན་གསུངས་ཡི་འདུག་ལགས། ཁོང་ཚུ་ད་རྒྱལ་བ་རྒོད་ཚང་པ་གིས་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་ནུག། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་ཡང་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Künga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་པའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Bhaga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་སྤྱི་ལོ་1912ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Dzongkhag administration in Wangdue Phodrang invite bid from the eligible bidders for the annual Dzongkhag gathering, Dzongkhag canteen, and canteen at Gaden Lingka Park. A complete set of bidding documents can be downloaded from www.wangduphodrang.gov.bt. Tender documents must be submitted within 14th of July 2023 before 10 AM, and it will be opened on the same day at 11 AM. For more details, please contact procurement section at 02481842. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks, and one TT Dumi. The shortlisted candidates will be announced through Zhiyog recruitment system, Dzongkhag website, and notice board on 15th of July 2023. The selection interview will be held on 19th and 20th of July 2023 from 9 a.m. in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 07251400 during office hours. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Telecom Limited invites e-bid from eligible firms for the supply and installation of carrying out proof of concept on lithium-ion batteries. The e-bid must be submitted online on 10th of July 2023 before 5 p.m. and it will be opened on 11th of July 2023 at 2 p.m. EMD should be submitted offline in any of the nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday from 9 a.m. to 6:30 p.m. In this regard, areas such as Thichinphu, Chantaga, Begana, Tango, Cheri, Drolung Goemba, and Dodena will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Bhutan Duty Free Limited announces vacancies for one assistant manager and one sales executive. Interested applicants fulfilling the set criteria may apply along with relevant documents to the general manager. Kuzuzangpo, you're watching BBS News with Kezang Wangmo. In the headlines, His Holiness the Je Khenpo appoints new Chukha Lam Neten and new Lams of three monasteries. Her Majesty the Gyaltsuen graces opening ceremony of the National Recovery Symposium. And college students launch satellite prototypes prepared as part of first National Space Challenge. His Holiness the Je Khenpo has appointed the new Lam Neten of Chukha along with the new Lams of three monasteries. His Holiness conferred Lekdor to the new appointees at the Tashichho Dzong today. His Holiness the Je Khenpo has appointed Jigme Wangchuck from Trashigang as the new Lam Neten of Chukha District. The 46-year-old became a monk at the age of 8 by joining the Trashigang Rabdey, where he learned the skills of performing ceremonial rituals. He later graduated from the Tango University of Buddhist Studies. He completed his 3-year retreat from the Cheri Drupdey. Before his present appointment, he was serving as the principal of the Samkhar Monastic School. 33-year-old Kinga Namgay from Trongsa has been appointed as the new Lam of Tsachuphu Goemba in Punakha. Lam Kinga joined monkhood as a 13-year-old and learned the skills of performing ceremonial rituals and later graduated from the Tango University of Buddhist Studies. He completed 3-year retreats at the Cheri Drupdey as well as at the Tsamdra Goemba Drupdey. Meanwhile, 41-year-old Tashi Dorji has been appointed as the new Lam of the Rinchen Ling Monastery in Phuentsholing. Lam Tashi became a monk at the age of 11, learning skills of performing ceremonial rituals and then graduating from the Tango University. He completed his 3-year retreat at the Cheri Drupdey. He was previously serving as a teacher at the Cheri Monastery. And Kinley Tenzin is the new Lam of the Umtekha Monastery in Punakha. The 51-year-old is a native of the same place. He became a monk at the age of 8 and later learned the skills of performing ceremonial rituals from the Dechen Phodrang Monastic School in Thimphu. He graduated from the Tango University. Before his present appointment, he was the Sungkhop of the Khamsum Namgay Choede. Yeshe Gyaltsuen, BBS News. Her Majesty the Gyaltsuen graced the opening ceremony of the National Recovery Symposium, a three-day event organized by the Pema Secretariat to help address the issues of substance use and substance use disorder. The National Recovery Symposium brings together professionals, policymakers, community leaders, family members, and individuals in recovery to strengthen care and aftercare services for individuals with substance use disorder and foster a robust recovery community. The ceremony, which was attended by the Prime Minister, senior government leaders, representatives from development partners, experts and participants, recognized the contribution of volunteers whose works have impacted the lives and recovery journeys of numerous individuals. It also celebrated the achievements of recovering individuals who have overcome setbacks and obstacles to lead healthy and productive lives. Her Majesty presented certificates of commendation to the volunteers, comprising of counselors as well as those in recovery who have established groups and communities to help others. Awards for recognition of sobriety were presented to those who have been free from substance use for more than 3 years. Individuals in recovery also had the opportunity to share their stories and recovery journeys. The Pema Center Secretariat was established under the royal initiative of Her Majesty the Gyaltsuen to help care for the mental health and well-being of all Bhutanese through improved policies and programs, multi-sectoral partnerships, and service delivery network. The event, which marks the first annual Pema Symposium on Mental Health, has the theme, "Substance Use Disorder is a Preventable and Treatable Disease." It brings together groups and individuals to discuss and understand the science, social issues, and effective treatment strategies for substance use disorder, highlighting the importance of compassion and empathy for a comprehensive national response. Yeshe Gyaltsuen, BBS News. The search and rescue team at the Kuri Gongri Bailey Bridge collapse site are still looking for the missing couple who were in the truck that fell into the river during the incident yesterday. The OC of the Gyalpozhing Police said that due to the rising water level of the river, they have not been able to locate the vehicle. It remains uncertain whether the missing couple has been washed away or is trapped inside the vehicle. However, he said the search operation will continue until the missing bodies are recovered. Meanwhile, the investigation into the cause of the bridge collapse is still ongoing. Yesterday, the investigation team led by the Secretary of the Ministry of Infrastructure and Transport met with officials from the Department of Roads and the regional office. The chief engineer said that they are waiting for the directives from the ministry regarding the reconstruction of the bridge. During the question hour session of the National Assembly yesterday, Jomo Tsangkha Martsala MP Norbu Wangzom raised concerns about the incomplete Dewathang Nganglam and Jomo Tsangkha Samrang highways. According to the MP, these roads were left incomplete by the previous government, and the current government has put the works on hold despite having the tender and budget ready. In response, Minister of Infrastructure and Transport Dorji Tshering clarified that the Jomo Tsangkha Samrang highway is complete, but the road remains unconnected due to the need for bridges. Currently, 11 out of 17 bridges on the Jomo Tsangkha Samrang highway have been completed, while the remaining six bridges are expected to complete by the mid of next year. Meanwhile, the Dewathang Nganglam highway works have been paused due to bridge construction works. དེ་བ་ཐང་དང་ངང་ལམ་གྱི་བར་ན་གི་ལམ་འདི་འབད་བ་ཅིན་ཏེ་ད་རིས་དེ་བ། Regarding the Dewathang Nganglam road, it is complete from Nganglam to Choekhorling. However, the construction work from Choekhorling to Dewathang has been halted due to the requirement for a bridge along the river between Choekhorling and Orong. Other than the delay caused by the bridge, all the works are ready from both ends. ང་བཅས་ཀྱིས་ཏེ་ཟམ་ལས་ཨ་ཙི་ཅིག་ཐོན་མ་ཤེས་ཕྱོགས་གཉིས་ལས་ར་དེ་སྦེ་འགོ་བཙུགས་ནི་གི་ཏེ་ག་ར་གྲ་སྒྲིག་ཡར་སོ་ཡི་ཞུ་ནི་ལགས། A second solar power plant has been installed in the capital under the Bhutan Solar Initiative project, aimed at fulfilling the need for clean and renewable energy. The 500 kilowatt ground-mounted solar power plant was commissioned today, coinciding with Guru Rinpoche's birth anniversary. The plant is expected to generate 835,000 units of electricity annually, worth almost 4 million ngultrum. This solar power plant, located at Dechencholing, will generate more than double the electricity generated by the rooftop plant at the Centenary Farmers Market. Much like the rooftop solar plant, this plant also has a control room which will display the status of the project and its power generation data. The project was implemented by Bhutanese engineers with the help of 45 Desuups from the Desuung Skilling Program and four TTI graduates. An external expert was also engaged for quality assurance. Considering the royal vision for energy security and sustainable development, the project also aims at establishing technical and economic viability of solar panels in the country and build local capacity in this sector. Around 27 million ngultrum was spent on the project, which was funded by the Bhutan Trust Fund for Environmental Conservation. The Bhutan Solar Initiative project, which was initiated under the Royal Command, is also getting ready to start two more solar plants. According to project officials, the next projects will be implemented completely by Bhutanese teams. Namgay Dem, BBS News. As Bhutan celebrates the fifth anniversary of its maiden satellite launch in 2018, the country has reached new heights in space, science and technology since then. To commemorate the milestone, the grand finale of the first ever National Space Challenge was held in the capital yesterday. The event featured a display of satellite prototypes developed by 10 teams from two colleges. The GovTech agency organized the challenge to foster scientific and technological innovation in the country. At dawn yesterday, the top 10 teams selected from the College of Science and Technology and the Jigme Namgyal Engineering College gathered near the river in Namseling to launch the satellite prototypes prepared in the last 6 months. After months of hard work, the team successfully developed the satellite prototypes, overcoming challenges of weight and cost limitations while incorporating essential systems like power, sensors, and communication systems. The grand moment came as the first team, SAT-A1 from the College of Science and Technology, launched their prototype using a drone. Five teams successfully launched the satellites yesterday, while the remaining satellites were launched today at the same location. 24 teams from across the country participated in the competition, with the top 10 teams selected from the College of Science and Technology and Jigme Namgyal Engineering College. Each team was tasked with designing, developing, launching, and operating a satellite prototype weighing no more than a kilogram with a budget of 50,000 ngultrum. Sonam Lodey, the representative of the team SAT-A1, said despite several challenges and issues, they were able to achieve the feat. At the end, we got the result we wanted. Our satellite focuses on two major objectives. The primary objective is to track our satellite through GPS location, and the second objective is to take photos while it is in the air, so that we are able to gather the photos and detect whether the land is suitable for agriculture, whether it is healthy or unhealthy. While each team had unique secondary missions such as environmental data collection and risk assessments, the primary objectives remained the same across all teams, such as transmitting basic data like altitude and GPS location from the satellites. We have choose the secondary mission to have a distress call, whereby when there is an emergency, a person can call or text to our satellite, and through that the satellite will send a signal to the ground station, and through ground station we can, like, detect to other sectors such as police or health. So that we had accomplished it, and it was successful today. The participants couldn't contain their joy as they witnessed their efforts taking flight. They said that even undergraduate and graduate students are capable of creating functional satellites, dispelling the notion that only scientists develop satellites. While studying, we just got the ideas on how satellites functions or how it works, but we never got the hands-on practice. So due to this reason, we also participate in this challenge. As for the encouragement, we always thought that the satellite is made by the higher educated or some, like, scientists or that. But through this journey, we learned that satellite could be made by undergraduates or graduates. Despite a few setbacks, including two satellites being blown off course by the wind, the participants took these challenges as learning opportunities. To avoid such issues in the future, we can focus more on establishing the center of gravity of our satellite. If the center of gravity is established properly, then the satellite, it won't be shaking here and there so much. The parachute, it will directly be coming down towards the launch site, not like what has happened today. We hope to improve in the future. There were some system failures and some coordinations of the components and all. And by looking at the ingenuity and the teamwork of the teams and their perseverance, we found out that they were really resilient and adaptable to the changes. And we believe that with such teamworks and cooperation, any problems that may arise can be easily be dealt. The finale of the National Space Challenge will conclude with presentations from the 10 teams tomorrow. It will be followed by the announcement of the top three winners, who will receive attractive prizes. The National Space Challenge will be an annual event hereafter, inspiring Bhutan's journey in space science and technology. Devika Pradhan for BBS News. Dire situations can be a good reminder for things that have been forgotten. At Wangchhu Gewog in Paro, the unusually dry summer this year has resulted in farmers and local leaders of four villages resorting to a failed water project. The project, initiated almost a decade ago, failed to function and was then left forgotten till now. From afar, the fields in Jantana village look green and serene, with paddy cultivation works having been recently completed. But the people here say they struggled to get the work done in time due to the dry summer. They shared the small stream which they have been relying on so far for irrigation has also become smaller this year. We have a small stream flowing through our village, but we have to share it with Nangkha Chiwog. And we have to divide the water amongst ourselves. One household cannot even water a single terrace. We have to take turns to water our fields using the stream. It is inconvenient and the water isn't sufficient. When it reaches our turn, we start to irrigate the fields from as early as 4 a.m., but we cannot fill even one terrace completely. To address the water issues faced by Jantana and three more villages, a water pump project was initiated in 2016. But after spending around 6 million ngultrum, the project, which was initiated to pump water from Pachu, was unsuccessful. It was found that the water pipes were too small and burst during the trial. Villagers recall a maintenance work being carried out, but that too failed. And after that, the project was forgotten. The Gewog office did some maintenance works, but that too didn't work. The pipes kept bursting. The water couldn't be pumped to the reservoir. Irrigation water is scarce here and it's getting worse. If we put the water from the stream in the fields that are being plowed, then we don't have water for the fields that have been cultivated. According to the Wangchang Gup, the project was investigated by the Anti-Corruption Commission during his predecessor's term. But because of that, he says repair works could not be carried out. The issue was recently discussed during the Gewog Tshogde, and the office has decided to carry out restoration works on the water pump. This year, due to poor rainfall, people repeatedly complained about their hardships. So we formed a team and visited the facility. We found that the pipe from the main machine is just 4 inches, and at the other end, it is 8 inches. So that may be the reason it didn't work. We have now decided to change all the pipes by the end of the year. The Gup says the manual works have to be carried out by the people, while the technical support and equipment will be provided by the Gewog office. If the water pump project is restored, it is expected to benefit around 200 households in the Chiwogs of Nangkha Mindi and Changkhar Jantana Chiwogs. For Namgay Wangchuk in Paro, Karma Samten Wangda, BBS News. In Tsefu village of Tewang Gewog in Punakha, the shortage of irrigation water has become a severe problem like in other paddy growing areas. The issue has arisen due to a lack of rainfall and scorching heat, leading to dry fields and a delay in paddy transplantation. To address the issue, the farmers of the village are requesting their neighboring villages, Khawakha and Jara, to share the irrigation water sourced from a stream. These two villages possess a solar water pump that draws water from the Phochu in addition to the stream water. However, the villagers say this proposition is not feasible. Presently, only a few households in Tsefu village have initiated paddy plantations, with most of the paddy fields remaining dry. Farmers say nearly half of the paddy plantation works could have been completed by now if there was an adequate water supply. The village has around 15 households with more than 100 acres of wetland. As a regular practice, the villagers of Tsefu shared their irrigation water with the neighboring villages of Khawakha and Jara, who receive their water from the Zekulum stream situated upstream of Tsefu. However, due to the scarcity of irrigation water, the farmers of Tsefu village are now requesting their neighbors to consider allocating a portion of the water passing through their village. This would enable them to carry out paddy transplantation without further delay. They say since the people of Khawakha and Jara already benefit from the solar water pump supplied by the Phochu, they should spare some of their water share from the Zekulum stream. The people of Khawakha, Jara and Tsefu villages rely on a single small stream. So we approached the people of other villages to negotiate the water share, considering they have a solar water pump. We have requested them to spare some of their water from the Zekulum stream, as they already have sufficient water from the solar water pump. We even offered to contribute towards the electricity bill for the water pump. Irrigation water is supplied on a rotational basis among the three villages. Jara village receives water for one night and a day, while Khawakha village gets it for another night and a day. Consequently, Tsefu village receives water for one day and a night. Previously, we used to complete the paddy plantation work by the middle of the sixth month in the lunar calendar and never left our fields fallow. However, this year, due to the acute water shortage, we are certain that we cannot carry out the paddy cultivation and our land will remain fallow. ཏེ་ཡར་བྱ་རབས་འདི་ཏེ་ཁོང་ར་ཧེ་མ་ལས་ཏེ་གཞུང་གིས་གནང་ནུག་ལགས་པམ་ཅིག། ཏེ་ད་མར་ཁ་བ་ཁ་ལུ་ཏེ་ཨ་ནི་བཟུམ་ཅིག་ད་སོ་ནམ། The people of Jara village have their own solar water pump provided by the government. We would be grateful if concerned agencies could also provide such water pump for the people of Khawakha so that we need not have to share water with them. We are requesting this only for this year. We would be grateful if they could understand our situation and spare their water to us. ཏེ་ནམ་ཏེ་ཉིནམ་ཨ་ནི་སྦེ་ཤར་སྡོདཔ་ད་ཏེ་དུས་ཅི་ཅིག་ཏེ་མར་ལས་བཏང་ཐབས་ཅིག་ཡོད། ཏེ་དེ་བ་བཀའ་དྲིན་ཆེ། However, the people of Jara village said they cannot meet the request for irrigation water sharing as the solar water pump often experiences technical problems, making it unreliable. They added that the water sharing system has been in place since their ancestors' time, established by the Zhung Dratshang, and they do not have the authority to negotiate changes to the arrangement. Most of the paddy transplantation lands in the area belong to the Zhung Dratshang, and the farmers pay their shares to the institution at the end of the season. ཏེ་ད་ང་བཅས་ཁ་ཐུག་ལས་འདི་མ་བྱིན་ངེ་ཟེར་འདི་ཏེ་ད་ག་ར་ཏེ་གླང་ཅིག་གི་རྨོ་དང་བ་ཅིག་གི་བཞོ་ཨིན་མས་ལགས། We live in the same community and it's difficult to ignore their request. We also cannot accept their negotiations, as most of the paddy plantation lands belong to the Zhung Dratshang. Likewise, we cannot make such requests to Zhung Dratshang, as we are sustaining under their kidu. We told them that we will have nothing to say if they bring an order from the Zhung Dratshang. ང་བཅས་ཁོང་ལུ་དེ་སྦེ་སླབ་ཅི་ལགས། ཁོང་ར་གྲྭ་ཚང་ལས་བཀའ་ཤོག་ཅིག་འབག་པ་ཅིན་གྲྭ་ཚང་གིས་བྱིན་ན་ཟེར་བ་ཅིན་ང་བཅས་བྱིན། ང་བཅས་ལུ་དབང་ཚད་ག་ནི་མེད་ཟེར། ཏེ་ཨ་ནི་འདི་ཁོང་ར་འབད་རུང་ཏེ་ད་ལེགས་ཤོམ་སྦེ་ཐུགས་བསམ་བཞེས་འོང་ཟེར་ཞུ་ནི་ལགས། The 20 kilowatt Khawajara solar water pump was installed in 2021 by the Bajo Agriculture Research and Development Center with technical support from the UNDP and funding from the Green Climate Fund project. It was designed to provide additional irrigation water supply to the people of Khawajara. ད་ར་སྔོན་མ་ལག་ལེན་འཐབ་སྟེ་ཡོད་ལགས། ད་རུང་ཁོང་ར་ཁྱིམ་ཚང་ འབད་ཞིནམ་ལས་ག་ར་གཡུས་སྒོ་གཅིག་ཁར་ལུ་ཏེ་མ་གཞི་མང་ཤོས་ཅིག་ར་ Our community has been sharing the irrigation water on a mutual understanding basis so far, as they have done in the past. Negotiating with each other and arranging water sharing after completing their own plantation works is the most viable approach. So I'm thinking that this practice is the only best solution to address the issue. བྱ་ར་ལུ་ཁ་ཐུག་ལུ་འབད་རུང་མི་སེར་ལུ་དེ་སྦེ་ར་གོ་བ་འདི་ཨ་ནེ་སྦེ་ར་སྤྲོད་དོ་ཟེར་ཞུ་དོ་ལགས། Until an appropriate solution is reached, the people of Tsefu village will have to follow the existing practice of water sharing. For Changa Dorji in Punakha, Sonam Pem for BBS News. And in sports, Bhutan are all but out of the SAFF Championship. The Bhutanese team lost their third and final game of the league round against Bangladesh today. Despite taking the lead, the team eventually succumbed to a 1-3 defeat. Now a look at the headlines. His Holiness the Je Khenpo appoints new Chukha Lam Neten and new Lams of three monasteries. Her Majesty the Gyaltsuen graces opening ceremony of the National Recovery Symposium. And college students launch satellite prototypes prepared as part of first National Space Challenge. Now, the weather update from the NCHM. The next 3 days will be cloudy to mostly cloudy with light rain over northeastern, central and western parts of the country. The southwestern regions can expect cloudy weather with light to moderate rain. Thunder and lightning are also likely over isolated places. And that is all we have from the newsroom. For details and updates, visit our website bbs.bt, our Facebook page, YouTube, Twitter and Instagram. Thank you for joining us. Goodbye. The Dzongkhag administration in Wangdue Phodrang invite bid from the eligible bidders for the annual Dzongkhag gathering, Dzongkhag canteen and canteen at Gaden Lingka Park. A complete set of bidding documents can be downloaded from www.wangduephodrang.gov.bt. Tender documents must be submitted within 14th of July 2023 before 10 AM, and it will be opened on the same day at 11 AM. For more details, please contact procurement section at 02 481 842. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks, and one Tinti Dumi. The shortlisted candidates will be announced through Zheyog recruitment system, Dzongkhag website, and notice board on 15th of July 2023. The selection interview will be held on 19th and 20th of July 2023 from 9 AM in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 07251400 during office hours. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Telecom Limited invites e-bid from eligible firms for the supply and installation of carrying out proof of concept on lithium-ion batteries. The e-bid must be submitted online on 10th of July 2023 before 5 p.m. and it will be opened on 11th of July 2023 at 2 p.m. EMD should be submitted offline in any of the nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday from 9 a.m. to 6:30 p.m. In this regard, areas such as Thichinphu, Chantaga, Begana, Tango, Cheri, Drolung Goemba and Dodina will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Bhutan Duty Free Limited announces vacancies for one assistant manager and one sales executive. Interested applicants fulfilling the set criteria may apply along with relevant documents to the General Manager, BDFL Corporate Head Office, Thimphu, or via email at wangchuk@bdfl.bt or karma.dema@bdfl.bt within 10th of July 2023 before 4 p.m. For detailed terms of reference, please log on to www.bdfl.bt. Shortlisted candidates' name will be uploaded on their website. For further information, please contact General Manager at 1762 5627 during office hours. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixabhutan.com/jobperson20opening. For more details, please call 1734 0774. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lodrup and Drilbupa, who lived in the valley more than 1000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula and Avalokiteshvara at Phagpa imparted a set of other sacred sites, self-risen images, temples and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gondola Ground, the sacred site of enlightenment, revered as the oldest meditation site of Karsha. In some ancient texts, Gondola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gondola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हाउस में रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་འདི་ནི་མི་མ་ཡིན་གྱི་ཉི་མ་མཚན་གཅིག་ལ་དེ་བཞེངས་པ་ལ་ས་དེ་བཞུགས་ས། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24་ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེའི་གི་གནས་ཡིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གུ་རུ་རྒོད་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུངས་ཀྱི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་འདི་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་རྒོད་ཚང་པའི་ཕུག་པ་ཡོད་པས། ད་ལྟོ་ དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་སྒོ་ཚང་པའི་ཕུག་པ་ཡོད་པའི་སྒོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱིས་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ད། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ད། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡོད་མ་རེད། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་རྗེས་དང་སྐུ་རྒྱབ་ཀྱི་རྗེས་ཡོད་རེད། ད་ལྟ་དེ་ནས་འདི་རྡོ་ཁོང་ཕྱག་གི་རྗེས་དང་འདི་ཞལ་ལྷམ་ཨིན་གསུངས་ཡོད་འདུག་ཁོང་ཚོ་ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད་ང་བཅས། ག་ར་ད་རྒྱལ་བ་རྒོད་ཚང་པ་ནང་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་ཡང་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རེས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་ བཏང་ནི་གི་རེ་བ་ར་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་སྤྱི་ལོ་1912་ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. བླ་མ་དང་གྲྭ་པ་ཨ་ནི་གྲྭ་པ་བརྒྱད་དགུ་ཙམ་དགུ་ཙམ་ཅིག་ཡོད་རེད། ཨ་ནི་11་12་ཙམ་ཅིག་ཡོད་རེད། The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.